ܡܘ ܝܠܗ ܐܬܡܪ؟ ܡܘ ܬܦܩܐ ܟܠܗ ܓܫܘܩ؟ ܐܚܬܘܢ ܠܐ ܚܙܝܢ ܩܐ ܕܝܘ ܚܝܘܟ. ܐܢܐ ܗܘܢ ܒܟܬܘܟ ܥܝܢܘܟ ܦܠܛܢ ܗܘܐ ܠܗ. ܘܝܐ ܒܟܬܘܟ ܐܬ ܚܙܝܐ ܚܒܪ ܙܝܕܐ ܓܘܟ ܚܝܠܘܟ ܗܘܐ. ܡܘܚܪܡ ܡܗܪܡ ܙܕܝܫܐ. ܙܝܐ، ܚܪܬܐ ܒܬ ܐܬܝܢ ܟܪܒܐ ܕܗܘ ܬܪܠܝܠ ܘܦܠܛܢ ܒܝܘܟ ܗܐ. ܬܘ ܝܘܚ ܐܢܫ̈ܐ ܒܣ ܦܠܛ ܠܫܢܘܟ ܚܬܝ. ܣܒܒ ܦܠܛ ܠܝ ܠܫܢܝ، ܬܐ ܕܝܠܗ ܠܡܕܢ ܟܝ ܕܚܡܘܕܐ. ܐܚܟܝ ܠܐ ܦܠܛ ܠܝ ܚܕܪ ܝܗܒܢܝ ܣܪܬܐ. ܘܐܕܝ ܡܘܕܝ ܚܟܙܝ. ܚܘܠܝܬ ܚܕ ܕܘܟܝ ܡܕܝܘܢܐ. ܝܐ ܠܐ ܡܚܝܠܘܬܝ ܠܦܠܛܝ ܘܦܢ. ܐܘܐ ܐܡܐ ܓܘ ܐܡܐ ܝܡܘ ܝܐ ܪܘܬ ܒܚܕܪܐ ܓܘ ܓܛܪܐ. ܐܠܘ، ܐܢܐ ܓܘܬܝ، ܕܐܟܝ ܦܕܘ، ܘܐܕܘ، ܘܫܕܘ، ܘܡܕܘ. ܠܐ ܒܠܐ ܐܓܘ ܠܐ ܝܠܗ ܒܝܬܐ. ܚܫ ܠܗ ܠܛܝܪܚܢܐ. ܕܐܟܝ ܩܡܘ ܠܐ ܬܡܠ ܡܪܝ ܩܐ ܕܝܟ ܚܡܝܢܝ ܕܐܢܝ ܕܐܬܝ. ܗܐ، ܚܡܝܢܝ ܘܚܡܝܢܬܝ. ܗܐ. ܐܢܐ ܠܐ ܡܨܝ ܠܝ. ܒܠܝܓܐ ܝܘܢ ܗܘܐ ܚܕܟܐ. ܒܣܡܬܐ. ܗܐ، ܗܐ. ܗܐ، ܗܐ. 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 ܗܐ؟ ܗܐ، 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 ܗܐ. ܡܛܝ، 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 ܡܛܝ. ܒܝ. ܗܐ، ܠܐ، ܠܐ، ܢܛܪ ܚܟܡܐ ܝܠܗ ܣܘܕܟ ܒܐܬܝܐ ܡܒܠܒܘܝ. ܗܐ، ܕܐܟܝ، ܡܐ ܐܡܪܗ، ܘܥܡ ܐܡܪܗ، ܘܚܪܬܐ، ܘܩܘܕܡܐ، ܘܡܚܝܢܐ، ܠܐ، ܗܐ. ܗܝ ܗܘ، ܗܝ ܗܘ، ܐܕܝܐ ܬܘ ܒܠܝܠܐ ܘܗܠܐ ܩܨܪܬܝ ܠܐ ܡܒܘܫܠܗ. ܗܠܘ. ܗܐ، ܓܘܬܝ. ܡܛܝ ܠܗܘܢ ܚܡܝܢ̈ܝ ܕܐܢܝ. ܕܐܝܢܐ ܐܚܒܪ̈ܢܐ، ܐܝܢܐ ܐܚܒܪ̈ܢܐ. ܐܓܘ، ܐܓܘ، ܐܓܘ. ܕܡܫܡܥܝ، ܐܓܘ. ܬܢܚ ܡܪܝ، ܟܡܐ ܡܫܚܐ ܕܪܝ ܕܘܪܙܐ؟ ܗܐ، ܗܐ. ܐܘܦ 100 ܕܪܝ. ܐܝ. ܐܡܢܝ ܥܒܕܝ ܩܡܬܐ ܗܙܪ؟ ܚܙܝ ܩܡܬܐ ܝܡܝ 100 ܥܒܕܐ. ܗܐ، ܗܐ. ܪܒܐ ܨܦܝܝ. ܬܢܚ ܐܓܘ، ܐܘܐ ܡܘܕܝ ܩܠܐ ܓܝܪܐ ܥܒܝܪܐ ܬܡܐ؟ ܚܡܝܢ̈ܝ ܘܚܡܝܢܬܝ ܦܠܫܐ ܝܢܐ ܡܘܕܠܐ؟ ܝܗܒܬ ܠܗܘܢ ܫܠܡܐ. ܐܢܐ ܒܚܫܒܢ ܐܢ ܐܢܝ ܚܡܝܢ̈ܝ ܘܚܡܝܢܬܝ ܐܬܐ ܠܗܘܢ ܦܝܫ ܠܗܘܢ ܟܣܠܢ، ܡܝܬܚ ܚܕ ܦܘܠܝܣܐ ܚܝܐ ܡܢܢ. ܩܕ ܠܐ ܫܪܫܡ ܚܕ ܫܪܬܝܐ. ܣܒܒ ܐܘܐ ܫܒܒܐ ܕܐܝܐ ܦܬܐ، ܡܘܕ ܣܘܕܘ ܝܬܐ ܡܫܬܩܐ. ܗܝ ܥܕܢܐ ܕܦܬܘ ܐܬܝܐ ܡܚܕܪܐ ܠܦܘܪܬܐ ܩܕ ܩܠܘ ܠܐ ܦܠܛ. ܘܐܢ ܣܛܝܡܐ ܕܐܝܐ ܦܬܐ، ܗܪ ܒܚܙܬ ܦܘܡܗ ܒܓܘܓܐ. ܐܢܐ ܝܥܓܒ ܠܗ ܗܘ ܩܠܐ ܕܝܠܗ ܡܐܝܟܐ ܦܠܛ. ܗܝ ܗܘ، ܗܠܐ ܐܘܬܝ ܦܝܫܐ. ܗܐ، ܗܐ، ܗܐ. ܐܘܐ ܡܝ ܠܒܝ. Yes? Double glazing? No, no. Thank you, thank you. No, no, one glazing بس. We not interested. Thank you, thank you. Because no money. Thank you, thank you. Look, look. If you no go, ܬܘܕܢ ܡܕܝܓܢܢ، ܗܐ. ܕܝ ܟܡܐ، ܟܡܐ. If you man, ܟܡܐ. You are one, I make you two. ܝܥܢܝ ܚܕܟܡܐ ܐܢܫ̈ܐ ܐܝܬܢ ܓܘ ܕܐܝܐ ܕܘܢܝܐ. ܐܚܟܝ ܠܢ ܫܝܠܘܢ ܐܚܪܢܐ ܠܐ ܝܩܪܝ. ܘܬܪܝ ܡܢܕܝܢ̈ܐ ܐܝܬܢ ܓܘ ܕܐܝܐ ܕܘܢܝܐ، ܐܢ ܫܝܠܘܢ ܐܚܪܢܐ ܠܐ ܝܩܪܝ. ܚܕ ܝܠܗ double glazing، ܘܡܢܕܝ ܐܚܪܢܐ ܗܠܒܬ ܟܠܢ ܝܕܥܚ ܡܘܕܝ ܝܠܗ. Super glue. ܠܐ، ܠܐ، ܠܐ ܝܠܗ super glue. ܗܐ؟ Super glue 3. ܠܐ ܐܡܪܝ ܩܐ ܕܐܘܐ ܠܐ ܝܠܗ super glue، ܝܥܢܝ ܡܘ ܥܒܕ ܠܟ ܫܝܠܐ ܚܕ ܬܪܝ ܒܪ ܐܫܬܐ؟ ܗܐ؟ ܕܕܪ، ܕܘܪ. ܗܐ؟ ܠܐ، ܠܐ، ܗܘ، ܗܘ. ܐܬܝ ܬܛܠܥ ܚܕ ܡܢܕܝ ܒܣܝܛܐ، ܒܬ ܗܘܬ ܚܕ ܟܪܐ ܩܐ ܕܐܢܝ ܝܢܐ ܕܝܬܘܟ ܫܪܝܛܐ ܝܘܬ. ܒܣ ܕܝܘܐ، ܕܝܘܐ ܒܬܪܥܐ. ܗܘܐ ܠܗ ܡܢܕܝ ܕܬܪܝ ܗܟܝ ܗܘ ܘܬܢܣ. ܐܝ ܐܠܗܐ ܕܠܐ ܗܘܬ ܗܘܝܐ ܦܢܓܪܐ ܦܬܝܚܬܐ. ܗܐ، ܗܐ، ܚܕ ܓܗܐ ܕܐܬܝܢܐ ܒܚܙܝܐ ܬܪܥܐ ܕܘܝܪܐ ܡܚܘܝܐ ܝܢܐ ܓܢܝ ܓܘ ܦܢܓܪܐ. ܝܥܢܝ ܚܘܫܝ ܒܬ ܥܒܪ ܚܕ ܐܠܗܐ ܝܠܗ ܦܘܪܩܝ ܡܢܝ. ܬܝܘܢ ܗܕܟܐ ܣܘܕܢܐ، ܣܘܕܢܐ ܦܪܘܫܐ ܬܠܒܙܝܘܢ. ܘܐܚܬ ܒܬ ܚܪܢ boxing ܝܗܘܐ ܒܝܢ ܬܝܣܘܢ ܘܢܘܪܬܝܠܘܦܐ. ܝܥܢܝ ܡܘܕܝ ܒܬ ܟܡܝܘ؟ ܠܐ، ܠܐ، ܠܐ ܚܠܝܛܐ، ܩܡܘ ܢܘܪܬܝܠܘܦܐ ܚܠܝܚ ܫܛܪܐ ܓܘܬܐ. ܐܠܦܐ ܡܢܕܝܢ̈ܐ ܝܘܬܐ. ܗܕ ܦܢܝ ܓܣܬܢ ܡܚܝܐ ܙܐ ܓܘܬܐ، ܘܩܝܡܢ ܬܝܚܘ. ܐܝܢܐ ܚܕ ܫܒܥܐ ܬܡܢܝܐ ܕܐ. ܗܕܟ ܙܐ ܡܕܡܘܝܐ ܠܐܘܕܠܐ، ܬܢܬܐ ܥܒܝܕܐ ܝܢܐ photocopy. ܒܠܐ، ܐܕܝܘܡ ܥܝܢܘܟܘܢ ܦܠܛܝ ܬܡܐ ܦܝܫܝܬܘܢ. ܐܢܐ ܟܠܝܐ ܝܢܐ ܬܡܐ، ܥܒܝܪܐ ܝܢܐ ܫܘܢܬܘ ܟܠܝܐ ܝܢܐ ܠܐܟܐ. ܘܫܘܪܝܐ ܗܘ ܩܕܡܝܐ. ܐܢܬ ܝܗܡܢܬ ܒܐܠܗܐ؟ ܐܡܪܝ ܐܡܐ ܓܘ ܐܡܐ. ܚܕܟܐ ܣܘܕܘܬܝ. ܐܡܪܝ ܘܝܗܡܢܬ ܒܡܫܝܚܐ؟ ܐܡܪܝ ܗܠܒܬ ܝܗܡܢ ܒܡܫܝܚܐ. ܡܢܕܪܫ ܚܕܟܐ ܣܘܕܘܬܝ. ܐܡܪ ܩܬܝ ܡܫܝܚܐ ܚܕ ܓܗܐ ܐܬܝܐ ܝܠܗ ܠܐܪܥܐ، ܐܝܡܢ ܡܢܕܪܫ ܒܬ ܐܬܐ؟ ܐܡܪܝ ܩܬܘ ܐܝܡܢ ܐܬܐ، ܐܬܐ، ܐܬܐ ܒܫܝܢܐ ܠܥܝܢܐ. ܐܝܢܐ ܓܗܐ ܠܐ ܐܬܐ ܠܗ ܣܘܕܐ. ܐܡܪ ܩܬܝ ܐܢܬ ܟܪܣܛܝܢܐ؟ ܗܕܟܐ ܒܩܠܐ ܪܡܐ. ܐܢܐ ܙܐ ܐܡܪܝ ܩܬܘ ܗܐ. ܗܕܟܐ ܒܩܠܐ ܟܘܦܐ. ܘܩܡܘ ܠܐ ܫܪܩܝ ܠܝ ܐܘܐ ܒܪܘܢܐ ܕܡܝ ܚܕ ܟܦܘܢܐ؟ ܢܬܝܬܝ ܫܘܪܝ ܠܗܘܢ ܬܢܬܘܢܐ. ܐܡܪܝ ܩܐ ܓܢܝ ܝܐ ܝܘܚܢܢ ܕܘܩ ܠܗ ܓܢܘܟ. ܒܠܟܐ ܕܐܢܝ ܦܪܡܝ ܝܢܐ ܟܪܣܛܝܢܘܬܐ ܒܘܫ ܨܦܝܝ ܡܢܘܟ. ܠܐ ܡܪܝ ܚܢܢ. ܫܘܪܝ ܠܗ ܕܬܪܝ. ܗܠܒܬ ܒܠܫܢܐ ܕܐܢܓܠܣ. ܐܢܬ ܡܘ ܝܠܗ ܫܡܘܟ؟ ܐܡܪܝ ܝܘܚܢܢ. ܐܡܪ ܩܬܝ ܝܥܢܝ ܡܘ ܝܘܚܢܢ؟ ܐܡܪܝ ܒܚܫܒܢ ܒܠܫܢܘܟܘܢ ܩܪܝ ܠܗ ܓܘܢ. ܘܐܢܝ ܒܫܡܥܬܐ ܕܓܘܢ، ܡܘܪܡܐ ܠܝ ܕܬܘ ܗܕܟܐ ܕܪܢܢܐ ܠܥܠ، ܐܡܪܗ ܗܠܠܘܝܐ، ܗܠܠܘܝܐ، John the Baptist. ܐܢܐ ܙܐ ܡܘܪܡܐ ܠܝ ܕܬܘ ܠܥܠ ܗܕܟܐ، ܐܝܢܐ ܠܐ ܗܘ ܠܝ. ܐܡܪܝ John the Baptist ܝܢ ܒܒܐ ܕܚܕ ܐܚܪܢܐ، ܐܢܐ ܠܝܬ ܠܝ ܫܘܠܐ. ܡܬܠܢ ܗܕܟܐ، ܐܝܢܐ ܦܬܝܚܐ ܕܪܢܢܐ. ܐܡܪܝ John، John. ܐܢܐ ܙܐ ܐܡܪܝ ܩܬܘ John Major. ܘܩܕ ܬܠܩܢ ܠܗ ܫܘܪܝܐ ܗܡܙܡ ܐܝܟ John Major. If you can do it, we can do it. This one problem, I can do it, I can do it. You are there, I'm here, I'm here, you are there. ܘܦܬܠܢ ܠܗ ܗܕܟܐ. ܐܢܝ ܓܗ̈ܐ ܗܘܬ ܘܬܢܝܙܐ ܬܢܝܬ ܗܘܐ ܚܙܡܢ ܬܢܝ ܠܟܢܐ ܟܝܢܐ. ܚܕ ܡܕܥܝܐ ܝܢܐ ܢܒܝ̈ܐ ܒܪܝܫܝ. ܚܕ ܡܚܝܐ ܝܢܐ ܡܚܝ. ܟܠ ܝܘܡ ܚܝ ܚܪܒ ܨܡܘܪܝ ܘܓܘ ܓܘܠ ܕܗܘ ܐܚܪܢܐ. ܘܐܬܝܐ ܝܠܗ ܐܚܪܢܐ. ܐܡܝܪܗ ܡܫܝܚܐ ܟܡܐ ܬܠܡܝ̈ܕܐ ܐܝܬ ܗܘܐ ܠܗ؟ ܐܝܬ ܕܐܟܝ ܨܦܝܝ ܙܐ ܒܝܕܥܝܐ ܝܢܐ، ܐܡܝܪܝ 12. ܐܡܝܪܗ ܡܘ ܝܗܘܐ ܫܡܐ ܕܗܘ ܦܪܛܠܚܝܐ ܥܠܘܗ؟ ܐܡܝܪܝ ܝܗܘܕܐ. ܐܡܝܪܗ ܡܘ ܝܗܘܐ ܫܡܐ ܕܒܒܘܗ؟ ܐܡܝܪܝ ܣܟܪܝܘܛܐ. ܐܡܝܪܗ ܝܥܢܝ ܡܘ ܣܟܪܝܘܛܐ؟ ܐܢܐ ܙܐ ܣܟܪܝܘܛܐ ܚܘܠܝ ܒܪܘܢܐ ܕܚܠܬܝ، ܡܘܕܝ ܝܕܥܢ؟ ܐܡܝܪܝ ܩܬܘܗ ܩܕ ܬܠܩܢ ܠܗ، ܐܡܝܪܝ ܐܢܐ ܒܚܫܒܢ ܫܡܗ ܝܗܘܐ ܙܟܪܝܐ. ܐܝܢܐ ܣܒܒ ܣܘܕܝܬܝ ܫܡܢ ܕܚܝܘܛܐ، ܐܝܢܐ ܣܟܪܝܘܛܐ. ܒܠܐ ܠܐ ܝܢܐ ܡܚܝ. ܚܪܬܐ ܐܬܐ ܠܗ ܚܕ ܐܚܪܬܐ ܡܓܢܗ، ܚܕܟܡܐ ܕܟܪܢ ܬܪܝܨܬܐ ܝܗܘܐ. ܐܡܝܪܗ ܩܬܝ، ܘܡܘ ܝܗܘܐ ܫܡܐ ܕܝܡܗ؟ ܐܢܐ ܙܐ ܐܡܝܪܝ ܡܕܡ ܫܡܐ ܕܒܒܐ ܣܘܕܝܬܝ ܗܘܐ ܒܒܘܗ ܡܫܘܠܢ ܕܚܝܘܛܐ، ܒܣ ܫܡܐ ܕܝܡܗ ܗܣܢܝ ܝܠܗ. ܐܡܝܪܝ ܓܕܝܬܐ. ܐܡܝܪܗ no. ܐܡܝܪܝ ܒܪܐ ܨܘܦܐ. ܐܡܝܪܗ no. ܐܡܝܪܝ ܟܢܘܦܟܐ. ܐܡܝܪܗ no. ܐܡܝܪܝ ܒܣ ܡܢ ܒܣܪܝ. ܫܘܪܐ ܠܗ ܒܢܟܠܐ ܟܘܣ. ܣܒܒ ܐܝ ܕܐܬܝ ܢܘܢܐ ܒEnglish، ܐܝ ܫܕܘܢܐ ܐܡܪܗ from my meat, from my meat. ܐܝ ܒܢܟܠܐ ܟܘܣ. ܫܘܪܐ ܠܗ ܐܚܪܢܐ ܡܢ ܡܫܝܚܐ ܚܕ ܓܗܐ ܐܬܝܐ ܝܗܘܐ ܠܦܦܐ. ܐܝܡܢ ܡܢܕܪܫ ܒܬ ܐܬܐ؟ ܐܡܝܪܝ ܥܙܝܙ، ܐܝܡܢ ܕܐܬܐ ܐܬܐ، ܐܚܟܝ ܠܐ ܐܬܐ ܓܘ weekend. ܘܗܝ ܐܘܚܐ ܚܘܠܡܫ. ܙܐ ܬܢܐ. ܐܢ ܬܦܩ ܠܗ ܦܝܠܝ ܟܣܠܘܟ، ܠܐ ܩܝܡܬ ܥܒܕܐ ܕܝܗ ܗܐ. ܐܡܝܪܘܢ ܟܪܣܛܝܢܐ ܬܢܬ ܠܐ ܡܫܠܡܢܐ ܬܢܬ ܫܡܝ ܝܠܗ ܡܘܚܡܕ. ܘܐܝܬ ܠܝ ܐܪܒܥܐ ܒܟܬܬ̈ܐ. ܘܢܦܠ ܠܗ ܒܝܕܝ ܐܪܒܥܐ ܐܚܪ̈ܢܐ ܒܓܘܪܢ. ܚܙܝܬ ܠܗ ܐܢ ܠܐ ܫܒܩ ܠܗܘܢ ܪܘܩ ܠܗ ܐܢܐ ܫܡܝ ܠܐ ܝܠܗ ܝܘܚܢܢ. ܒܚܫܒܐ ܬܢܐ ܕܝܬܢ ܦܝܫܐ. ܦܪܓܢ ܡܝܩܪܐ، ܐܢܐ ܡܒܝܘܢܐ ܚܕ ܚܠܛܐ ܝܘܢ ܥܒܝܕܐ. ܓܪܓ ܡܫܘܪܝܐ ܬܡܐ ܠܘܟܘܢ ܩܡܘܕܝ ܐܢܐ ܡܢܕܝܢ̈ܐ ܒܟܬܬ̈ܐ ܝܠܝܫܐ. ܡܘܕܝ؟ ܠܐ ܬܡܘܢܐ؟ ܠܐ، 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 ܐܢܐ ܓܒܬܐ. ܗܐ. ܝܥܢܝ ܒܘܫ ܙܘܕܐ ܡܢ ܕܐܝܐ ܡܘ ܫܠܚܝ؟ ܒܠܐ ܒܒܝ ܩܪܐ ܠܗ ܘܕܢܝܪ ܙܬܝ ܠܗ ܚܕ ܡܢܕܝܢ̈ܐ ܟܒܝܪ̈ܐ. ܐܝܐ ܡܒܝܘܢܐ ܗܠܐ ܩܐ ܚܠܘܐ ܩܪܝܐ ܘܘ ܘܘ ܩܐ ܠܚܡܐ ܡܡܐ. ܠܐ ܡܪܝ ܚܢܐ ܠܘܟܘܢ. ܐܢܐ 15 ܫܢ̈ܐ ܐܢܐ ܘܐܒܘ ܓܘܝܐ. ܘܓܘ ܐܢܐ 15 ܫܢ̈ܐ، ܐܢܐ 15000 ܡܠܝܘܢ ܓܗ̈ܐ ܩܡ ܬܢܝܐ ܠܝ، ܐܚܬܘܢ ܐܘܪܙܐ ܠܐ ܫܪܫܝܬܘܢ ܚܕ ܡܢ ܕܐܚܪܢܐ ܫܪܫܐ. ܐܚܬܘܢ ܡܘ ܝܥܢܝ؟ ܝܐܙܝܬܘܢ ܫܘܠܐ ܘܦܪܩ. ܐܚܢܢ ܠܐ. ܒܒܐ ܕܒܒܢ ܝܚܠܚ. ܡܢ ܩܕܡܬܐ. ܬܡܙ ܐܘܐ، ܬܡܙ ܐܘܐ. ܩܪܩܙ ܐܘܐ، ܩܪܩܙ ܐܘܐ. ܡܫܝ ܐܘܐ، ܡܫܝ ܐܘܐ. ܚܠܠ ܡܢܝ، ܚܪܬܐ ܩܪܩܙ ܠܗܘܢ. ܚܪܬܐ ܩܪܩܙ ܠܗܘܢ، ܚܪܬܐ ܡܬܝ ܠܗܘܢ ܚܕ ܕܘܟܬܐ. ܚܪܬܐ ܡܣܝܓܠ ܠܗ، ܚܪܬܐ ܛܦ ܠܗܘܢ، ܚܪܬܐ ܡܚܝ ܠܗܘܢ ܐܘܬܝ، ܚܪܬܐ ܕܢܕܠ ܠܗܘܢ، ܚܪܬܐ ܚܪܩܐ ܕܒܣܪܐ، ܚܪܬܐ ܡܫܘܚܐ، ܚܪܬܐ ܟܝܐ. ܐܢܐ ܙܐ ܬܢܐ ܩܐ ܕܝܘ ܩܡܘ، ܩܡܘ ܡܘ ܝܘܬ؟ ܐܚܢܢ ܙܐ ܩܕܡܬܐ ܝܐܙܚ ܝܫܪܚ ܓܘܠܐ. ܝܠܒܫܚ ܓܘܠܐ. ܝܐܙܚ ܠܫܘܠܐ. ܝܡܛܚ ܠܫܘܠܐ. ܝܫܪܚ ܫܘܠܐ. ܟܐ ܦܪܩ ܫܘܩܐ، ܟܐ ܕܥܪܚ ܡܢ ܫܘܩܐ، ܕܘܙ ܥܠ ܒܝܬܐ، ܘܐܢ ܐܝܬ ܐܟܠܬܐ، ܟܐ ܐܟܠܚ ܐܟܠܬܐ، ܘܐܢ ܠܝܬ ܐܟܠܬܐ، ܟܐ ܫܪܝܐ ܫܬܝܬܐ. ܘܡܢ ܒܬܪ ܫܬܝܬܐ، ܫܢܬܢ ܝܬܝܐ، ܘܕܘܣ ܫܘܝܬܐ، ܘܐܢ ܫܘܠܐ، ܫܘܠܐ، ܘܐܢ ܫܘܠܐ، ܡܬܚ ܫܢܬܐ. ܘܐܡܝܪܝ ܩܬܘ، ܘܩܕ ܡܙܒܛܢ ܚܒܪܝ، ܐܢܐ ܚܕ ܝܘܡܐ ܠܐ ܐܙܠܢ ܫܘܠܐ، ܛܘܕܢ ܓܢܝ ܒܟܬܐ ܕܒܝܬܐ. ܚܙܚ ܐܚܬܘܢ ܕܐܟܝ ܫܪܫܝܬܘܢ ܒܘܫ ܙܘܕܐ ܡܢܢ. ܘܡܢ ܓܠܕܐ ܩܒܘܠ ܠܝ ܗܘܐ ܩܕ ܐܕܝܘܡ ܐܢܐ ܒܬ ܗܘܢ ܒܟܬܐ ܕܒܝܬܐ. ܪܒܐ ܓܗ̈ܐ، ܗܪ ܗܘܝܬܐ ܝܠܗ ܩܘܠܐ، ܠܐ، ܠܐ، ܫܒܘܩ ܠܗ ܐܕܝܐ، ܫܒܘܩ ܠܗ ܐܕܝܐ، ܫܒܘܩ ܠܗ ܐܕܝܐ. ܐܡܝܪܗ ܐܘܐ ܐܕܝܘܡ ܒܬ ܗܘܬ ܐܢܬ. ܟܡܐ ܕܐܡܪܝ ܩܐ ܕܝܗ ܒܟܬܐ ܚܫ ܦܝܫܐ، ܐܡܝܪܗ ܠܐ، ܐܕܝܘܡ ܐܢܬ ܒܟܬܐ ܕܒܝܬܐ. ܐܢܐ ܙܐ ܒܝܕܝ. ܘܩܐ ܒܘܬ ܩܒܠܘܬܗ، ܒܒܐ ܘܝܡܗ ܐܕܝܘܡ ܡܛܝ ܡܢ ܐܬܪܐ. ܟܡܐ ܕܐܡܝܪܗ ܩܬܝ ܫܒܘܩ ܠܗ ܐܕܝܘܡ، ܫܒܘܩ ܠܗ ܐܕܝܘܡ، ܚܫ ܦܝܫܐ، ܐܡܪܝ ܩܬܗ ܠܐ، ܗܕܟܐ ܫܘܠܐ ܠܝܬ. ܐܝܬ ܐܝܢ ܙܐ ܚܫ ܠܗ ܩܬ ܠܒܠܐ ܠܗ ܟܣ ܚܠܘ ܕܐܢܝ، ܘܐܝܐ ܦܝܫ ܠܗ. ܐܢܝ ܟܐ ܗܘܐ ܡܒܝܘܢܐ ܗܠܐ ܠܐܟܐ. Yes. ܐܝ ܩܬ ܡܒܪܝܫܐ. ܠܐ، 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 ܩܒܠܘ ܟܣ ܚܠܘ ܘܚܕܢܝ. ܐܕܝܐ ܠܐ ܝܠܗ ܥܕܢܐ ܕܗܕܪ، ܣܩܠ ܓܚ ܓܘ ܩܡܪܝ. ܒܣ ܐܢܝ ܟܡܐ ܣܥܬ̈ܐ ܕܝܢ ܥܒܕܐ ܒܟܬܘܬܐ ܚܫ ܠܗܘܢ. ܐܕܝܘܡ ܚܘܫ ܦܝܫܐ ܣܘܩ. ܗܕܟܐ ܫܘܠܐ ܠܝܬ. ܢܛܝ ܠܗܘܢ ܓܘ ܫܝܢܐ. ܒܟܬܐ ܒܥܝ ܬܪܝ ܣܥܬ̈ܐ ܐܚܪ̈ܢܐ ܩܕ ܕܥܪܢ ܗܘܢ ܐܝܟ ܕܝܢ ܗܘܐ. ܚܙܝ، ܡܘܪ ܩܬܝ، ܚܒܪܬܝ ܝܠܗ، ܗܐ، ܡܘܬܝܬܐ ܝܠܗ ܡܢ ܐܪܓܢܬܝܢ. ܐܪܓܢܬܝܢ، ܐܪܓܢܬܝܢ، ܗܪ ܚܘܬ ܐܫܬܐ ܕܐܡܪܝܟܐ ܝܠܗ. ܡܪܕܘܢܐ، ܠܐ ܒܬ ܚܠܘ. ܚܩܕܢ ܝܡܝ، ܚܩܕܢ. ܘܐܠܘ، ܟܡܐ ܫܦܝܪܐ ܝܠܗ ܒܝܬܟܝ ܒܪܬܝ. ܒܣܝܡܬܐ ܝܘܡ، ܒܣܝܡܬܐ. ܐܘܐ ܡܘܕܝ ܐܬܪܐ ܝܠܗ ܒܒܝ؟ ܫܠܚ ܦܠܛܘܢܘܟ ܒܒܝ، ܫܠܚ. ܝܡܝ، ܐܢܐ ܚܕܝ ܬܠܝܬܐ ܥܒܪ ܫܩܠ ܚܕ ܫܘܪ. ܫܘܪ؟ ܫܘܪ ܝܥܢܝ ܡܐ ܒܪܬܝ؟ ܗܡܐ ܡܘܪ ܚܘܒ ܚܕܟܐ. ܗܡܐ. ܗܡܐ ܩܐ ܡܘܪ ܝܐ ܒܪܬܝ. ܠܐ، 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 ܒܒܘ ܗܠܐ ܩܡ ܚܝܛܢܐ. ܫܝܢܐ ܡܘܕܝ ܥܒܕ، ܡܘܣܪܕܐ؟ ܗܠܐ ܒܒܝ، ܗܠܐ ܩܬܝ. ܓܘܓ ܒܪܬܝ، ܓܘܓ ܡܚܙܐ ܠܗ ܩܬܝ ܫܘܪ. ܥܟܘ! ܡܢ ܫܝܠܝ ܡܕܥܢܐ ܚܒܪܬܝ ܒܝܘܟܘܢ، ܐܘܐ ܒܒܝ ܝܠܗ، ܘܐܘܐ، ܐܝܐ ܚܒܪܬܝ ܝܠܗ ܐܬܝܬܐ ܝܠܗ ܡܢ ܗܢܕܣܬܢ. ܠܐ، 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 ܕܘܣ. ܠܐ ܐܡܪܝ ܐܪܓܢܬܝܢ. हमको बड़े खुशहाल हो गए, आपको मिल गया। ܗܐ؟ ܘܡܘܕܝ ܬܢܝܢ ܩܐ ܕܐܝܐ؟ ܝܕܥܬ ܐܢܐ ܟܡܐ ܫܢ̈ܐ ܝܠܢ ܗܘܡܙܡܐ ܠܫܢܐ ܕܗܢܕܘܝܐ؟ ܐܢܐ ܩܘܪܒܐ ܕ40 ܫܢ̈ܐ. ܡܘܕܝ 40؟ 140 ܫܢ̈ܐ. आप हिंदी सोबत करती है? नहीं। नहीं। नहीं? नहीं, नहीं, बिल्कुल नहीं। अच्छा, अच्छा, जल्दी, जल्दी। ܓܙܝܠܐ ܟܒܝܪܐ ܝܠܗ. ܥܠܡܐ ܕܝܢ ܐܦܢ ܐܝܬ ܠܗ ܝܘܩܐ. ܒܒܝ ܕܝ ܐܬܝ ܠܐܟܐ ܡܢܝ ܚܕܝ ܒܕܝܪܐ. ܗܐ، ܘܐܢܐ ܡܘܕܝ ܡܝܠܐ ܡܟܐ؟ ܥܟܘ. ܗܐ ܒܒܝ، ܗܐ ܒܒܝ. ܡܘܕܝ ܝܠܗ ܫܡܐ ܕܐܝܐ ܚܒܪܬܐ؟ ܝܘܚܝܢܐ. ܡܘ ܝܘܚܝܢܐ؟ ܠܐ ܩܝܡܬ ܒܘܫ ܚܠܦܬ. ܝܘܚܝܢܐ ܒܒܝ. ܝܘܚܝܢܐ. ܗܐ. ܡܓܕ ܐܓܘ ܚܙܚ ܝܘܚܢܐ ܠܝ. ܝܘܚܝܢܐ ܒܪܐ ܒܬܪ ܕܝܡ ܦܠܛܐ ܒܣܪܕܐ ܩܡ ܡܚܒܪܘܢ ܡܫܘܠܐ ܐܡܝܪܐ ܓܪܓ ܗܕܝܐ ܐܬܬ. ܗܐ. ܣܒܒ ܠܐ ܚܝܫܐ. ܘܐܝܡܢ ܒܕܥܪ؟ ܚܪܬܐ ܝܘܚܝܢܐ ܒܐܡܪܐ ܗܘ ܡܘܚܒܪܗ، ܐܡܝܪܗ ܓܪܓ ܕܡܟ ܓܘ ܫܘܠܐ، ܐܝܓܗ ܕܪܬ ܡܝܬ. ܝܥܢܝ ܚܛܪܓܡ ܕܠܐ ܕܡܟ ܚܕܐ ܕܘܟܬܐ ܐܚܪܬܐ؟ ܗܐ ܒܒܝ، ܗܐ. ܣܒܒ ܐܘܪܙܐ ܒܬ ܟܢ ܕܡܟܐ ܝܠܗ ܒܪܬܝ. ܠܐ ܒܒܝ، ܠܐ، ܝܘܚܢܢ ܚܕ ܡܢܕܝ ܠܐ ܝܥܒܕ. ܣܒܒ ܕܝܘܚܢܢ ܐܢܐ ܝܕܥܢ. ܝܕܥܬ ܡܘ ܝܥܒܕ ܗܘܐ؟ ܒܒܝ، ܕܐܢܝ ܡܢܕܝܢ̈ܐ ܐܬܝ ܚܘܫ ܦܝܫܝ ܗܕܝܐ. ܠܐ ܒܪܬܝ، ܠܐ ܝܢܐ ܥܬܝܩ̈ܐ. ܘܡܐ ܐܬܚ ܗܘܐ ܐܢܐ ܘܝܡܟܝ ܠܕܢܕܢ ܒܬܪܝ ܝܘܡܢ̈ܐ. ܗܕܐ ܐܢܐ ܬܝܒܢ ܡܪܘܝܐ ܥܠܒܐ. ܘܗܘ ܒܪܚܛܐ ܠܕܘܓܝ ܒܛܘܪܐ ܘܒܨܪܚܐ. ܓܝ، ܓܝ. ܐܢܐ ܙܐ ܐܡܪܝ ܝܡܐ ܓܘ ܡܚܘܐ ܝܠܗ ܢܝܣܘ. ܐܢܐ ܙܐ ܕܪܝܢ ܩܠܐ ܒܝܗ، ܘܐܚܬܝ ܝܠܗ ܫܡܝܥܐ ܩܠܝ ܠܚܝܛܐ ܝܠܗ ܩܐ ܟܣܠܝ. ܒܒܝ، ܚܕ ܕܩܝܩܐ ܡܚ ܚܪܝܫܐ ܟܣ ܝܡܝ. ܚܘܫ ܦܝܫܐ ܝܡܐ، ܚܕ ܡܫܡܥ. ܚܕ ܕܩܝܩܐ ܒܪܬܝ، ܚܕ ܕܩܝܩܐ. ܗܕܐ ܐܢܐ ܩܝܡܢ ܘܐܝܕܝ ܠܬܘܒܝ. ܫܪܝܢܓ، ܫܪܝܢܓ، ܬܪܝܢܓ. ܗܕܐ ܐܢܐ ܡܠܐ ܩܨܐ. ܐܡܝܪܗ ܩܘܪܒܢ ܘܚܕ ܫܘܩܠܐ. ܐܚܟܝ ܛܫܝ ܠܝ ܚܕܐ ܕܘܟܬܐ. ܐܢܐ ܙܐ ܡܘܕܡܚܢ ܠܗ. ܕܪܝܢ ܚܕ ܓܘܠܐ ܐܠܗ ܘܬܝܒܢ ܒܪܝܫܝ. ܒܬܪ ܚܕܟܐ ܚܙܢ ܐܪܒܥܐ ܐܘܪ̈ܙܐ. ܒܐܝܕܐ ܕܚܕ ܡܢܗ ܐܝܬ ܗܘܐ ܚܕ ܬܘܒ، ܡܚܘܠ ܬܡܘܗܢܐ. ܣܘܦܪܓܢ. ܠܐ، ܠܐ ܝܗܘܐ ܣܘܦܪܓܢ، ܚܕ ܡܬܐ ܐܚܪܬܐ. ܗܕܐ ܡܨܠܬ ܠܗ ܝܡܐ ܐܚܬܝ، ܗܐ، ܡܫܡܥ ܟܠܢ، ܡܫܡܥ. ܘܠܐ ܩܨܬ، ܦܠܛ ܠܢ ܝܘܩܪܐ ܕܐܢܐ، ܠܐ ܐܚܟܝ ܨܠܝܐ ܓܘ ܕܪܬܐ ܕܚܕ ܡܢܗ. ܦܠܛ ܠܢ ܡܛܝܐ ܗܠ ܐܬܚ ܕܡܟܐ. ܐܬ ܒܓܢܟܝ ܝܕܥܬ ܒܪܬܝ ܓܘ ܐܬܚ ܕܡܟܐ ܡܬܚܝܐ ܕܘܩܝ. ܗܐ ܒܪܬܝ، ܗܐ، ܐܝܬ ܚܕܟܡܐ ܐܘܪ̈ܙܐ ܓܘ ܕܐܝܐ ܕܘܢܝܐ، ܚܠܒܐ ܕܟܠܒܐ ܝܢܐ ܢܝܣܐ. ܐܢܐ ܙܐ ܡܢ ܒܬܪ ܕܚܫܒܢ ܐܪܒܥܐ ܥܕܢܐ ܛܥܘܝܐ ܒܬܪ ܕܐܢܐ، ܩܝܡܢ ܡܘܪܡܐ ܓܘܠܐ. ܐܝܢܐ ܡܘ ܚܙܢܚ؟ ܕܐܢܐ ܡܙܕܘܥܬܐ ܦܝܫܐ ܚܕ ܕܢܕܟܬܐ. ܐܢ ܗܘܐ ܦܪܫܐ ܪܫܐ ܒܐܫܬܐ. ܐܡܪܝ ܩܐ ܒܝܬܘܟ ܐܢܐ ܣܛܝܡܐ، ܐܟܠܢ ܡܘܕܝ ܫܘܠܢܘܟ ܝܢܐ، ܠܐ ܗܘܝܬ 90 ܫܢ̈ܐ ܦܘܪܩܢܘܟ. ܝܕܥܬ ܡܘ ܐܡܝܪܗ ܩܐܠܝ؟ ܐܡܝܪܗ ܓܒܘ، ܠܐ ܝܠܗ ܦܢܝܕܐ ܟܐ ܡܛܝܐ ܠܒܝ ܟܪܟܘܬܐ. ܐܡܝܪܗ ܐܢܐ ܕܐܡܪܢ، ܒܟܬܬ̈ܐ ܡܪܡܐ ܠܗ صندوق إيداع ܕܡܝܬܢ. ܐܝܓܗ ܐܢ ܕܐܢܐ ܗܕܟܐ ܝܠܗ، ܗܘ ܒܣܦܪܐ ܕܡܝܘܚܢܐ. ܒܒܝ، ܐܢܐ ܚܒܪܬܝ ܗܕܟܐ ܡܢܕܝܢ̈ܐ ܗܡܙܡܝ ܟܣ ܚܒܪܬܝ. ܒܪܬܝ، ܐܢ ܗܘܬ ܡܪܐ ܚܒܪܬܟܝ ܡܗܢܕܣܬܢ ܝܠܗ ܐܬܝܬܐ. ܗܐ، ܝܠܗ ܒܨܘܪܐ ܒܘܫ ܡܢܝ ܘܡܢܘܟ. ܐܝܓܗ ܐܡܘܪ ܠܟܝ ܗܡܙܘܡܐ ܒܣ ܕܗܘ ܝܘܚܢܝܐ. ܒܬܪ ܡܘ، ܒܬܪ ܟܠ ܩܨܬ ܘܚܝܠܘܟ. ܚܘܫ، ܚܘܫ، ܡܛܝܢ ܕܝܘ، ܚܘܫ. ܠܐ ܐܘܦ ܠܒܐ ܕܝܟ ܕܘ ܒܕܝ ܟܪܟܘܬܐ. ܒܗܡܙܡܐ ܒܨܘܪܬ، ܗܐ؟ ܬܐ، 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 ܠܐ، ܬܐ. ܡܘܕܝ ܝܠܗ ܫܡܟ؟ ܝܘܚܝܢܐ. ܝܘܚܝܢܐ. ܦܬܝܠ، ܝܘܚܝܢܐ ܦܬܝܠ. ܝܕܥܬ ܗܩܘܡ ܓܠܕܐ؟ ܐܝ، ܒܕܘܙܘܬܐ ܐܢܝ 15 ܫܢ̈ܐ ܚܒܪܝܬܚ. ܥܓܝܒܘܬܐ. ܗܢܕܘܝܬܐ ܘܗܕܟܐ ܙܥܘܪܐ ܗܡܙܘܡܐ. ܘܕܐܟܝ ܝܬܘܢ ܬܦܝܩܐ ܒܚܕܕܐ؟ ܒܕܘܙܘܬܐ ܐܢܐ ܘܝܘܚܢܐ ܟܐ ܦܠܚܚ ܡܘܚܕܕܐ ܓܘ ܫܘܠܐ. ܐܝܬ ܚܕ ܝܘܡܐ ܩܡ ܡܕܥ ܠܝ ܒܐܓܘ، ܘܡܢ ܕܗܝ ܓܗܐ ܗܘܝܐ ܚܒܪܝܬܐ، ܟܠ ܟܡܐ ܝܬܝܢ ܚܕܐ ܓܗܐ ܟܐ ܦܝܫܢ ܟܣܠܗ. ܒܕܘܙܘܬܐ ܐܢܐ ܩܐ ܐܓܘ ܪܒܐ ܟܐ ܒܥܝܢ. ܐܝܢܐ ܝܘܚܢܐ ܠܐ، ܠܐ ܐܬܐ ܣܘܕܝ ܡܐܡܠܗ. ܠܐ ܥܠ ܒܒܘ ܦܪܛ ܒܪܬܝ. ܡܓܕ ܒܒܘ ܗܕܟܐ ܫܘܠܢ̈ܐ ܟܘܪܟܝܐ ܥܒܕܐ؟ ܗܐ. ܗܐ؟ ܐܬ ܫܡܥܬ ܒܣ ܕܐܢ ܕܐܡܪܝ ܐܢܝ ܣܛܢ̈ܐ ܕܩܡ ܨܠܝܒܐ ܝܢܐ؟ ܗܐ، ܐܝܬܠܢ ܡܢܝܗܝ ܐܘܦ ܓܘ ܗܢܕܣܬܢ، ܗܐ. ܓܘ ܒܒܐ ܕܝܘܚܢܢ، ܝܗܘܐ ܩܐ ܕܐܢܝ ܥܠܕܘܝܐ. ܗܪ ܓܘ ܡܬܢ ܐܚܟܝ ܐܝܬܠܗ 10 ܚܒܪ̈ܝܬܐ. ܚܕܐ ܓܗܐ ܝܕܥܬ ܡܘ ܐܡܝܪܗ ܩܐ ܩܫܐ؟ ܫܪܐ ܩܫܐ ܡܢܗ ܬܠܬܐ ܝܪ̈ܚܐ. ܐܡܝܪܗ ܩܫܐ ܐܘܦ ܩܡܢ ܓܪܓ ܝܗܒܝܬܘܢ ܕܣܬܪ ܓܘܪܚ ܬܠܬܐ ܐܪܒܥܐ ܥܕܢܐ. ܬܠܬܐ ܐܪܒܥܐ ܥܕܢܐ. ܐܡܝܪܗ ܐܚܘܢܝ ܛܘܝܐ ܠܘܟ، ܚܕ ܝܢ 10 ܡܘܕܝ ܦܪܩܘܬܐ ܝܠܗ، ܟܠܗ ܗܪ ܗܘ ܬܘܚܡܐ ܝܢܐ. ܐܡܝܪܗ ܩܫܐ ܐܢܐ ܐܝܟܐ ܘܐܢܐ ܐܝܟܐ. ܐܝܓܗ ܐܢ ܓܡܥ ܠܟ ܟܠܗ ܒܝܫܐ ܕܗܢܕܣܬܢ ܥܠ ܪܘܒܗ ܠܐ ܡܛܝ. ܒܣ ܒܚܫܒܢ ܗܪ ܕܘܙ ܝܬ ܗܘܐ ܒܐܡܪܐ ܕܗܘ ܦܠܝܛܐ ܠܒܒܗ. ܗܐ، ܗܡ ܒܣ ܡܘ ܒܐܡܪܐ؟ ܒܣ ܚܙܚ ܗܘ ܐܝܬܢ ܦܠܝܛܘܢ ܠܝܡܗ. ܐܝܬܝ ܐܝ ܒܘܫ ܚܪܒܐ. ܡܠܟ ܒܪܬܝ. ܠܐ، ܡܫܡܘܥܐ ܝܘܢ، ܡܫܡܘܥܐ ܝܘܢ. ܥܓܘܒܢ. ܚܝܠܟ ܝܡܝ ܕܐܓܘ ܩܢܘܢܐ ܦܠܛܝ ܓܘ ܪܫܟ. ܕܚܙܐ ܐܚܟܝ ܕܝܠܗ ܥܒܪܐ ܓܘ ܚܕ ܒܝܬܐ، ܗܪ ܓܘ ܦܠܛܘ ܚܕ ܒܪܝܬܐ ܝ ܒܪܝܐ ܓܘܗ. ܥܡ ܚܫܒܬܐ. ܠܐ ܝܗܘܐ ܚܕܟܐ ܦܝܫܐ ܡܘܚܬܪܐ ܦܝ ܗܘܐ ܠܗ ܒܟܬܗ. ܗܐ، ܦܠܛ ܠܗ ܐܝܐ ܩܨܬ ܟܠܗ ܡܚܘܬ ܪܫܐ ܕܐܝܐ ܥܩܪܒܐ. ܪܚܩ ܒܪܬܝ. ܗܐ، ܗܐ، ܪܒܐ، ܗܐ. ܫܡܐ ܡܚܐ، ܐܡܐ ܡܛܝܐ ܬܡܘܗܐ، ܦܠܛܐ ܡܚܐ، ܛܘܪܐ ܬܡܘܗܐ، ܚܕ ܚܒܪܐ ܡܚܐ، ܚܕ ܚܒܪܐ ܬܡܘܗܐ، ܙܩܪܐ ܠܗ ܚܕ ܟܘܣܝܬܐ. ܐܝܐ ܟܠܗ ܗܝܟ. ܐܝܟܐ ܕܚܙܐ ܠܗ ܚܕ ܟܠܦܬ ܚܕܝܬܐ ܘܦܨܝܚܬܐ ܛܘܪܐ ܬܡܐ، ܒܚܘܒܠ ܘܚܪܒܝܫܐ. ܒܒܝ. ܗܐ ܒܪܬܝ. ܝܩܘܐ ܕܝܘܝ ܗܙܪ ܛܘܪܐ ܕܚܝܦܬ. ܘܒܪܬܝ، ܐܢܐ ܠܒܝ ܚܦܚܦ ܡܢ ܚܝܦܐ. ܐܡܪܢܟ، ܚܘܫ ܦܐܫ ܚܝܦܐ ܐܘܐ ܝܪܚܐ، ܗܐ؟ ܠܐ ܒܒܝ، ܠܐ، ܠܐ، ܚܕ ܐܢܫܐ ܟܠ ܝܘܡ ܚܝܦܝ. ܒܘܠܐ ܒܛܪܐ ܝܢܐ ܒܒܝ. ܐܢܐ ܡܒܝܘܢܐ ܠܝܬ ܠܝ ܫܘܠܐ ܦܘܠܚܢܐ ܝܬܝܒܐ. ܕܡܘܟܐ ܒܘܕܥܠܐ. ܒܫܝܢܐ، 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 ܒܫܝܢܐ. ܦܩܕ ܚܠ، ܦܩܕ. ܐܢܐ ܚܒܪܬܐ ܕܝܘܚܢܢ. ܦܩܕ. ܚܒܪܬܐ ܕܐܓܡ، ܦܩܠܬܐ. ܝܡܝ، ܥܒܕܢ ܠܘܟܘܢ ܚܕ ܟܐܝ؟ ܟܝܦܚ ܒܪܬܝ، ܥܒܘܕ. ܐܓܘ ܩܡܘ ܠܐ ܬܪܚ ܓܗ ܡܬܘܝ ܣܘܟܪܐ ܠܐ ܗܘܝ ܟܦܝܢܐ؟ ܠܐ، ܠܐ ܒܪܬܝ، ܐܟܝܠܚ ܣܘܡܬܐ. ܡܘ ܒܥܝܬ ܐܟܠܢ؟ ܐܘܪܙ ܕܒܘܠܒܘܠ ܫܘܪܦܘܬܐ ܡܘ؟ ܩܡܘ ܒܘܠܒܘܠ ܫܘܪܦܘܬܐ ܡܘ؟ ܥܒܕܝ ܗܪ ܐܝܟ ܕܐܢܬ ܐܡܪܬ. ܐܡܪܚ ܐܟܠ ܘܓܒܝ ܠܗ ܘܡܬܝ ܠܗ ܩܘܣܪܬܐ. ܗܘ ܫܘܠܝ ܠܘܬܐ ܕܪܬ ܠܗ ܚܕܟܡܐ ܡܫܚܐ. ܡܪܝ ܚܕܟܡܐ ܠܐ ܣܥܕܚ ܬܢܝܟ ܡܫܚܐ ܓܘ ܩܘܣܪܬܐ. ܐܝܬ ܡܘܕܝ، ܒܬ ܝܢ ܗܘܐ ܒܕܪܝܐ ܘܗܪ ܠܐ ܝܗܘܐ ܒܡܟܠܝܐ، ܗܪ ܟܣܐ ܟܣܘܐ. ܗܪ ܡܢ ܬܢ ܬܪܩܝ ܘܕܒܝܩܐ. ܘܪܙܐ ܩܡ ܬܪܝ ܓܘ ܒܣܪܐ. ܐܝܢܐ ܡܪܝ ܗܪ ܒܣܘܕܐ ܕܪܙܐ ܚܘܫ ܒܣܪܐ ܒܫܠ، ܚܘ ܠܐ ܒܨܦܝ ܡܢܗ. ܒܒܝ ܕܡܝ ܥܒܕܐ ܗܙܪ ܐܬ. ܐܘ، ܠܐ ܚܦܢ، ܠܐ ܚܦܢ، ܠܐ ܚܦܢ. ܡܢ ܩܘܢܫܐ ܚܕܟܡܐ ܡܬܪ ܝܠܗ ܓܢܘܟ ܦܠܘܛ. ܩܡ ܐܟܠܢ ܟܠܒܐ ܕܡܝܐ. ܐܢܫܐ ܒܪܝܟܐ ܡܘ ܒܥܝܐ ܠܗ؟ ܗܐ، ܚܫܠܝ، ܚܫܠܝ، ܚܫܠܝ. ܓܙܘ. ܡܝܢܐ؟ ܐܝܐ ܝܘܚܢܐ ܝܠܗ ܚܒܪܬܐ ܕܐܓܘ. ܐܬܝܬܐ ܝܠܗ ܡܗܢܕܣܬܢ. ܕܝܢܐ ܙܡܬ ܨܘܪܬܝ ܝܠܗ ܡܩܪܘܛܐ. ܗܐ، ܝܕܥܬ ܠܗ ܟܡ ܓܠܕܐ؟ ܗܐ، ܐܢܝ ܩܘܪܒܐ ܕ15 ܫܢ̈ܐ ܚܒܪ̈ܝܬܐ. ܟܠ ܟܡܐ ܚܕܐ ܓܗܐ ܐܬܝܢ ܐܬܚ ܚܕ ܫܒܬܐ ܕܡܟܢ ܡܢܗ. ܕܡܟܬ ܡܢܗ؟ ܗܐ. ܡܢ ܐܓܘ؟ ܗܐ. ܘܝܘܚܢܐ ܡܘ ܝܗܘܐ؟ ܐܘܦ ܗܘ ܕܡܟ ܡܢܗ. ܚܕ ܒܘܣܡܐ ܡܒܣܡܐ. ܕܝܠܗ ܗܠܐ ܓܙܘ. ܘܐܝܡܢ ܝܗܘܐ ܣܘܕܢܬܐ ܥܕܢܐ ܕܝܘܚܢܐ ܗܘܐ ܫܬܝܐ. ܘܫܬܝ ܗܘܐ ܠܗ ܣܡܐ ܕܡܘܬܐ. ܘܗܠ ܩܕܡܬܐ ܝܐ ܐܚܬܝ ܛܘܠܐ ܘܛܘܠܐ ܘܛܘܠܐ. ܘܝ، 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 ܘܝ. ܘܐܝܡܢ ܫܢܬܢ ܐܬܝܐ ܥܕܢܐ ܫܡܫܐ ܙܪܩܐ. ܠܐ ܚܙܝ ܗܘܐ ܐܚܪܢܐ ܫܡܫܐ ܓܘ ܚܝܘ. ܝܐ ܡܪܬܝ ܡܪܝܡ، ܐܡܘ ܕܪܘܚܐ ܕܒܝܫܘܬܐ ܝܠܗ ܫܪܝܬܐ ܓܘ ܕܐܗܐ ܒܝܬܐ. ܐܓܘ، ܐܡܘ ܕܡܪܝܡ. ܢܝܚܐ ܚܠܐ ܚܝܐ ܬܢܬ ܘܠܐ ܕܒܩܬܘ. ܡܒܝܘܢܐ ܥܕܢܐ ܕܡܘܪܐ ܠܗ ܚܝܦܐ ܠܟ ܛܘܝ ܫܩܠܬܐ ܩܪܬܐ. ܐܓܘ! ܙܐ، ܐܢܐ ܚܘܫ ܡܚܝ ܚܝܫܐ ܟܣ ܒܒܝ ܚܙܝ ܡܘ ܒܥܐ. ܗܐ. ܚܠܩ، ܚܠܩ. ܡܘ ܬܘ ܗܡܙܘܡ ܡܢܗ؟ ܠܐ، ܠܐ ܝܗܘܐ ܚܕ ܡܢܕܝ ܡܪܝ ܡܘ ܐܬܝ. ܗܝ ܡܝ ܡܪܐ. ܟܘ ܡܢܕܝ ܒܪܬܝ، ܟܘ ܡܢܕܝ. ܕܐܟܝ ܟܘ ܡܢܕܝ؟ ܐܓܘ، ܬܘܬ ܠܟ ܒܪܬܝ. ܡܘܪܝ ܐܝܐ ܚܒܪܬܐ ܚܢܕܒܝܬܐ. ܡܘ ܬܢܕܒܝܬܐ؟ ܐܝ ܡܢܚ ܝܘܚܢܐ. ܗܐ، ܝܕܥܬ ܠܗ ܡܓܠܕܐ؟ ܠܐ. ܗܐ ܡܓܠܕܐ ܩܡܘ؟ ܝܬܝ ܕܡܟܐ ܠܐܟܐ؟ ܚܕ ܚܕ ܓܗܐ. ܐܝܟܐ ܕܡܟܐ؟ ܕܡܟܐ ܡܢܢ. ܘܐܢܬ ܘܝܘܚܢܢ؟ ܕܡܟܐ ܓܘ ܐܬܪܐ ܕܓܢܢ. ܘܚܪܬܐ ܡܘ ܥܒܕܝܬܘܢ؟ ܝܥܢܝ ܕܐܟܝ؟ ܝܥܢܝ ܡܪ ܕܐܟܠܝܬܘܢ ܚܪܡܫܐ، ܟܠ ܚܕ ܝܙܠ ܕܡܟ. ܗܐ، ܘܐܢ ܫܢܬܐ ܠܐ ܬܠܝܬܘܢ ܗܡܙܡܚ ܘܛܠܚ. ܗܐ، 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 ܝܥܢܝ ܕܐܟܝ ܛܠܝܬܘܢ؟ ܐܚܪܢܐ ܝܐ ܡܪܐ ܐܚܪܢܐ ܒܢܓܘ. ܒܢܓܘ؟ ܐܝܐ ܒܢܓܘ ܡܘ ܦܨܠܐ ܒܪܬܝ؟ ܘܪܐ ܐܚܪܢܐ ܢܘܩܪ ܝܡܝ ܡܘ ܫܡܝܬܐ. ܗܝܟ ܡܢܕܝ، ܗܝܟ ܡܢܕܝ ܒܪܬܝ. ܨܦܝܝ ܐܚܬܘܬ ܕܐܝܐ ܒܪܬܐ ܠܐ ܛܥܢܐ ܠܝ. ܐܟܘ. ܗܘ ܐܬܝ ܠܝ ܓܘ ܗܡܢ ܒܥܝܐ ܚܕ ܕܢܐ ܦܪܚ ܠܗ ܚܨܘ ܒܒܝ. ܐܝܬܐ ܐܘܦ ܒܒܘܟ ܗܘܪܦܘܟ ܠܗ ܚܨܘ. ܚܕܐ، ܩܕ ܡܠܚ، ܠܐ ܐܢܐ ܝܘܚܢܐ، ܝܘܚܢܐ. ܩܡ ܕܘܪܐ ܬܪܐ ܒܪܝ ܐܢܐ ܡܘ ܒܬ ܥܒܕܢ ܒܠ. ܚܙܝ ܚܠܬܝ، ܐܢܐ ܙܐ ܐܝܟ ܒܪܬܟܝ، ܗܐ، ܟܘܡܐ ܕܠܒܟܝ ܛܠܒ ܬܢܝܬ. ܒܣܝܡܬܐ ܒܪܬܝ، ܝܘܢܝܚܐ، ܒܩܪܢܟ ܚܕ ܒܘܩܪܐ. ܒܩܪ، ܐܝܢܐ ܠܐ ܝܠܗ ܝܘܢܝܚܐ، ܝܘܚܝܢܐ، ܝܘܚܝܢܐ. ܝܘܚܝܢܐ. ܐܢܬ ܓܘܝܪܬܐ ܝܘܬ؟ ܕܘܙܘܬܐ ܐܢ ܪܚܩܐ ܡܫܡܥܢ̈ܐ ܟܫܡܝܫܐ ܗܠܐ ܠܐ ܝܘܢ ܐܟܝܠܬܐ. ܠܐ ܒܪܬܝ ܠܐ، ܗܕܟܐ ܠܐ ܐܡܪܢ. ܙܘܓܬܐ ܡܐܠܗܐ ܝܠܗ. ܐܘܪܙܐ ܝܢ ܢܩܒܐ ܓܪܓ ܡܙܘܓܝ. ܗܐ، ܕܘܙ ܝܘܬ، ܐܢܐ ܠܒܝ ܒܛܠܒܐ ܝܠܗ. ܐܝܢܐ ܐܚܪܢܐ ܒܬܪ ܕܠܐ ܝܠܗ ܒܕܪܙܐ ܐܢܐ ܡܘ ܥܒܕܢ؟ ܚܕܐ ܓܗܐ ܕܘܣܬܢ ܝܢ ܡܢ ܓܠܕܐ، ܐܬܝܐ ܝܗܘܐ ܚܕ ܕܢܐ ܐܘܢ ܘܒܒܗ ܒܛܠܒܝ. ܐܝܢܐ ܚܪܬܐ ܟܘܪܟܝ ܠܗ. ܩܡܘ ܟܘܪܟܝ ܠܗ؟ ܣܒܒ ܗܪ ܗܝ ܥܕܢܐ ܕܗܘ ܒܒܗ ܥܒܪܘܢ ܒܛܠܒܝ، ܒܬܪ ܚܕ ܟܐ ܥܒܪ ܚܕ ܐܚܪܢܐ، ܒܬܪ 5 دقيقة، ܥܒܪ ܚܕ ܐܚܪܢܐ ܘܐܝܢܐ ܐܘܦ ܗܘ ܐܬܝܐ ܒܛܠܒܝ. ܐܘܦ ܗܘ ܒܒܗ ܡܢܗ ܗܘܐ؟ ܠܐ، ܒܒܗ ܡܝܬܐ ܝܗܘܐ. ܘܚܪܬܐ ܡܘ؟ ܝܡܗ ܡܘܝܐ ܗܘܐ ܡܢܗ. ܚܪܬܐ ܒܪܝ ܠܗ ܚܕܐ ܒܪܝܬܐ ܕܠܐ ܡܚܙܝ ܠܗ ܩܐ ܟܦܘܪܐ. ܦܠܝܛ ܠܗ ܐܬܝ ܗܘܐ ܡܘܝܐ ܒܒܗ ܡܢܗ، ܚܕ ܥܕܢܐ ܒܥܝ ܗܘܐ ܩܐ ܚܬܐ ܕܗܘ ܐܬܝ ܗܘܐ ܡܘܝܐ ܝܡܗ ܡܢܗ. ܘܐܬܝ ܗܘܐ ܡܘܝܐ ܝܡܗ ܡܢܗ، ܚܕ ܥܕܢܐ ܦܠܝܛ ܠܗ ܥܡܬܗ ܒܥܝܐ ܗܘܐ ܩܐ ܒܒܐ ܕܗܘ ܐܬܝ ܗܘܐ ܡܘܝܐ ܒܒܗ ܡܢܗ، ܚܕ ܚܒܪܐ ܒܒܐ ܕܗܘ ܩܐ ܝܡܐ ܕܗܘ ܘܝܡܐ ܕܗܘ ܩܐ ܒܒܐ ܕܝܡܐ ܕܗܘ. ܘܩܡܘ ܠܐ ܩܝܡܝ ܐܓܗ ܐܢ ܐܘܐ ܘܐܘܐ ܒܓܢܝܗܝ، ܐܘܐ ܓܘ ܪܫܐ ܕܐܘܐ ܘܐܘܐ ܓܘ ܪܫܐ ܕܐܘܐ. ܒܒܝ ܙܐ ܟܪܒ ܠܗ، ܩܡ ܠܗ ܟܠܗ ܬܘܪܬܪܐ ܠܗ ܩܡ ܬܪܥܐ. ܘܓܪܝ ܝܘܚܝܢܐ. ܠܐ ܒܠܐ ܓܪܐ، ܐܠܗ ܐܚܬܝ ܕܗܕܟܐ ܓܠܕܐ ܗܡܘܢܐ. ܚܬܝ ܬܢܝܐ ܚܕܐ ܓܗܐ ܚܙܐ ܕܗܕܟܐ ܣܘܕܢܐ ܬܝܒܚ ܗܘܐ. ܡܚܝ ܠܗ ܙܐ ܓܘ ܬܪܥܐ. ܩܡ ܠܝ ܦܬܚ ܠܝ، ܐܝܢܐ ܚܕܐ ܒܟܬܐ ܐܝܢ ܘܓܘܪܐ. ܕܒܫܝܢܐ ܐܬܐ ܠܘܟܘܢ، ܗܕܟ ܡܢܘܟܘܢ، ܦܩܕܘܢ، ܦܩܕܘܢ. ܚܝܪ ܗܘܝܐ. ܦܠܛ ܠܗܘܢ ܐܬܝܐ ܒܛܠܒܝ. ܘܗܘܝܐ ܒܣܡܬܐ ܗܝ ܒܟܬܐ. ܗܘܝܐ ܒܣܡܬܐ ܗܝ ܒܟܬܐ ܡܢܟ ܡܘܕܠܐ. ܢܦܣܐ ܕܓܘܪܐ ܩܛܝܥܐ. ܗܪ ܦܘܡܗ ܦܬܚܐ ܘܐܡܪܐ ܩܬܗ: ܗܬܫܩܠ! ܗܬܫܩܠ! ܟܘ ܦܘܡܗ! ܘܐܘ ܒܛܫܡܐ. ܗܪ ܗܝ ܥܕܢܐ ܬܚܒܪ. ܘܕܪܝܢ ܚܡܐ ܒܪܝܫܗ. ܗܐ، ܗܐ، ܡܢ ܒܝܬܝ. ܐܢܐ ܚܫܒܢ ܗܘ ܐܘܪܙܐ ܕܒܟܬܐ ܡܫܬܩܐ ܠܗ ܗܪ ܩܛܠܐ ܓܢܗ ܒܘܫ ܨܦܝܝ. ܠܐ ܝܕܥܬ ܟܡܐ ܣܢܝܢܘܢ ܐܢ ܐܘܪܙܐ ܕܝܗܒܝ ܕܓܢܗ ܐܝܟ ܒܟܬܬ̈ܐ. ܡܫܠܐ ܕܪܬ ܠܗ ܦܘܡܗ. ܘܗܪ ܗܕܟ ܙܐ ܢܩܒܐ. ܗܝ ܢܩܒܐ ܕܡܫܬܩܐ ܩܐ ܓܘܪܗ، ܚܕ ܢܩܒܐ ܝܠܗ ܒܝܢ ܐܪܥܐ ܘܒܝܢ ܚܘܒܬܐ. ܕܘܙ ܣܢܝܢ ܠܗ ܚܬܝ. ܗܐ، ܕܘܙ ܝܘܬ، ܠܐ ܝܠܗ ܡܒܝܘܢܐ، ܗܐ. ܚܪܬܐ؟ ܚܪܬܐ ܠܐ ܙܐ ܚܙܬ ܡܘ ܒܥܝܢ. ܡܐܚܕ ܪܫܐ ܠܓܘܕܐ. ܚܪܬܐ، ܗܝ ܒܟܬܐ ܕܟܡ ܚܝܠܗ ܓܘ ܣܕܪܗ ܐܡܝܪܗ ܟܘܡܐ ܕܒܥܝܬܘܢ. ܟܘܡܐ ܕܒܥܝܬܘܢ. ܝܡܝ ܙܐ ܚܙܝܐ ܠܗ ܦܪܣܬ ܫܘܪܐ ܠܗ ܒܛܠܒܐ. ܒܒܝ ܗܪ ܗܘܝ ܐܡܪܐ ܩܬܗ ܒܣ ܒܟܬܐ، ܒܣ ܛܠܘܒ، ܒܣ ܛܠܘܒ. ܝܡܝ ܗܪ ܗܘܝ ܠܗ ܒܛܠܒܐ، ܗܪ ܗܘܝ ܠܗ ܒܛܠܒܐ. ܚܪܬܐ. ܘܐܢܬ ܒܓܢܟ ܡܘ ܛܠܒ ܠܟ ܒܪܬܝ؟ ܐܚܪܢܐ ܐܢܐ ܠܐ ܛܠܒ ܠܝ ܗܝܟ. ܩܡܘܕܝ؟ ܣܒܒ ܗܘܝܐ ܒܣܡܬܐ ܝܡܝ ܠܐ ܫܒܩ ܠܗ ܚܕ ܡܢܕܝ ܩܐ ܛܠܒܐ، ܟܠܗ ܛܠܝܒܐ ܝܠܗ. ܠܐ ܡܪܝܚܢܐ ܐܠܟ، ܡܘܬܚ ܐܝܣܩܬܐ. ܕܪܬܐ ܕܝܘܡܐ ܚܙܢܟ ܡܢ ܕܐܝ ܦܢܓܪܐ ܐܝܢܐ ܚܬܢܐ ܗܘܐ ܠܗ ܒܐܬܝܐ، ܣܝܣܐ، ܣܝܣܐ، ܣܝܣܐ. ܐܢܐ ܙܐ ܒܚܕܘܬܝ ܩܝܡܢ ܓܪܝܘܢ ܦܬܝ. ܬܘ ܦܛܠܚ ܕܩܢܐ. ܠܐ، ܠܐ، ܝܥܢܝ ܡܥܢܝܐ ܗܕܟܐ، ܬܘܡܙܠܝ، ܬܘܡܙܠܝ. ܓܕܐ. ܗܐ، ܗܐ، ܗܐ. ܐܠܐ ܡܘܪܝ ܫܡܗ ܡܘ ܝܗܘܐ؟ ܩܐ ܚܬܝ ܬܢܝܐ ܫܡܗ ܝܗܘܐ ܡܝܟܐܝܠ. ܡܝܟܐܝܠ؟ ܐܘܦ ܐܚܬܘܢ ܐܢ ܕܗܘܐ ܐܝܬܠܘܟܘܢ ܡܝܟܐܝܠ؟ ܠܐ، ܗܐ، ܗܐ، ܐܝܬܠܢ، ܐܝܬܠܢ ܡܝܟܐܝܠ، ܝܣܪܝܠ، ܫܡܥܝܠ، ܡܝܫܐܝܠ، ܐܝܬܠܢ، ܐܝܬܠܢ. ܐܢܐ ܐܝܟ ܕܒܬܟܪܢ ܫܡܐ ܕܡܥܡܘܕܘܬܗ ܝܗܘܐ ܡܝܟܐܝܠ، ܐܝܢܐ ܫܡܗ ܕܘܙ ܝܗܘܐ ܟܠܟܬܐ. ܘܫܡܐ ܕܝܡܗ ܝܗܘܐ ܒܘܡܒܝ. ܘܫܡܐ ܕܒܒܗ ܝܗܘܐ ܓܘܗܪ. ܒܚܫܒܢ ܒܠܫܢܐ ܣܘܪܬ ܩܪܝܬܘܢ ܠܗ ܣܘܠܩܐ. ܗܐ، ܗܐ، ܗܐ. ܘܚܪܬܐ؟ ܚܪܬܐ ܦܠܛ ܠܗܘܢ ܚܕܟܡܐ ܐܢܫ̈ܐ ܪܙܝܠܐ ܦܬܐ ܟܡܬܐ ܠܚܡܐ ܕܚܠܐ ܠܝܬ ܗܘܐ ܠܗܘܢ، ܬܘܬܐ ܝܠܗ ܩܬܝ ܡܚܝܐ ܓܘ ܣܕܪܐ، ܓܪܡ ܗܝ ܓܪܡ. ܟܘܡܐ ܕܒܥܝܬܘܢ، ܟܘܡܐ ܕܒܥܝܬܘܢ. ܗܝܓܗ ܒܪܬܝ، ܐܬܝ ܩܡܘܕܝ ܒܚܫܒܚ ܩܐ ܠܐ ܗܪ ܐܘܐ ܝܘܚܢܐ ܕܝܢ. ܗܐ، ܗܐ، ܐܬ ܘܠܐ ܚܕ ܚܕܟܡܐ ܗܩܝ ܠܝ ܒܣ، ܗܐ. ܐܝܓܗ ܕܐܬܐ ܠܗܘܢ ܐܒܗ̈ܐ ܒܛܠܒܐ ܩܐ ܐܓܘ. ܗܐ. ܐܝܢܐ ܚܙܐ، ܠܐ ܗܘܝܐ ܗܡܙܡܬܐ ܬܡܐ ܘܬܡܘܗܐ ܒܝܢܝ ܘܒܝܢܟ ܝܠܗ. ܠܐ، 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 ܒܪܝܫܐ ܕܝܡܝ ܢܪܣܝ ܡܗܪܘ. ܒܣ ܡܓܢ. ܐܡܝܪܗ ܟܡܐ ܕܒܥܝܬܘܢ ܒܙܒܢ ܠܗ ܝܘܚܢܐ. ܘܐܚܢܢ ܙܐ ܗܘܡܢܢ، ܘܐܢܝ ܗܘܐ ܠܗܘܢ ܚܕ ܝܪܚܐ. ܗܪ ܒܐܬܝܐ، ܒܐܟܠܐ ܒܫܬܝܐ. ܚܕ ܝܘܡܐ ܕܐܠܗܐ ܠܐ ܝܢܐ ܐܡܝܪܐ ܦܩܕܝܬܘܢ ܟܣܠܝ. ܗܕܐ ܝܠܘܟܘܢ ܪܗܬ؟ ܕܚܝܠ ܟܬ ܡܦܠܐ ܒܝ. ܐܝ، ܟܬ ܠܐ ܒܐܬܝܬܘܢ ܩܡ 10 دقيقة، ܡܐ ܦܠܛ ܠܗ ܕܝܗ ܠܐܘܪܚܐ. ܩܘܩܘ ܕܪܐ ܠܝ ܚܕ ܟܐܝ ܡܢ ܪܬܘܬܐ ܢܩܪܬܐ. ܐܢܐ ܕܪܝܢ ܒܒܝ ܝܥܢܝ. ܝܡܝ ܐܢܬ ܠܐ ܫܬܝܬ؟ ܠܐ ܒܪܬܝ، ܠܐ، ܠܐ ܫܬܝܢ. ܐܢܐ ܣܗܕܐ ܝܠܗ، ܐܕܝܘܡ 40 ܟܐܝ ܫܬܝ ܠܗ. ܐܝܓܗ ܡܢܝ ܝܠܝ؟ ܗܐ ܒܒܝ، ܢܢܝ ܠܘܟ ܐܢܐ 40 ܟܐܝ ܕܐܟܝ ܫܬܝܐ ܠܘܟ؟ ܒܘ ܡܪܙܐ ܝܗܘܐ ܚܕ ܟܐ ܐܚܪܢܐ ܒܘܫ ܪܚܬܐ. ܬܘܝ ܐܟܠܝ ܗܝܟ ܡܢܕܝ، 40 ܐܚܪܢܐ ܫܬܝ. ܡܘܕܝ ܒܪܬܝ، ܡܝܪܐ ܠܐ ܗܘܐ ܠܗ ܓܘ ܕܗܝ ܣܛܘܢܬܐ ܐܡܪܘ ܩܐܠܢ ܨܘܡ ܬܣܡܬܘܟܘܢ. ܡܥܢܝܐ ܐܝܬܝ ܠܘܟܘܢ ܓܘ ܐܬܝ ܘܦܪܚܐ. ܗܐ، ܗܐ، ܩܘܦܪܢܐ. ܪܘܢܐ ܠܗ ܕܐܠܝ ܚܕ ܓܗܐ ܐܚܪܬܐ ܐܢܐ ܬܘܠܝ ܓܘ ܕܗܝ ܩܦܣ. ܒܘܪܢ ܝܕܥܢ ܗܘ ܡܕܝܢܐ ܚܨܟܐ ܘܕܢܐ ܒܕܝܪܢ. ܒܪܬ ܟܠܒܐ. ܠܐ ܒܣ ܬܪܝ ܡܢܫ̈ܐ ܕܝܫܢ ܝܢܐ ܓܘܗ، ܒܣܝܪܐ ܣܝܪܢ ܝܢܐ. ܗܘܝܐ ܠܐ ܗܘܝܐ ܒܣܡܬܐ. ܐܘܠ ܒܬ ܝܗܘܐ ܦܝܫܐ ܒܝ ܙܢܟܠܐ. ܟܠܗ ܕܪܚܐ ܗܘܝܬܐ ܝܠܗ ܝܐ ܡܪܬܝ ܡܪܝܡ ܘܝܕܝ ܚܠܒܐ ܚܠܩܬ ܠܛܠܬ. ܟܠܗ ܝܫܡܥ ܒܝ ܣܪܘ ܒܪ ܠܐ ܫܘܩܬ ܠܗ. ܐܝܓܗ ܛܠܥ ܠܘܟ ܕܒܐ. ܟܠܗ ܕܪܚܐ ܡܙܕܘܥܬܐ ܗܘܝܐ ܝܠܗ ܚܡܚܘܡܐ. ܐܬ ܘܐܠܗܐ، ܐܬ ܘܐܠܗܐ، ܐܘ ܕܗܘܝܬܘܢ ܕܦܢܐ ܚܕ ܚܕܐ ܩܝܡܬܐ ܠܐ ܚܡܚܬ. ܗܠܒܬ ܚܡܚܡ، ܣܒܒ ܐܢܬ ܒܘܫ ܒܠܚܡܐ ܠܘܟ ܗܘܝܬܘܬܐ ܠܕܦܢܘܟ ܚܕ ܒܪܬ 13 ܫܢ̈ܐ. ܪܗܝ ܕܒܢܬ ܕܝܗ ܒܥܒܕܢ ܚܠܡܬ ܦܘܠܛܠܐ. ܟܠ 5 دقيقة ܒܐܬܝܐ ܝܗܘܐ ܚܕ ܕܒܩܐ ܡܝܕܐ ܕܗܘܐ ܘܢܒܘܠܐ. ܝܥܢܝ ܐܝܟܐ ܒܢܒܠܐ ܠܝ ܝܡܝ؟ ܐܝܟܐ ܒܢܒܠܐ ܠܝ ܒܪܬܝ؟ ܩܡ ܬܡܐ ܡܘ ܫܘܩ ܡܢ ܕܒܠܘܣ ܝܠܗ ܡܘܕ ܙܪܢܐ. ܡܢ ܕܒܠܘܣ؟ ܐܘ ܗܘܝܐ ܝܠܗ ܟܐܝ ܒܬܪ ܟܐܝ ܒܫܬܝܐ. ܟܐܝ ܒܬܪ ܟܐܝ ܒܫܬܝܐ. ܐܝܟܐ ܕܒܪܚܫܐ ܕܒܠܘܣ، ܡܐܝܟܐ ܕܒܐܬܝܐ ܕܒܠܘܣ. ܐܚܬܘܢ ܒܣ ܡܘ ܝܬܘܢ ܗܡܙܘܡܐ؟ ܐܢܐ ܒܚܫܒܢ ܒܝܕܥܝܐ ܚܕ دقيقة. WC. ܐܝܬ ܝܡܝ، ܐܝܐ ܠܐ ܒܥܝܐ ܠܗ ܚܕ ܟܪܒܐ، ܐܢܫ̈ܐ ܝܐܙܠܝ ܠܗܡܡ. ܡܗܢܐ ܗܘܐ ܒܪܬܝ، ܡܗܢܐ. ܚܙܚ ܓܘ ܒܝܬ ܓܢܢ ܟܠ ܬܠܬܐ ܝܘܡܢ̈ܐ ܚܕ ܓܗܐ ܝܐܙܠ. ܘܐܚܢܢ ܒܚܕܝ ܠܟ ܟܠ ܬܠܬܐ ܝܘܡܢ̈ܐ ܚܕ ܓܗܐ ܝܐܙܠ. ܝܐ ܝܬܘܬܐ ܚܫܒܘܢܐ. ܐܠܐ ܐܘܦ ܐܢܐ ܒܪܢܫܐ. ܚܙܚ ܠܐ ܓܘܓ ܠܝ ܡܫܘܦܝ. ܠܐ ܓܘܓ ܠܟ ܡܫܘܦܟ ܣܒܒ ܡܙܕܘܥܬܟ ܠܐ ܐܟܠܚ ܘܠܐ ܫܬܝܚ ܠܡܘ ܒܓܘܓܬ. ܡܐ ܐܡܪܐ ܒܠܟܐ ܕܗܪ ܬܘܬܐ ܬܘܬܐ ܠܝܬ ܗܘܐ ܒܬ ܒܒܝ ܕܘܪܐ ܝܐ ܩܨܐ. ܕܘܪܐ. ܩܡܘ ܕܘܪܐ ܘܠܐ ܣܕܢܬܐ ܕܫܘ؟ ܚܘܫ ܒܪܬܝ، ܚܘܫ، ܚܘܫ ܒܪܝ ܠܝ ܚܕ ܟܐܝ. ܐܢܬ ܠܐ ܒܥܝܬ ܝܡܝ؟ ܠܐ ܒܪܬܝ، ܠܐ. ܐܓܘ. ܒܟܬܐ ܕܦܪܘܩ ܡܕܢܐ ܒܘܩܪܐ ܚܠܩ ܠܝ ܡܩܪܬܐ. ܗܐ ܝܡܝ. ܡܘܪܝ ܗܕܝ ܐܢܬ ܩܐ ܬܪܝ ܝܘܡܢ̈ܐ ܠܐ ܚܙܬ ܠܗ ܝܘܚܢܢ؟ ܠܐ، ܐܚܟܝ ܕܗܡܙܡܢ ܡܢܗ ܒܬܠܝܦܘܢ. ܬܠܝܦܘܢ؟ ܐܝܓܗ ܫܘܪܝ ܠܗ ܒܚܠܝܦܘܢ. ܝܥܢܝ ܒܪܬܝ ܡܨܢ ܐܘܦ ܐܢܐ ܗܡܙܡܢ ܡܢܗ. ܐܚܪ ܐܢܐ ܠܐ ܝܕܥܬ ܠܗ ܡܘ ܝܢܐ ܒܪܬܝ، ܕܐܡܪܬܝ ܠܗ ܝܡܟ ܘܒܒܟ ܘܗܪ ܠܐ ܩܡ ܚܫܒܝ ܠܗ. ܕܘܣ ܝܢ ܠܐ ܚܬܝ. ܗܐ، ܗܐ، ܕܘܣ ܚܠܬܝ، ܕܘܣ. ܐܓܘ ܐܝܬܢ ܒܥܝܬ ܥܒܕ ܠܗ ܚܕ ܬܠܝܦܘܢ، ܚܘܫ ܗܡܙܡܝ ܡܢܗ. ܙܐ، ܚܕܟܐ ܛܦܛܦ ܒܕܐܘܗܐ، ܐܢܐ ܒܓܘܒܢܟ ܡܢ ܕܐܘܗܐ، ܗܐ؟ ܠܐ ܐܡܪܝ ܩܬܟ ܝܐ ܥܙܝܙܬܝ، ܫܒܘܩ ܠܗ ܐܕܝܘܡ، ܫܒܘܩ ܠܗ ܐܝܕܐ ܐܚܢܢ ܕܝܪܚ ܝܘܬܐ، ܚܘܫ ܗܡܙܡܢܝ، ܚܘܫ، ܚܘܫ. ܚܕ ܪܓܐ ܝܡܝ ܒܬܝܢ. ܙܐ، ܗܕܝܐ ܐܓܘ ܒܗܡܙܡܐ ܡܢ ܝܘܚܢܢ، ܐܘܦ ܐܢܬ ܗܡܙܡܬ ܚܕܟܐ ܡܢܗ ܒܬܠܝܦܘܢ. ܗܘܢ ܬܠܝܦܘܢ، ܡܘܕ ܒܣܦܪܐ؟ ܡܘ ܫܩܠܢ، ܗܠܐ ܟܠ ܓܢܟ ܬܠܬܐ ܡܘܪܝܬ ܒܚܝܬܐ. ܡܘ ܡܟܡܝܬ ܢܘܪܢ؟ ܡܘ ܠܐ ܝܠܗ ܗܡܙܘܡܐ؟ ܠܐ ܒܠܝܓܐ ܒܪܬܝ. ܠܐ، ܠܐ ܙܝܓܐ ܒܚܝܐ. ܠܐ ܝܗܪܡ ܗܘܝܢ ܡܫܡܥ ܩܠ ܙܝܓܐ. ܗܠܘ. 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 ܐܚܬܝ ܗܪ ܬܠܝܦܘܢ ܫܘ ܩܡ ܙܡܝ ܗܠܘ، ܗܠܘ، ܗܠܘ. ܕܐܟܝ ܝܘܬ ܥܙܝܙܝ؟ ܐܚܬܝ ܗܪ ܬܠܝܦܘܢ ܫܘ ܩܡ ܙܡܝ، ܬܘܬܐ ܠܗ ܩܬܝ ܚܘܒܐ ܥܒܕܐ ܥܙܝܙܝ. ܪܒܐ ܫܘܠܐ ܐܝܬܠܘܟܘܢ؟ ܗܐ، ܗܐ، ܡܠܝܢ ܐܢܐ ܥܕܢܬܐ ܪܒܐ ܒܠܓܚ. ܗܐ، ܗܐ، ܕܪܐ ܠܐܟܐ ܬܝܒܐ ܕܦܢܝ، ܫܩܘܠ ܗܡܙܡ ܡܢ ܝܡܝ. ܩܬ ܚܕ ܕܘܩܠܐ ܘܗܡܙܡ ܓܘ ܕܐܘܐ. ܫܠܡܐ ܥܠܘܟ ܝܘܚܢܢ! ܢܝܚܐ ܩܠܟ ܝܡܝ ܒܫܡܥܝ ܠܗ. ܚܕܟܐ ܩܠܟ ܩܘܝܐ ܙܚܡܬ ܠܐ ܝܠܗ ܒܫܡܥܝܐ. ܝܐ ܐܢܐ ܓܘܠܝܙܪ ܝܘܢ ܝܡܐ ܕܐܓܘ. ܒܫܝܢܐ، ܒܫܝܢܐ ܚܡܬܝ، ܒܫܝܢܐ. ܕܐܟܝ ܝܬܝ، ܕܐܟܝ ܝܡܝ ܕܐܢܝ؟ ܝܡܘܟ ܕܐܢܝ ܟܝܦܐ ܟܝܦܐ ܘܐܬܝܬܐ ܗܘܐ ܩܡܐ ܦܫܘܛܢ. ܗܝ ܕܘܓܠܐ ܚܦܩܝܘܐ. ܘܒܒܘܟ ܐܬܝܐ ܝܗܘܐ ܒܣܝܡܐ. ܐܝ، ܒܫܒܩ ܠܗܘܢ ܝܠܕ̈ܬܐ ܒܬ ܐܬܝ ܡܒܣܘܛ ܩܠܐ. ܩܡ ܝܗܒܝ ܠܘܟ ܪܒܐ ܫܠܡܐ، ܐܡܪܗ ܢܫܩܝܬܘܢ ܠܗ ܡܓܒܢ. ܐܚܘܢ ܠܐ ܫܘܪܫܝ ܠܘܟܘܢ ܒܐܘܪܚܐ؟ ܠܐ، ܠܐ، ܠܐ ܫܘܪܫܝ ܠܢ. ܐܚܟܝ ܚܕܟܐ ܒܙܕܥܝܐ ܝܘܚ ܗܘܐ. ܝܘܚܢܐ؟ ܒܝܢܐ. ܡܘܪܝ ܗܕܝܐ ܐܢܬ ܩܐ ܬܪܝ ܝܘܡܢ̈ܐ ܠܐ ܐܬ ܒܝܬܐ؟ ܐܚܪܢܐ ܗܝ ܗܠ ܦܪܩ ܫܘܠܐ. ܡܘ ܐܡܪܐ، ܚܡܝܢܝ ܕܐܟܝ ܝܠܗ؟ ܚܡܝܢܘܟ؟ ܘܝܠܗ ܐܬܝܐ ܦܪܘܓܐ ܒܝܝ. ܡܕܘܟܐ. ܘܗܠܐ ܡܢ ܓܢܐ ܐܢܐ ܗܡܙܡܢ، ܩܘ، ܩܘ. ܝܘܚܢܐ. ܝܕܥܢ، ܝܕܥܢ، ܚܡܝܢܝ ܒܥܝ ܗܡܙܡ ܡܢܝ، ܠܐ ܝܠܗ؟ ܒܣܡܐ ܓܢܘܟ ܒܪܘܢܝ، ܒܣܡܐ ܓܢܘܟ. ܗܘ ܟܡܐ ܣܛܢܐ. ܗܠ ܒܪܬܝ، ܗܠ. ܗܕܝܐ ܗܘ ܒܗܡܙܡ ܝܢ ܐܢܐ؟ ܐܢܬ ܒܗܡܙܡܬ ܒܒܐ. ܝܠܐ ܐܘܚܐ ܕܐܟܝ؟ ܝܠܐ ܐܘܚܐ ܕܐܟܝ؟ ܟܝܦܐ ܟܝܦܝ. ܐܘܐ ܚܙܚ ܩܠܐ ܝܠܗ ܢܩܝܕܐ. ܗܐ ܒܒܝ، ܓܕܘ ܡܢܕܝܢ̈ܐ ܐܢܬ ܚܝ ܦܠܛ ܩܠܐ، ܐܢܬ ܗܡܙܡ. ܝܠܐ ܐܘܚܐ. ܒܝܢܐ. ܒܒܘܟ ܩܡ ܝܗܒܠ ܠܘܟ ܪܒܐ ܫܠܡܐ ܘܐܡܝܪܗ ܒܘܬ ܝܢ ܗܝܟ ܠܐ ܗܘܐ ܢܝܓܪܢ. ܝܡܝ، ܐܡܪܚ ܐܢܬ ܠܐ ܫܬܝܬ ܫܝ؟ ܠܐ ܒܪܬܝ. ܐܢܐ ܒܫܬܢ. ܒܪܬܝ ܗܡܙܡ ܗܠܐ. ܬܢܢܘ. ܡܘܪ ܘܢ ܒܫܡܥܝܐ، ܡܘܪ. ܫܡܥ ܠܝ ܒܒܝ ܒܝܠܗ ܚܕܟܐ ܬܫܩܠܐ ܥܒܕܐ، ܕܘܣ ܝܠܗ ܝܢ ܠܐ؟ ܬܫܩܠܐ ܝܥܢܝ ܐܝܟ ܡܘ؟ ܝܥܢܝ ܫܡܥ ܠܝ ܗܠܐ ܥܝܢܘܗܝ ܗܘܐ ܠܗ ܡܪܩܘܕܐ ܠܐܟܐ ܘܬܡܐ. ܠܐ ܗܡܢܬ، ܠܐ ܗܡܢܬ، ܗܘ ܕܝܠܗ ܐܡܝܪܐ ܗܕܟܐ ܐܚܝܠܐ ܝܠܗ. ܐܢܫܐ ܗܒܠ، ܗܒܠ. ܩܡ ܘܐܟ ܒܒܘܟ ܐܢܫܐ ܡܥܩܘܠܝܬ. ܩܫܐ ܕܝܠܗ ܩܫܐ ܗܘ ܡܡܘܝܐ ܒܪܝܫܐ. ܩܡ ܘܐܟ ܒܒܘܟ ܐܢܫܐ ܒܪܝܟܐܝܬ، ܐܢܫܐ ܕܡܛܝ ܕܒܝܩܐ ܒܓܪܓܐ ܩܡ ܬܪܥܐ ܕܒܝܬܘܟܘܢ ܩܕ ܚܕ نصيحة ܫܩܠܝ ܡܢܗ. ܗܘ ܕܝܠܗ ܗܝ ܕܥܘܠܐ ܡܚܝܐ ܒܬܪ ܒܒܘܟ ܝܡܗ ܐܡܐ ܓܘ ܐܡܐ. ܐܢܫܐ ܡܘܕܝ ܚܒܪ̈ܢܐ ܝܢܐ، ܐܝܟܐ ܝܬܝܒܐ ܩܡܘ؟ ܬܢܢܘ. ܡܘܪ، ܡܘܪ. ܕܐܟܝ ܚܙܝܐ ܠܘܟ ܗܝ ܚܒܪܬܢ ܗܢܕܘܝܬܐ؟ ܡܢܝܚ ܦܠܘܚܝܢܐ؟ ܗܐ، ܗܐ. ܪܒܐ ܣܘܕܢܬܐ ܝܠܗ، ܐܢܐ ܚܦܨܢܐ ܕܓܢܝ ܪܒܐ ܡܘܚܒܠܝ. ܐܚܟܝ ܚܕ ܡܢܕܝ ܓܘܗ ܡܥܓܒܢܐ ܝܠܗ. ܡܘ ܝܠܗ؟ ܠܐ ܝܠܗ ܡܕܡܘܝܐ ܠܗܢܕܘܝ̈ܐ. ܝܕܥܬ ܡܘ، ܣܒܒ ܓܘ ܦܠܫܐ ܩܕܡܝܐ ܪܒܐ ܟܘܪ̈ܕܐ ܘܗܢܕܘܝ̈ܐ ܥܒܪܐ ܗܘܘ ܡܓܘ ܡܬܢ. ܟܠܗ ܕܩܝܩܐ ܘܟܘܬܐ. ܐܝܐ ܗܘܐ ܠܗ ܙܚܡܬ ܛܗܪܐ. ܒܒܝ، ܫܬܝ ܟܐܝ ܘܚܬܝ ܠܫܐ ܐܚܪܢܐ. ܐܘܚܐ. ܝܕܥܢ، ܝܕܥܢ، ܒܥܝܬ ܫܬܝܬ ܟܐܝ، ܠܐ ܝܠܗ؟ ܐܘܐ ܟܡܐ ܒܝܟܐ ܝܠܗ ܒܪܬܝ. ܐܘܐ ܕܐܟܝ ܝܠܗ ܒܥܝܢ ܫܬܢ ܟܐܝ. ܐܝܢܐ ܐܕܝܘܡ ܡܘܕܝ ܚܪܫܐ، ܟܠ ܡܢܕܝ ܝܕܥ. ܝܡܝ ܒܣ ܐܚܪܢܐ. ܬܫܩܠ ܗܡܙܡ ܝܘܚܢܐ. ܒܪܬܝ ܠܐ ܟܠܘ. ܝܡܟ ܕܘܙ ܝܠܗ ܗܡܙܘܡܐ. ܒܪܬܐ ܕܚܠܬܐ ܕܝܘܚܢܐ ܒܫܡܐ ܝܗܘܐ ܓܘ ܡܬܐ ܡܘܬܒܐ ܗܘܐ ܣܘܢ̈ܐ. ܐܝܢܐ ܚܘܫ ܚܙܝܬ ܡܫܟܚܬ ܚܕ ܡܢܗ ܒܝܬܐ. ܗܘܝܐ ܒܣܡܬܐ ܐܡܐ ܗܘܝܢܐ ܒܬ ܠܗ ܟܠܗ ܡܘܓܒܪܐ. ܗܝܓܗ ܐܬܝ ܩܡܘܕܝ ܒܪܚܫܐ ܪܚܩܐ ܥܠ ܒܪܬ ܓܢܗ ܥܝܩܝ ܠܗ ܩܡ ܡܓܒܪܝ ܠܗ ܩܐ ܚܕ ܙܢܓܢ. ܝܡܝ ܡܪܝ ܒܣ ܐܚܪܢܐ. ܝܘܚܢܐ، ܬܫܩܠ ܗܡܙܡ ܝܡܝ. ܗܠ، ܗܠ، ܗܠ. ܗܝ ܚܠܬܝ، ܠܐ ܐܡܪܚ ܐܢ ܚܠܬܝ ܕܐܢܝ ܕܐܟܝ ܝܢܐ؟ ܚܠܬܘܟ ܕܐܢܝ ܟܝܦܐ ܟܝܦܐ ܘܦܝܬܝܬܐ ܝܗܘܐ ܩܐ ܡܦܫܘܛܢ. ܘܡܘܕܝ ܒܘܬ ܒܢܬܘܗ؟ ܐܢܝ ܗܪ ܗܕܟ ܙܐ ܚܒܪ ܕܐܟܝ ܬܐ ܩܣܡܬܘܗ ܦܬܚ ܠܗ ܘܟܠ ܓܘܪܗ. ܐܢܐ ܗܪ ܠܐ ܝܘܢ ܗܡܘܢܐ ܐܢܝ ܓܘܪܝ ܗܘܘ. ܩܡܘ ܠܐ ܓܘܪܝ ܗܘܘ؟ ܐܝܢܝ ܕܟܠ ܚܕ ܡܢܗ ܕܩܪܝ ܗܘܐ 10 ܐܘܪ̈ܙܐ. ܚܠܬܘܟ ܙܐ ܗܘܐ ܒܣܡܬܐ ܠܐ ܝܠܗ ܗܕܟ ܒܢܬܐ ܓܪܘܣܬܐ ܟܘܕܚ ܡܘܕܚ. ܘܠܐ ܚܫܝܚܐ ܗܘܐ ܩܐ ܡܙܕܘܥܐ ܝܠܘܕ̈ܐ. ܝܡܝ ܒܚܫܒܢ ܠܐ ܒܠܝܓܐ ܟܢܐ ܦܪܘܩ. ܠܐ ܝܘܢ ܒܠܝܓܐ، ܠܐ ܝܘܢ، ܫܩܠܐ، ܫܘ. ܚܢܐ. ܗܐ. ܕܒܘܫ ܒܫܝܢܐ ܗܕܝܐ، ܚܙܚ ܠܘܟ ܒܬܪ ܬܪܝ ܝܘܡܢ̈ܐ. ܒܫܝܢܐ، ܒܫܝܢܐ. ܐܝܘ ܐܚܝܢܐ ܐܝܟܐ ܝܬ ܗܘܐ؟ ܘܠܠܗ، ܩܡܘ؟ ܕܐܬܝܬܐ ܩܡ ܚܕ دقيقة ܐܚܪܢܐ. ܩܡܘ ܚܝܪ ܗܘܝܐ؟ ܗܡܙܡܚ ܥܡ ܝܘܚܢܐ. ܗܐ، ܩܡ ܝܗܒܠܘܟ ܫܠܡܐ؟ ܐܝ، ܪܒܐ، ܪܒܐ. ܒܪܬܝ ܚܕ ܟܐܝ ܠܐ ܕܪܝܐ. ܝܡܝ ܐܢܬ ܠܐ ܫܬܝܬ؟ ܠܐ ܒܪܬܝ ܠܐ، ܐܢܐ ܐܣܩܢ ܐܢ ܓܘܠܢ ܩܪܩܙܢܘܢ. ܐܢܐ ܦܪܙܢ ܐܢܬ ܬܘ ܙܚܡܬ ܠܐ ܓܪܘܫ. ܗܝ ܠܐ ܡܨܝܐ ܝܬܒܐ ܚܕ ܫܘܦܐ، ܐܝܬ ܠܗ ܬܘܠܬܐ. ܒܣ ܒܣ ܝܘܟ ܐܢܬ ܩܪܩܙ ܠܗܘܢ. ܒܝܬܟ ܥܠܡܐ ܐܡܪܐ ܟܠܗ ܓܘܗ ܬܪܝ ܫܪܘܪ̈ܐ ܝܢܐ ܘܬܪܝ ܥܘܡܬ̈ܐ. ܕܐܟܝ ܒܥܝܐ ܒܒܝ، ܬܪܝ ܓܢܝܬ̈ܐ ܐܝܬ ܗܘܐ ܠܘܟܘܢ. ܗܐ ܒܪܬܝ، ܗܐ، ܚܕ ܡܢܗ ܡܠܝܬܐ ܝܗܘܐ ܦܫܓܝܪܐ ܘܟܟܠܐ، ܐܚܪܬܐ ܓܘܙܐ ܘܟܫܡܝܫܐ. ܐܝܕܢ ܡܘܕܝ ܬܡܐ ܚܕ ܝܘܩܪܐ ܒܫܩܠܐ؟ ܒܩܪ ܩܐ ܕܝܗ. ܐܠܗܐ ܪܚܡ ܠܗ، ܗܠܐ ܚܕ ܡܢܗ ܬܡܐ ܦܬܝܚܐ ܡܬܝ ܗܘܐ ܙܥܘܪܬܐ ܟܢܕܘܪܐ ܝܗܘܐ. ܒܟܬܐ ܡܘ ܐܝܬ ܓܘ ܕܐܝܐ ܓܢܬܐ؟ ܗܝܟ ܡܢܕܝ. ܒܟܬܐ ܡܘ ܐܝܬ ܓܘ ܗܕܐ ܦܩܐ؟ ܗܝܟ ܡܢܕܝ. ܐܢܐ ܙܐ ܡܒܪܬܝ ܒܟܬܐ ܩܝܡܢ ܦܬܝܚܘ. ܡܘ ܚܙܢܟܝ؟ ܚܙܝܐ ܕܐܪܒܥܐ. ܘܐ ܡܣܟܢܐ ܐܚܬܝ ܝܠܗ ܚܙܝ ܚܕ ܒܟܝܐ ܕܪܝܩܘ ܝܠܗ. ܘܬܠܬܐ ܣܥܬ̈ܐ ܝܢܐ ܚܦܝܛܝ. ܗܘ ܒܟܝܐ ܘܐܢܐ ܒܟܝܐ. ܗܘ ܒܟܠܝܐ ܘܐܢܐ ܒܟܝܐ. ܝܥܢܝ ܐܢܐ ܗܕܟܐ ܐܢܫܐ ظالم ܓܘ ܚܝܝ ܠܐ ܝܘܢ ܚܙܝܐ. ܗܘ ܕܚܙܝ ܗܘܐ ܠܗ ܒܬ ܐܡܪ ܗܘܐ، ܐܘܐ ܚܕ ܡܢ ܕܐܢܝ ܚܣܝܪ̈ܐ ܕܦܠܫܐ ܩܕܡܝܐ ܝܠܗ. ܝܥܢܝ ܐܚܪܢܐ ܚܬܐ ܐܢܐ ܒܪܬܝ ܡܘܬܒܢ ܓܘ ܚܢܝ ܘܫܘܪܝܢ ܗܡܙܘܡܐ ܡܢܗ ܘܝܗܒܠܗ ܠܒܐ. ܡܘܕܝ؟ ܥܙܝܙܝ، ܚܠܝ ܠܒܘܟ، ܠܐ ܢܒܠܘܟ ܠܘܟ ܡܢܢ. ܒܣ ܒܟܝ، ܒܣ ܒܟܝ، ܠܐ ܢܒܠܘܟ ܠܘܟ ܡܢܢ. ܝܥܢܝ ܐܢ ܗܘܐ ܒܬ ܚܪܫ ܡܢܕܝ ܗܘܐ، ܐܢܐ ܟܠ ܥܕܢܐ ܚܢܝ ܟܪ ܬܪܘܝܐ. ܕܐܬܝ ܡܘܬܒܠܗ ܚܕ ܛܪܝܩܐ ܝܠܗ. ܐܝܐ ܟܠܗ ܗܝܟ. ܒܪܬܝ ܚܡܘܬܝ ܠܐܟܐ، ܒܪܬܝ ܝܢܐ ܚܙܝܐ ܘܪܩܐ. ܐܡܝܪܗ ܐܢܐ ܦܬܘܚܘܢ ܓܢܝܬܘܟܘܢ ܓܪܓ ܛܘܚ ܠܗܘܢ. ܐܢܐ ܙܐ ܦܬܝܚܘܢ ܐܝܬ ܗܘܐ ܒܝܕܝ ܚܕܟܡܐ ܒܘܠܒܝܢܐ ܓܘܗ. ܐܡܝܪܗ ܦܬܘܚܐ ܝܗܘܐ ܐܚܪܬܐ. ܕܣ، ܕܣ. ܚܕ ܩܦܠܐ ܚܕ، ܡܚܝܬܐ ܝܗܘܐ ܒܝܕܝ. ܘܦܪܓ ܣܥܬ ܗܘ ܡܣܟܢܐ ܩܝܬܐ ܝܠܗ ܒܕܗܘ ܩܦܠܐ ܓܢܓܢܐ. ܘܡܣܟܢܐ ܓܘ ܦܬܚܬܐ ܕܓܢܬܐ ܠܐ ܢܕܝ ܠܗ ܬܪܟܬܐ ܝܬܐ ܓܘ ܦܬܐ. ܐܚܪܢܐ ܐܘܢ ܗܕܟ ܫܘܪܝܐ ܪܙܘܠܐ ܒܝܗ. ܘܚܕ ܐܠܗܐ ܝܕܥ ܟܡܐ ܝܠܗ ܨܘܪܐ. ܘܬܡܐ ܐܘܪܙܐ ܕܗܘܐ ܩܐ ܕܐܢܝ ܬܪܟܬܝܬ̈ܐ. ܐܚܪܢܐ ܐܢܐ ܡܚܓܝܒܐ، ܘܐܝܘ ܡܚܓܝܒܐ، ܘܗܘ ܡܚܓܝܒܐ. ܘܐܬܝܐ ܝܢܐ ܐܪܒܥܐ ܐܚܪܢܐ ܟܠ ܚܕ ܡܚܓܝܒܐ. ܗܐ، ܠܐ ܗܡܢܬ ܓܘ ܐܚܪܢܐ ܚܕ ܡܢ ܕܐܢܝ ܟܬܒ̈ܐ ܐܝܬ ܗܘܐ ܠܗ ܚܕ ܐܩܠܐ ܠܐܟܐ ܝܗܘܐ ܪܦܘܝܐ ܐܚܪܬܐ ܬܡܘܗܐ. ܕܐܡܪ ܐܢܫܐ ܚܠܒܬ ܐܪܝܐ ܝܗܘܐ ܫܬܝܬܐ. ܘܐܚܪܬܐ ܪܘܚܐ ܡܩܡܦܠܛܐ ܠܗ. ܗܪ ܗܘܝܬܐ ܝܠܗ ܦܪܐ ܦܪܐ ܪܫܐ ܛܒܐ ܐܢܫܐ ܢܫܪܐ ܝܗܘܐ. ܠܐ ܡܪܝ ܐܚܪܢܐ ܐܠܐ ܚܕܪܝܩܐ ܝܠܗ. ܗܐ. ܡܘܝܘܢܐ، ܡܘܬܒ ܦܘܡܐ ܚܬܝܐ ܘܫܘܪܝܐ ܝܢܐ ܒܠܒܘܝܐ. ܩܐ ܟܬܝܬ̈ܐ. ܗܪ ܐܟܠܐ ܩܠܝ. ܩܐ ܟܠ ܚܕ ܡܢܗ ܡܘܬܒܢ ܚܕ ܕܪܒܢ ܚܕ ܗܕܟܐ. ܐܢܐ ܙܐ ܕܐܢ ܚܙܝܐ ܠܝ ܐܢ ܬܪܟܬܝܬ̈ܐ ܒܕܐܗܐ ܗܘܐ ܐܡܪܝ ܒܘܠܐ ܗܕܝ ܒܫܪܐ ܒܝܗ. ܐܝܬ ܒܒܝ ܐܕܝ ܠܘܟ ܐܢܝ ܒܪܡܘܝܐ ܛܒ̈ܐ؟ ܗܐ ܒܪܬܝ، ܩܡܘ ܬܡܐ ܡܘ ܝܫܘܩ ܡܢ ܒܥܐ؟ ܠܐ، ܐܢܝ ܚܫܝܢܐ ܬܟܡܝ ܡܪܘܩܐ ܬܘܬܘܢ. ܬܘܬܘܢ؟ ܗܐ ܒܒܝ. ܬܘܬܘܢ ܓܘ؟ ܗܐ ܒܒܝ، ܐܝܬ ܚܕ ܦܨܠܐ ܬܘܬܘܢ ܕܐܢܝ ܐܬܪ̈ܘܬܢ. ܚܙܝ ܠܝ ܟܣ ܚܕ ܕܐܢܝ ܕܘܩܝ ܠܗ ܩܐ ܟܠ ܫܢܬ ܚܝܘܗ. ܐܝܬ ܒܘܬ ܗܕܟܐ ܡܬܝ ܠܝ ܓܘ ܚܕܟܡܐ ܕܘܟܢ̈ܐ ܪܒܐ ܙܚܡܬ ܩܐ ܡܫܟܘܚܐ. ܗܐ ܒܪܬܝ، ܗܐ، ܐܝܢܐ ܠܐ ܗܕܟܐ ܕܘܟܬܐ. ܝܥܢܝ ܗܘ ܒܝܬ ܨܠܝܡܐ ܕܓܪܫ ܠܗ ܬܘܬܘܢ ܡܘܛܠܒ ܒܫܩܠ ܡܢܗ. ܒܪܬ ܚܡܬܐ ܚܘܠܐ ܡܪܩܬ ܗܘܐ ܬܘܬܘܢ. ܘܝܬ ܪܒܐ ܒܝܕܥܝܐ. ܗܐ، ܘܚܪܬܐ ܫܩܝܠܐ ܠܝ ܟܬܝܬ̈ܐ. ܗܐ ܒܠܐ ܝܘ ܐܚܪܢܐ ܫܩܝܠܐ. ܐܘܦ ܡܒܫܘܛܐ ܠܐ ܫܒܩ ܠܗ ܡܒܫܛ ܐܚܘܠܗ. ܝܥܢܝ ܐܠܗܐ ܪܚܡ ܠܗ ܠܝܬ ܗܘܐ ܡܢܢ ܚܕ ܓܢܬܐ ܐܚܪܬܐ. ܬܐ ܡܘܫܟܚܐ ܓܘܗ ܚܕ ܓܗܐ ܡܫܬܐ. ܐܢܐ ܣܘܪܝܐ ܙܐ ܠܐ ܗܝ ܒܣܝܡܐ. ܐܚܟܝ ܕܝܠܗ ܫܡܝܢ ܘܚܕ ܐܢܐ ܥܒܕܐ ܠܗ ܣܦܪ. ܕܪܬܐ ܕܝܘܡܐ ܒܚܙܬ ܠܗ ܟܠ ܚܕ ܝܠܗ ܐܬܐ ܠܗ ܒܝܕܗ ܚܕ ܓܢܬܐ ܟܝܢܓܐ ܟܝܢܓܐ. ܐܝܐ ܩܐ ܚܬܝ، ܘܐܝܐ ܩܐ ܓܘܪܗ، ܐܝܐ ܩܐ ܒܪܘܢ ܡܡܘܢܝ، ܘܐܝܐ ܩܐ ܒܪܬܗ، ܘܐܝܐ ܩܐ ܚܝܠܢ ܩܪܩܦܬܗ. ܝܥܢܝ ܠܐ ܗܡܢܬ، ܠܐ ܗܡܢܬ ܩܐ ܫܒܬܢ ܡܘܕܝ ܫܕܘܪܐ ܡܢܢ. ܚܕ ܐܪܒܥܐ ܠܐ، ܚܕ ܗܕܟܐ. ܡܘ ܐܕܝܘܡ ܠܐ ܫܬܚ ܟܐܝ؟ ܕܡܝܐ ܒܒܝ، ܕܡܝܐ. ܗܝ ܐܚܪܢܐ ܠܐ ܩܡ ܗܩܝܬ ܠܝ ܡܘ ܐܝܬ ܠܟܝ ܚܘܢܘ̈ܬܐ، ܚܬܘ̈ܬܐ؟ ܕܘܙܘܬܐ ܝܟܢܬܐ. ܝܟܢܬܐ؟ ܐܠܗܐ ܢܛܪ. ܒܒܐ ܐܚܪܢܐ ܡܚܠܚ ܝܐ ܝܢ ܓܘ ܗܢܕܣܬܢ. ܠܐ، ܓܘ ܗܢܕܣܬܢ ܡܘܒܬܘ، ܗܢܕܣܬܢ، ܗܐ، ܗܐ، ܗܐ. ܗܐ، ܝܥܢܝ ܓܘ ܗܢܕܣܬܢ، ܐܢܐ ܚܫܒ ܠܝ ܐܡܪ ܦܟܣܬܢ. ܗܢܕܣܬܢ. ܡܘ ܐܝܬ ܠܟܝ ܝܠܘܕ̈ܐ ܙܥܘܪ̈ܐ، ܒܢܬ̈ܐ؟ ܗܝܟ ܡܢܕܝ ܒܕܘܙܘܬܐ، ܗܝܟ ܡܢܕܝ، ܣܒܒ ܗܠܐ ܠܐ ܝܘܢ ܓܒܝܪܬܐ. ܠܐ ܝܘܬ ܓܒܝܪܬܐ؟ ܠܐ. ܘܠܡܘܕܝ ܒܣܦܪܐ؟ ܐܢܐ ܥܘܡܪܝ 17 ܫܢ̈ܐ ܘܫܪܩܝܘܢ. ܐܚܬܝ ܒܬ ܚܪܓܐ ܓܘ ܠܝܙܪ ܦܠܛܐ ܗܘܐ 14 ܫܢ̈ܐ. ܗܐ. ܝܕܥܢ ܝܘ ܐܚܪܢܐ. ܐܦܢ ܓܒܪܐ ܚܕ ܚܕ ܓܗܐ ܝܨܠ ܐܝܕܐ ܘܐܩܠܐ ܕܐܢܫ̈ܐ. ܐܝܢܐ ܡܢ ܕܗܘ ܓܒܐ ܐܚܪܢܐ، ܦܪܕܝܣܐ ܝܠܗ. ܐܢܐ ܓܗܐ ܩܕܡܝܬܐ ܒܫܡܥܐ ܝܘܢ ܩܕ ܓܒܪܐ ܦܪܕܝܣܐ ܝܠܗ. ܣܒܒ ܐܝܬ ܠܝ ܚܒܪ̈ܝܬܝ ܓܒܝܪ̈ܐ ܬܢܝ ܐܝܟ ܓܒܪܐ ܓܗܢܡ ܠܝܬ. ܠܐ، ܠܐ، ܠܐ ܗܡܢܬ، ܠܐ ܗܡܢܬ. ܐܢ ܓܘ ܐܬܘ ܪܫܐ ܚܕܘܣ ܐܡܪܬ، ܓܒܪܐ ܕܐܟܝ ܝܠܗ؟ ܝܥܢܝ ܠܐ ܝܠܗ ܚܪܒܐ. ܗܐ، ܚܙܐ ܠܟܝ ܚܒܪܝ ܕܐܟܝ ܦܠܛ ܠܗ؟ ܚܕ دقيقة، ܚܕ دقيقة. ܠܐ ܝܠܗ ܚܪܒܐ ܝܥܢܝ ܡܘ؟ ܝܥܢܝ ܠܐ ܝܠܗ ܦܪܕܝܣܐ. ܐܢܬ ܒܚܫܒܐ ܐܕܝܐ ܚܕܝܬܐ ܝܠܗ، ܐܬܐ ܠܝ ܓܘܪܐ ܒܪܚܫܐ ܒܬ ܡܚܐ ܓܘ ܫܘܠܐ. ܝܥܢܝ ܠܐ ܝܠܗ ܡܥܢܝܐ ܩܕ ܓܒܪܐ ܠܐ ܝܠܗ ܦܪܕܝܣܐ. ܗܐ، ܘܡܐ ܐܡܪܐ ܗܪ ܓܘ ܕܗܝ ܦܪܕܝܣܐ ܠܐ ܝܠܗ ܒܟܝ ܦܪܕܝܣܐ ܐܚܪܢܐ ܒܘܫ ܦܪܕܝܣܐ. ܐܢܬ ܡܒܝܘܢܐ ܝܢܐ ܗܘܐ ܠܗ ܙܕܝܥܬܐ ܡܘܪܙܐ. ܒܒܝ، ܦܚܠܬ ܝܥܢܝ ܡܚ ܚܝܫܐ ܣܝܡܝ. ܣܘܩ ܒܪܬܝ، ܣܘܩ. ܙܝܘ ܐܚܪܢܐ. ܓܘ ܡܘܕܝܢܬܐ ܕܘܪܕܐ ܕܥܒܪܬ، ܡܫܟܚܬ ܚܕܟܡܐ ܓܘܗ ܟܬܒ̈ܐ. ܩܐ ܛܘܦܣܐ، ܗܐ ܡܢܟܝ، ܐܢܐ ܐܘܪܙܐ ܟܠܗ ܠܐ ܝܢܐ ܚܕ، ܐܢܐ ܡܢܟܝ. ܝܥܢܝ ܢܫܩܠܢ ܐܘܪܙܐ ܕܐܬܘܪ̈ܝܐ، ܩܐ ܛܘܦܣܐ ܚܕ 100 ܕܢ̈ܐ، ܡܫܟܚܬ ܓܘܗ ܚܕ ܐܪܒܥܐ ܚܡܫܐ ܕܢ̈ܐ. ܨܦܝܝ ܕܢ̈ܐ. ܠܐ، ܠܐ، ܚܪܒܐ ܕܢ̈ܐ. ܐܝܢܐ ܟܠܢܐܝܬ ܐܘܪܙܐ ܕܐܬܘܪ̈ܝܐ ܚܕ ܡܢܕܝ ܐܚܪܢܐ ܝܠܗ. ܩܐ ܛܘܦܣܐ ܐܘܪܙܐ ܐܬܘܪܝܐ ܐܢ ܓܒܪܗ ܚܕ ܢܩܒܐ. ܝܫܪ ܛܘܝ ܒܬ ܚܕ ܐܚܪܬܐ. ܝܗܘܐ ܩܠܗ ܐܝܟ ܪܝܓܐ. ܘܐܢ ܝܗܒܠ ܠܗ ܩܘܠܐ. ܩܘܕܡܐ ܝܣܪܒܝ. ܩܘܠܗ ܠܐ ܡܢܫܝ ܠܗ ܗܠ ܝܘܡܐ ܕܡܘܬܐ. ܘܐܢ ܐܕܝܘܡ ܫܩܠ ܠܗ ܕܝܢܐ. ܐܚܪܢܐ ܠܐ ܡܫܟܚܬ ܠܗ. ܝܘܡܐ ܠܐ ܓܢܝܐ ܕܝܢܗ ܡܕܥܪܗ. ܐܘܪܙܐ ܐܬܘܪܝܐ ܒܫܡܐ ܝܠܗ ܩܕ ܗܘܐ ܚܕ ܙܘܙ̈ܐ. ܩܐ ܡܠܬܗ ܝܕܒܚ ܙܘܙ̈ܐ. ܐܝܢܐ ܠܐ ܝܗܒܠ ܠܗܘܢ. ܩܐ ܥܕܬܗ ܝܕܒܚ ܙܘܙ̈ܐ. ܚܪܬܐ ܝܫܩܠ ܠܗܘܢ. ܩܐ ܐܢܫܐ ܣܢܝܩܐ ܝܕܒܚ. ܗܐ، ܩܕ ܡܚܝ ܠܗ ܓܘ ܦܬܗ. ܐܘܪܙܐ ܐܬܘܪܝܐ ܩܛܠ ܠܗ ܓܢܗ ܩܐ ܡܠܬܗ. ܡܘܬܝ ܗܡܙܡ ܪܒܐ. ܐܘܪܙܐ ܐܬܘܪܝܐ ܐܢ ܚܙܐ ܠܗ ܚܕ ܐܢܫܐ ܡܢܬܘܝܐ. ܥܝܢܘܗ ܦܠܛܐ. ܢܩܒܐ ܝܗܘܐ ܚܕ ܗܕܟܐ ܡܚܕܘܬܐ. ܗܘ ܡܢܕܝ ܕܝܗ ܓܘ ܐܬܘܪܝܐ ܝܠܗ ܐܬܘܪܝܘܬܐ. ܥܕܢܐ ܕܐܬܘܪ ܦܝܫܬ ܚܪܬܐ. ܝܗܒܝ ܠܗ ܚܠܨܬܐ ܕܠܒܐ. ܥܝܢܘܗ ܡܠܝ ܡܢ ܕܡܥ̈ܐ. ܘܐܝܡܢ ܕܡܗ ܫܚܢ؟ ܥܕܢܐ ܕܚܕ ܓܘܢܩܐ ܝܢ ܚܕ ܚܢܬܐ ܙܡܪܝ ܒܫܡܐ ܕܐܬܘܪ، ܚܙܬ ܠܗ ܪܦܘܝܐ ܙܘܙ̈ܐ ܒܪܫ ܙܡܪܐ ܐܝܟ ܙܒܠܐ. ܗܐ، ܣܒܣܒ ܝܗܒܝ ܪܘܝܐ. ܗܘ ܡܢܕܝ ܣܘܕܢܐ ܓܘ ܐܬܘܪܝܐ ܝܠܗ، ܗܘ ܚܕ ܐܬܘܪܝܐ ܓܘ 10 ܐܢܫ̈ܐ ܒܝܕܥܬ ܠܗ. ܝܕܥܬ ܕܐܟܝ؟ ܡܢ ܢܚܝܪܗ. ܒܩܪ ܚܕ ܒܘܩܪܐ. ܒܩܪ ܒܣ ܕܢܘܛܐ. ܓܘ ܕܐܢܝ 10 ܩܕܡܝܐ ܡܪܡ ܠܗ ܐܝܕܗ. ܬܢܐ ܢܘܛܐ ܠܐ ܐܬܐ ܠܫܬܝܐ ܐܝܟ ܕܐܘܐ. ܒܩܪ ܒܣ ܕتاريخ. ܡܘܪ ܡܘ ܩܘܡ ܠܗ ܓܘ ܕܗܘ ܚܕܒܫܒܐ ܩܕܡܝܐ ܡܢ ܫܢܬܐ 2000 ܩܡ ܡܫܝܚܐ، ܓܘܘܒ ܠܟ. ܬܢܐ ܐܢܫ̈ܐ ܚܫܘܢ ܠܥܘܡܪܐ. ܒܩܪ ܒܣ ܕܟܘܪܕܣܬܢ، ܓܘܘܒ ܠܟ. ܬܢܐ ܚܕ ܢܗܪܐ ܝܗܘܐ ܓܘ ܓܘܪܓܣܛܢ. ܡܘ ܐܬܐ ܠܗ ܠܒܠܟ ܒܩܪܬ ܠܗ، ܓܘܘܒ ܠܟ. ܗܐ، ܗܠܒܬ ܣܒܒ ܚܫܘ ܐܝ ܒܝܕܢ ܐܡܝܪܗ ܠܐ ܝܕܥܢ. ܝܘ ܐܚܪܢܐ. ܒܥܝܢ ܐܡܪܢ ܠܟ ܚܕ ܡܢܕܝ. ܬܩ. ܐܝܢܐ ܩܐ ܐܕܝܐ ܦܐܫ ܒܝܠܝ ܘܒܝܠܟ. ܫܡܐ ܕܐܠܗܐ ܨܠܝܒܐ ܕܡܪܢ. ܬܩ. ܠܐ، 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 ܠܐ. ܐܢܐ ܗܕܟܐ ܠܐ ܒܥܝܢ. ܒܣ ܕܐܟܝ ܒܥܝܬ ܒܒܝ؟ ܚܕܟܐ ܩܘܪܒܐ. ܐܚܪ ܒܙܕܥܝܢ. ܒܬ ܛܘܪܢ ܚܘܟܟܟ. ܒܣܝܡܐ ܢܢܝ ܠܘܟ ܐܢܐ ܚܠܛܢ. ܒܬ ܚܕ ܡܢܕܝ ܕܚܕܘܬܐ ܝܠܗ. ܝܥܢܝ ܕܐܟܝ ܝܠܗ ܦܨܠܗ؟ ܠܐ ܝܠܗ ܡܢܕܝ، ܡܢܕܝ. ܚܕ ܚܒܪܐ ܝܠܗ ܐܡܪܝ ܠܗ ܩܘܪܒܐ. ܐܚܪ ܐܝܬ ܠܝ ܚܒܪ̈ܝܬܝ ܬܢܝ ܟܡܐ ܕܩܪܒܢ ܬܢܘܪܐ ܙܝܕ. ܠܐ ܬܚܡܢ ܬܢܘܪܐ ܐܢܐ ܡܟܡܢ. ܐܘܦ. ܐܚܪܢܐ ܒܥܕܢܐ ܐܬ. ܠܐ، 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 ܙܚܡܬ ܠܐ ܓܪܫ، ܠܐ، ܙܚܡܬ ܠܐ ܓܪܫ. ܒܪܬܐ ܬܪܝ ܚܒܪ̈ܢܐ ܝܢܐ ܐܚܟܝ ܫܡܥ ܠܗܘܢ. ܬܪܝ ܚܒܪ̈ܢܐ. ܐܚܟܝ. ܐܚܟܝ. ܝܥܢܝ ܗܕܟܐ ܠܝܬ. ܗܕܟܐ ܘܗܕܟܐ ܝܥܢܝ ܡܘ؟ ܝܥܢܝ ܡܢ ܕܐܢܝ ܡܢܕܝܢ̈ܐ ܕܗܕܟܐ ܢܓܣܬܢ ܝܡܚܝ ܓܪܝܫܐ ܕܐܢܫܐ ܘܫܪܚܝ ܓܘ ܓܢܢ. ܠܐ ܡܬܚܪ ܝܘ ܐܚܪܢܐ ܡܬܚܪ. ܠܐ، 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 ܗܪ ܡܢܫܝ ܒܨܝ، ܡܢܫܝ ܒܨܝ، ܒܨܝ. ܚܙܝ. ܐܢܐ ܐܕܝܐ ܒܬ ܓܪܒܢ ܐܬܝܐ ܠܕܐܢܝ ܓܒܢ̈ܐ ܕܝܘܟܘܢ. ܐܝܢܐ ܪܒܐ ܠܐ ܐܪܩܠܝܬܘܢ، ܗܐ؟ ܒܫܪܛ ܦܝܫܐ ܒܝܠܝ ܘܒܝܠܟ. ܐܢܐ ܐܝܕܝ ܒܝܠܝ ܘܒܝܠܟ ܒܘܫ ܐܬܐ ܠܝ. ܒܫܝܢܐ. ܗܐ، ܘܐܕܝܐ ܫܘܪܐ ܠܗ ܒܫܪܝܐ. ܚܠܐ ܝܛܝ ܒܪܡܘܝܠܐ ܛܒܘܝܐ. ܚܕ ܡܬܐ ܦܪܛܝ ܠܗ ܠܐܟܐ ܩܡ ܩܛܠܐ ܠܝ. ܡܬܝ، ܡܬܝ ܚܕܟܐ ܙܘܕܐ. ܗܝ ܝܘ ܐܚܪܢܐ ܕܥܪܚ ܠܗܡܙܡ. ܝܘ ܐܚܪܢܐ. ܡܢܕܪܫ ܐܬܝܐ؟ ܗܐ، ܗܐ. ܚܙܝ ܝܘ ܐܚܪܢܐ. ܐܢܐ ܗܕܟܐ ܘܗܕܟܐ ܠܐ ܝܕܥܢ. ܗܐ. ܝܥܢܝ ܡܥܢܝܐ ܫܩܘ ܬܪܩܝ. ܗܐ. ܒܥܝܢ ܐܡܪܢܟ ܡܢ ܕܗܘ دقيقة ܩܕܡܝܐ ܩܡ ܚܙܢܟ ܚܡܝܠܐ ܚܒܠܝ. ܠܐ، ܠܐ ܡܒܝܘܢܐ، ܗܐ. ܫܘܢ ܩܡܬܢ ܕܝܘܢܐ. ܠܐ، ܠܐ، ܚܣ ܡܢܟ، ܚܣ ܡܢܟ. ܝܘ ܐܚܪܢܐ. ܒܝܢܐ. ܐܢܐ ܒܪܓܫܢ ܩܕ ܐܢܬ ܗܕܝܐ ܥܕܢܐ ܕܓܒܪܐ ܝܠܗ. ܕܘܙ ܝܢ ܠܐ؟ ܗܐ، ܕܘܙ ܝܘܬ، ܕܘܙ ܝܘܬ، ܗܐ. ܕܘܙ ܝܘܬ. ܕܘܙ ܝܘܢ. ܗܐ، ܗܐ. ܡܘܕܝ ܡܪܐ ܐܢ ܛܠܒܢܟ؟ ܛܠܒܬ ܠܝ ܩܐ، ܩܐ ܕܗܘ ܐܚܘܢܝ ܙܥܘܪܐ. ܒܪܟܘ. ܒܪܟܘ ܒܣܡܐ ܓܢܟ. ܐܝܬ ܠܗ ܗܘ ܓܒܝܪܐ ܝܠܗ ܒܟܬܗ ܪܘܦܝܬܗ ܝܠܗ 20 ܫܢ̈ܐ. ܘܐܢܬ ܕܐܟܝ ܝܕܥ ܠܟ؟ ܠܐ، ܗܘ ܩܝܬܝ ܝܠܗ ܒܣ ܐܟܘ، ܐܟܘ. ܟܠ ܕܟܬܘܝܐ ܐܢܝ ܝܢܐ ܦܪܝܩܐ ܡܘܕܠܐ. ܐܢܐ ܒܚܫܒܢ ܒܪܟܘ ܠܐ ܡܫܟܚ ܒܟܬܐ ܒܘܫ ܨܝܫܘܩ ܡܢܟ. ܘܐܢܐ ܒܪܓܫܢ ܐܚܬܘܢ ܪܒܐ ܒܪܚܡܝܬܘܢ ܩܐ ܡܘܕܠܐ. ܗܝ ܐܚܪܢܐ ܡܘܕܝ ܡܪܐ؟ ܝܕܥܬ ܡܘ ܒܥܝ ܠܝ ܚܕܟܐ ܥܕܢܐ ܩܐ ܬܚܡܘܢܐ. ܗܠܒܬ ܬܚܡܢ، ܐܢܐ ܚܠܘܠ ܡܪܐ ܩܡ ܡܢ ܐܕܝܘܡ ܓܘܪܘܢ. ܐܢܐ ܫܘܠܐ ܡܪܬܐ ܐܕܝܐ ܓܘܪܚ ܠܗ. ܠܐ، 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 ܚܙܝ. ܟܠ ܕܟܬܘܝܐ ܗܡܙܡܬ ܡܢ ܒܒܟ ܝܡܟ ܩܕ ܗܘܝ ܠܟ ܚܠܨ. ܗܐ، ܪܒܐ ܨܦܝܝ، ܪܒܐ ܨܦܝܝ. ܗܐ ܒܪܬܝ. ܕܘܠܗ ܝܡܝ ܒܩܪܝܘ. ܡܘ ܒܥܝܐ؟ ܠܐ، ܩܡ ܐܡܪܐ ܚܕܟܡܐ ܟܣܝܬ̈ܐ ܠܝܬ ܓܢܬܐ. ܥܓܒ، ܡܘܕܝ ܟܣܝܬ̈ܐ ܒܪܬܝ؟ ܠܐ، ܠܐ. ܐܟܘ؟ ܗܘ ܡܡܘܢܟ ܠܝܬ. ܒܬ ܒܒܝ، ܒܬ ܠܐ ܬܚܡܪ. ܦܠܛ ܡܫܘܠܐ ܒܐܙܠ ܚܪܫ ܟܣܠܘܟܘܢ. ܡܘܪܝ ܐܢܬ، ܗܕܝ ܩܕ ܬܪܝ ܝܘܡܢ̈ܐ ܐܬܚ ܦܝܫܬ؟ ܗܐ، ܐܚܪܢܐ ܗܠ ܕܥܪ ܡܫܘܠܐ. ܒܕܐܘܐ ܦܨܠܐ؟ ܘܡܢܝ ܦܨܠܝ؟ ܐܝ ܪܩܝܘܬܟ ܡܝܐ ܚܕ ܒܠܐ ܐܚܪܢܐ ܒܪܝܫܘ. ܠܐ ܒܠܐ ܪܩܝܘܬܐ ܕܝܝ ܐܚܪܢܐ ܐܝܬ ܡܝܐ ܠܢ ܚܕ ܒܠܐ. ܝܥܢܝ ܡܘ ܒܬ ܗܘܝܐ ܗܘܐ ܗܘܝܬܘܢ ܫܒܘܩܬܐ ܫܚܠܦܢ ܗܘܐ ܡܢ ܕܗܘ دقيقة ܩܕܡܝܐ ܘܦܪܩܚ ܗܘܐ. ܕܐܟܝ ܒܥܝܐ ܩܘܠܟ ܡܢ ܩܝܡܬܐ ܕܝܠܗ ܒܥܒܕ ܒܟܬܐ ܕܒܝܬܐ. ܐܝܬ ܐܢܐ ܠܐ ܫܡܥܝܬܘ ܩܘܠܝ ܡܢ ܩܝܕܡܬܐ ܝܘܢ ܥܒܕܐ ܒܟܬܘܬܐ. ܐܘܐ ܚܝܪ ܚܒܪ ܡܪܐ ܩܕ ܝܚ ܫܚܠܦ ܠܝ ܝܘܡܐ، ܫܚܠܦ ܠܝ ܝܘܡܐ ܐܬܐ ܪܩܝܘܬܐ ܕܓܢܟܝ. ܠܐ ܡܒܠܬ ܗܘܐ ܡܢ ܟܣ ܚܠܘܟ ܡܘ ܝܢܟ ܠܟ. ܐܝܬ ܡܘ ܥܒܕܢ ܒܥܝ ܡܪܐ ܒܫܪܚ ܟܣܠܘܟܘܢ. ܒܐ، ܫܘܠܐ ܦܘܠܚܢܐ ܠܝܬ ܠܝ، ܟܠ ܝܘܡ ܩܘܫ ܫܠܚ ܠܘܫ، ܫܠܚ ܠܘܫ. ܗܠܐ ܝܬ ܚܕ ܡܒܫܠܚ ܚܫܒ ܠܒܝܫܐ. ܗܠܐ ܡܘܪܝ. ܐܘܐ ܒܒܟ ܘܝܡܟ ܡܘ ܝܘܬ ܚܟܝܦܐ ܒܣܬܪܐ ܒܒܒܝ ܘܝܡܝ؟ ܙܐ ܝܘܚܢܐ، ܐܢܐ ܓܘ ܗܕܟܐ ܩܨܬܐ ܠܐ ܡܥܒܪܝ. ܪܒܐ ܨܦܝܝ. ܗܪ ܐܘܢ ܐܢܐ ܐܕܝܘܡ ܠܐ ܫܘܕܢ ܠܝ. ܐܢܐ ܫܡܝ ܠܐ ܝܠܗ ܝܘܚܢܐ. ܝܥܢܝ ܡܘ ܒܥܒܕܬ؟ ܠܐ ܡܢܝܣ، ܠܐ ܡܢܝܣ. ܐܢܬ ܐܡܪܚ ܐܢܐ ܓܘ ܩܨܬܐ ܠܐ ܡܥܒܪܝ، ܠܐ ܝܠܗ؟ ܪܒܐ ܨܦܝܝ. ܐܢܐ ܘܪܙܐ ܗܝܟ ܡܢܕܝ ܠܐ ܝܢܐ ܚܫܝܚܐ. ܡܘ ܝܠܗ ܩܨܬ ܝܡܝ؟ ܡܘ ܝܠܗ؟ ܐܬܝ ܝܡܐ ܕܝܘܚܢܐ ܫܘܕܪܬܐ ܝܗܘܐ ܚܕ ܟܣܬ ܫܕܐ ܚܝܠܐ ܡܪܝܫܘ. ܝܕܥܬ ܡܘ ܝܠܗ ܥܒܝܕܐ؟ ܗܪ ܬܡܐ ܝܬܝܒܐ ܝܠܗ ܟܠܗ ܚܝܠܐ. ܐܢ ܠܐ ܦܠܛܢ ܡܢ ܦܘܩܩܘ. ܒܪܬܝ، ܐܘܐ ܚܠܘ ܚܣ ܚܠܬܝ ܝܠܗ، ܠܐ ܐܡܪܚ ܚܝ ܩܘܪܒܘܟܘܢ. ܗܝ ܡܝ ܐܚܪܢܐ ܦܠܛ ܡܫܘܠܐ، ܡܛܐ ܒܝܬܐ، ܫܩܠ ܠܗ ܚܕ ܫܘܪ، ܒܥܝܐ ܠܗ ܟܠ ܥܕܢܐ. ܗܓܘ! ܒܬܝܢ. ܗܐ، ܗܐ. ܙܚܡܬ ܝܠܗ ܐܢܫܐ ܩܐ ܐܚܘܢܗ 20 ܫܢ̈ܐ ܠܐ ܚܙܐ ܠܗ. ܗܐ، ܕܘܣ، ܕܘܣ. ܗܠܒܬ ܐܢܬ ܝܟܢܬܐ ܕܠܐ ܝܕܥܬ. ܗܐ، ܕܘܣ. ܝܘܚܢܐ. ܒܝܢܐ. ܒܝܢܐ ܠܐܠܗܐ. ܒܥܝܢ ܐܡܪܢܟ ܚܕ ܚܒܪܐ. ܦܩ، ܦܩ. ܚܕ دقيقة، ܚܕ دقيقة. ܚܘܠܝܠܗ ܡܢ ܕܗܘ ܕܒܝܠܝ ܘܒܝܠܟ. ܕܐ. ܐܢ ܐܓܘ ܚܘܫ ܝܕܥ ܡܘ ܒܬ ܗܘܐ. ܛܠܡܐ ܒܝܢ ܒܙܪܝ ܦܬܚ ܠܝ. ܗܐ. ܚܙܝ ܝܘܚܢܐ. ܒܠܟܐ ܕܐܕܝܘܡ ܩܘܕܡܐ ܡܝܬ ܠܝ ܐܢܐ، ܕܘܢܝܐ ܝܠܗ. ܠܐ، ܠܐ، ܒܟܬܐ ܕܚܠܐ ܬܢܝ ܐܢܬ ܗܠܐ ܣܪܬܐ ܝܘܬ. ܠܐ ܒܪܬܝ ܠܐ، ܡܘܬܐ ܠܐ ܝܕܥ ܙܥܘܪܐ ܘܓܘܪܐ. ܗܐ ܕܘܣ، ܩܐ ܕܗܘ ܚܕ ܡܥܢܝܐ ܠܐ ܝܗܘܐ، ܗܪ ܚܕ دقيقة ܫܠܡܐ ܠܘܟܘܢ ܦܘܫ ܡܫܝܢܐ. ܚܙܝ ܝܘܚܢܐ. ܗܪ ܫܒܘܩ ܚܕ ܪܝܫܐ، ܥܒܪܚ ܩܨܬ. ܥܒܘܪ ܚܬܝ، ܥܒܘܪ، ܗܪ ܚܒܝܬܐ ܕܓܢܘܟܘܢ، ܥܒܘܪ. ܙܐ ܝܘ ܐܚܪܢܐ، ܒܠܟܐ ܕܝܕܥܬ ܐܚܘܢܝ ܐܝܫܥܝܐ ܐܘܪܚܐ ܝܠܗ ܒܐܬܝܐ. ܐܬ ܒܫܝܢܐ، ܐܬ ܒܫܝܢܐ ܠܐܝܡܐ. ܘܒܠܟܐ ܕܝܕܥܬ ܓܢܟ. ܝܕܥܢ ܓܢܝ، ܗܐ، ܝܕܥܢ ܒܟܬܐ ܗܘܐ 20 ܫܢ̈ܐ ܡܝܬܐ ܝܠܗ. ܠܐ ܡܢܚ ܠܗ ܡܝܬܚ. ܘܐܕܝܐ ܥܕܢܐ ܝܠܗ ܕܓܒܪ. ܐܪܒܬ ܗܡܙܘܡܐ ܡܠܒܝ. ܘܥܕܢܐ ܝܠܗ ܐܘܦ ܐܢܐ ܓܘܪܢ. ܓܢܟ ܡܝܪܢܟ. ܗܝ ܝܘ ܐܚܪܢܐ. ܝܐ ܡܪܝ ܫܬܩܬܐ ܢܝܫܢܩܐ ܕܪܙܝܘܬܐ ܝܠܗ. ܒܪܝܫ ܕܐܝܫܥܝܐ ܐܡܝܪܟ ܪܙܝܢ، ܗܕܝܐ ܒܬ ܐܡܪܢ ܡܝܠܗ ܩܫܐ ܡܢܗ. ܡܘܕܝ ܐܡܪ؟ ܝܡܝ، ܒܒܝ ܐܡܪܐ ܡܘܬܒܐ ܚܕܟܡܐ ܬܣܒܝܥ̈ܐ ܓܘ ܓܢܬܐ ܕܘܢܐ ܠܝܬ. ܓܢܗ ܡܘܕܝ ܝܕܥܢ ܡܢܗ ܒܥܝܐ ܒܪܬܝ. 10 ܬܘܚܡ̈ܐ ܕܬܣܒܝܥ̈ܐ ܐܝܬ ܠܗ. ܠܐ ܠܗ ܟܬܝܒܬܐ ܒܘܠܝܘ. ܝܡܝ ܚܠܝ ܠܒܟ، ܐܢܐ ܠܐ ܝܕܥܢ ܕܚܙܝ ܡܢܗ ܒܥܝܐ. ܗܡ ܝܘܩܪܬܐ. ܪܒܐ ܕܝܠܗ ܕܟܐ. ܡܘܬܢ ܝܢ ܢܚܬܝ. ܓܘ ܚܕ ܐܗܘܠ ܝܘܢ، ܗܪ ܚܕ ܐܠܗܐ ܒܓܢܗ ܝܕܥ ܕܐܟܝ ܛܘܝܐ ܐܚܪܗ. ܐܕܝ ܓܘܪܚ ܓܢܒܝ ܠܗ ܡܐܝܕܟ ܓܘܪܐ. ܦܝܫܠܗ ܨܠܝܠܐ ܓܘ ܩܨܬ ܚܕ ܟܪܟܝܬܐ ܐܝܟ ܟܪܟܝܐ. ܐܓܘ ܩܘܪܒܢܟ ܐܢ ܐܝܬܠܟ ܚܕ ܟܡܕܢ ܐܝܡܬܐ ܝܗܒܬ ܠܝ. ܗܘܝ ܚܕ ܟܡܕܢ ܝܪܝܟܐ، ܗܐ. ܠܐ ܐܚܟܝ ܐܝܡܬܐ، ܟܘܡܐ ܕܐܝܬܠܘܟܘܢ ܕܐܢܝ ܡܢܕܝܢ̈ܐ ܝܗܒܬ ܠܝ. ܐܓܘ ܬܬܝܐ ܛܠܚܠܝܠܝ، ܠܐ. ܐܓܘ ܕܘܣ ܝܠܗ ܬܢܝ ܗܘ ܝܘܡܐ ܩܕܡܝܐ ܝܗܘܐ ܚܕܟܡܐ ܡܣܩܕܢܐ. ܡܝ ܗܘܢܐ ܒܪܝܫ ܩܘ. ܦܝܫܠܗ ܗܘܢܐ ܓܘ ܩܨܬ. ܐܓܘ ܩܘܪܒܢܟ ܠܐ ܡܢܫܝܬ، ܐܝ ܥܕܢܐ ܦܠܛܝ ܠܝ ܪܩܕܬ ܩܕܡܝܬܝ. ܗܝ ܡܘܝܐ ܠܢ، ܡܘܝܐ ܠܢ ܝܘ ܐܚܪܢܐ، ܓܘ ܡܘܛܝܢܐ ܛܡܝܫܐ ܠܢ ܝܘ ܐܚܪܢܐ. ܗܝ ܡܝ ܡܘܫ ܬܠܦܘܢ؟ ܩܡ ܥܝܢܐ ܗܘܐ ܒܪܬܝ ܘܠܐ ܗܘܐ ܒܚܙܝܐ. ܐܘܐ ܙܒܢܐ ܥܝܢܐ ܫܘܪܝܐ ܡܚܝܐ ܫܩܐ ܦܠܐ. ܐܓܘ ܬܬܝ ܠܟ ܒܪܬܝ. ܗܝ ܝܘ ܐܚܪܢܐ. ܐܡܝܪܐ ܠܟ؟ ܐܡܝܪܐ ܠܝ ܚܬܝ، ܐܡܝܪܐ ܠܝ ܐܢܐ ܡܐ ܝܠܗ ܡܫܡܘܥܐ. ܐܚܬܘܢ ܒܣ ܡܘ ܝܬܘܢ ܗܡܙܘܡܐ؟ ܩܘ، ܡܚܒܪ ܩܐ ܚܠܘܟ ܡܝ ܚܕ ܩܫܐ ܡܢܗ. ܩܫܐ ܩܡܘ ܝܠܗ ܝܡܝ؟ ܩܕ ܒܪܟ ܠܝ ܩܐ ܚܠܘܟ. ܗܐ ܒܪܬܝ، ܚܙܚ ܦܘܡܟ ܦܝܫܠܗ ܦܬܝܚܐ. ܩܕ ܢܦܣܐ ܠܐ ܩܛܥ. ܝܡܝ، ܐܢ ܟܠܗ ܗܘܢܟ ܝܘܬ. ܩܡܘ ܠܐ؟ ܡܘ ܠܐ ܚܠܝܬ ܠܘܟܘܢ ܚܕ ܩܫܐ؟ ܩܡܘ ܠܝܬ ܠܢ؟ ܡܢ ܩܫܐ ܒܘܫ ܦܪܝܥܐ ܡܘ ܐܝܬ؟ ܘܐܕܝܘܡ ܠܐ ܦܪܩ. ܡܘܪܝ ܐܢܬ ܒܝܕܥܝܐ ܝܘܬ ܡܘܕܝ ܥܒܕܐ؟ ܒܓܘܪܐ ܡܢ ܗܘܐ. ܗܐ؟ ܡܘ ܝܠܗ ܕܟܐ ܦܝܫܠܟ ܡܬܐ؟ ܠܐ ܙܕܥܝ، ܠܐ ܙܕܥܝ، ܒܟܝܕܢܐ. ܝܘܚܢܢ. ܝܘܚܢܢ، ܐܢ ܒܣܡܐ ܠܟ. ܐܢܐ ܠܐ ܝܕܥܝ ܗܢܓܘܬܐ ܝܢ ܡܘ. ܐܢܬ ܡܐ ܝܠܗ ܥܒܕܐ ܗܢܓܘܬܐ؟ ܚܘܫ، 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 ܡܚܒܪ ܩܐ ܚܠܘܟ ܡܝ ܚܕ ܩܫܐ ܡܢܗ، ܚܘܫܝ، ܬܚܙܝ ܡܐ ܝܠܗ ܒܓܘܪܝ. ܝܐ ܡܫܡܝ، ܐܚܢܢ ܓܪܓ ܡܫܚ ܚܕ ܐܘܪܚܐ ܦܪܩܚ ܡܢ ܕܗܝ ܒܠܐ ܡܩܕܡ ܙܝܕܐ. ܙܝ ܬܢܢܟ، ܐܢܬ ܩܡ ܥܒܪܬ ܠܢ ܓܘ ܕܐܗܐ ܒܠܐ، ܐܢܬ ܦܪܩܬ ܠܢ، ܐܢܐ ܠܝܬ ܠܝ ܫܘܠܐ. ܕܐܟܝ ܒܥܝܐ ܠܝܬ ܠܘܟ ܫܘܠܐ؟ ܗܕܟܐ ܝܠܗ. ܐܝ ܥܕܢܐ ܕܐܡܪܝ ܩܐ ܕܝܟ ܩܡܘ ܝܢܐ ܒܒܟ ܘܝܡܟ ܒܣܬܪܐ ܩܐ ܒܒܝ ܘܝܡܝ، ܠܐ ܐܡܪܚ ܐܢܐ ܓܘ ܚܕ ܫܘܠܢ̈ܐ، ܠܐ ܓܘ ܚܕ ܩܨܬ ܠܐ ܡܥܒܪܝ، ܦܪܩ ܠܗ ܘܚܫ ܠܗ. ܦܪܩ ܠܗ ܘܚܫ ܠܗ ܝܥܢܝ ܡܘ؟ ܦܪܩ ܠܗ ܘܚܫ ܠܗ ܒܠܫܢܐ ܣܘܪܝ، ܝܥܢܝ ܩܣܡܬܝ ܗܘܐ ܠܗ ܦܬܝܚܬܐ. ܩܕ ܐܢܬ ܗܘܝܬ ܚܕ ܓܗܐ ܐܚܪܬܐ ܪܩܝ ܠܐ ܕܘܩܬ. ܝܐܠܐ، ܒܪܙܠ ܠܟ ܩܡ ܒܒܝ ܘܝܡܝ. ܝܘܚܢܢ، ܚܛܝܬ ܚܠܘ، ܝܢ ܕܝܠܗ ܒܫܕܢ. ܝܐ ܒܒܝ ܝܐ ܪܚܝ. ܠܐ، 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 ܠܒܝ ܠܡܡܘܢܟ ܒܘܫ ܒܩܝܕܐ ܝܠܗ. ܗܐ، ܗܐ، ܣܒܒ ܒܒܟ ܙܐ ܩܐ ܕܗܘ ܩܡ ܛܠܒ. ܐܝܢܐ ܚܙܝ، ܒܝܠܝ ܘܒܝܠܗ ܠܐ ܐܚܟܝ، ܗܐ. ܐܝ ܩܕ ܡܠܗܐ ܠܝ. ܐܕܝܐ ܚܣܢܐ ܝܠܗ، ܐܢܐ ܩܕ ܡܕܘܢܝܐ ܠܐ ܡܠܝ. ܐܢܐ ܩܕ ܬܪܝ ܐܘܪ̈ܙܐ ܕܐܟܝ ܬܓܒܪܢ ܒܒܝ. ܚܕ ܓܗܐ ܒܬܠܬ ܚܝܪܢ. ܝܘܚܢܢ، ܚܛܪ ܕܐ ܚܘܫ ܦܠܘܛ ܚܕ ܕܘܟܬܐ. ܡܬܐ ܐܝܟܐ ܐܙܠ ܓܗܢܡ؟ ܐܕܝܘܡ ܬܡܐ ܕܘܪܬܐ ܝܠܗ. ܐܙܠ ܣܢܘܟܪ ܟܠܒ. ܝܐܠܐ، ܙܝܪܘ ܒܒܝ ܘܝܡܝ ܒܪܙܠܝ ܠܝ، ܦܬܝ ܟܝܡܐ ܗܠ ܝܘܡܐ ܕܡܘܬܐ ܐܚܪܢܐ ܠܐ ܗܡܙܡܝ ܡܢܝ. ܚܙܝ ܬܢܚ. ܟܘܡܐ ܕܥܒܕܝ، ܥܒܕܝ. ܐܢܐ ܓܘ ܗܕܟܐ ܩܨܬܐ ܠܐ ܡܥܒܪܬ ܠܝ. ܐܗܐ. ܒܠܐ ܡܒܝܘܢܐ ܡܠܟܘܬܐ ܕܫܡܝܐ ܩܪܒܘܢܐ. ܘܥܕܢܐ ܕܡܠܟܘܬܐ ܕܫܡܝܐ ܩܪܒܢܐ، ܒܬ ܗܘܝ ܦܘܚ̈ܐ ܚܝܠܢ̈ܐ، ܘܡܛܪ̈ܐ ܘܒܪ̈ܩܐ ܨܘܠ̈ܐ، ܘܫܡܫܐ ܡܓܝܒ ܙܪܩܐ ܡܢ ܡܕܢܚܐ، ܙܪܩܐ ܡܢ ܕܗܝ ܦܬܐ ܐܚܪܬܐ. ܚܕ ܕܩܝܩܐ ܝܘܢ ܗܡܙܘܡܐ. ܘܬܡܐ ܒܬ ܫܪܝ ܚܪܚܣܬܐ ܕܟܟ̈ܐ، ܘܚܪܬܐ ܡܝܬܐ ܒܬ ܩܝܡܝ. ܒܠܐ ܐܢܐ ܗܘܝ ܡܢ ܠܒܝ ܦܪܩܐ. ܐܘܐ ܡܟܝܕ ܠܗ ܒܒܝ. ܡܢܝ؟ ܠܐ ܗܡܢܬ. ܠܐ ܡܢܘܟ ܝܥܢܝ، ܡܢܝ؟ ܡܢܝ؟ ܩܫܐ؟ ܐܝ ܚܒܝܫܝ. ܐܢܐ ܩܛܠܢܐ ܓܢܝ. ܒܠܐ ܐܢܐ ܠܐ. ܝܐ، ܟܠܗ ܪܒܝ ܩܫܐ ܕܐܟܝ ܕܓܠܐ. ܚܙܝ ܬܢܚ، ܦܩܚ ܠܗ ܩܬܘ ܩܨܬ ܐܝܟ ܕܝܠܗ، ܐܝܬ ܐܢ ܗܘܡܢ ܚܛܝܬܐ ܒܩܕܠ. ܐܢܐ ܡܝܬܐ ܡܢ ܙܕܘܥܬܝ. ܒܠܐ ܐܢܐ ܚܫܝ ܙܐ ܠܐ. ܘܒܫܠ ܠܗ ܚܠܛܐ ܓܪܓ ܐܟܠ ܡܢܗ. ܗܝ، ܐܢܫ̈ܐ ܒܘܬ ܓܢܝܐ ܐܝܬܠܗܘܢ. ܚܙܝ ܬܢܚ. ܐܢ ܒܥܝܬ ܕܥܪܚ ܩܐ ܙܢܐ ܘܠܐ ܫܒܩܢ ܗܝܟ ܚܝܛܐ ܕܝܗ ܒܬ ܥܒܕܢ ܠܗ. ܐܝܢܐ ܦܪܩ ܠܗ. ܠܐ ܬܢܝܬ ܚܕ ܡܢܕܪܫ ܚܕܐ ܓܗܐ ܐܚܪܬܐ ܬܗܘܝ ܒܟܬܐ ܕܒܝܬܐ، ܐܝܐ ܠܐ ܝܠܗ ܩܒܘܠ. ܐܝܬ ܗܠܒܬ ܠܐ ܝܠܗ ܩܒܘܠ. ܒܣ ܐܚܪܢܐ ܐܝܐ ܒܠܛ ܠܝ ܐܚܪܢܐ ܐܢܐ ܗܕܟܐ ܡܒܣܘܡܐ ܡܢ ܚܬܝ. ܐܘܟܝ، ܐܘܟܝ. ܒܟܬܐ ܡܛܪܐ ܝܠܗ ܕܝܬ ܬܦܢ ܢܝܡܘܢܝܐ. ܒܫܝܢܐ ܪܒܝ، ܒܫܝܢܐ. ܦܩ، ܦܩ. ܐܢܐ ܡܒܝܘܢܐ ܚܕ ܚܠܛܐ ܕܝܘܢ ܥܒܝܕܐ ܠܗ. ܠܐ ܪܒܝ، ܠܐ، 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 ܟܘ ܚܠܛܐ ܠܐ ܝܘܬ ܥܒܝܕܐ، ܦܩ، ܦܩ. ܫܪܟ، ܫܪܟ، ܦܩ. ܒܫܝܢܐ ܪܒܝ، ܒܫܝܢܐ ܪܒܝ. ܦܩ ܪܒܝ، ܦܩ. ܪܒܝ، ܐܬܢ ܗܪ ܟܝ ܚܠܘܬ ܠܐ ܫܟܪܝ ܫܬܬ ܠܐ ܝܠܗ؟ ܐܢ ܙܚܡܬ ܠܐ ܗܘܝܐ. ܠܐ ܪܒܝ، ܟܘ ܙܚܡܬ ܠܝܬ. ܐܝܐ ܡܐ ܝܠܗ ܕܝܠܗ ܒܝܕܥܝܐ ܐܢܐ ܟܝ ܚܠܘܐ ܫܬܢ ܠܐ ܫܟܪ؟ ܦܚܠܬܐ ܪܒܝ، ܐܕܝܐ ܡܝܬܝܢ ܟܝ ܚܠܘܐ ܚܙܢ ܡܢܝ ܝܠܗ. ܗܐ ܚܬܝ، ܦܩܕ، ܦܩܕ. ܐܝ ܫܝܢܐ ܚܠܘܐ. ܫܝܢܐ ܚܠܘܐ ܐܫܥܝܐ، ܫܝܢܐ ܚܠܘܐ ܐܫܥܝܐ. ܐܠܗ ܥܝܢܢ، ܐܠܗ ܥܝܢܢ. ܐܝܬ ܐܗܐ ܡܘܕ ܙܚܡܬ ܝܗܘܐ، ܐܗܐ ܡܘܕ ܙܚܡܬ ܝܠܗ. ܐܢܐ ܡܘܕ ܥܢܘܝܢ، ܝܐ ܝܡܝ، ܝܡܝ. ܚܠܘܐ ܐܬܢ ܗܪ ܥܪܩ ܨܕܐ ܫܬܬ ܠܐ ܝܠܗ؟ ܠܐ، ܟܘ ܙܚܡܬ. ܗܝܐ ܡܢܝ ܝܠܗ ܒܒܝ؟ ܫܡܐ ܕܐܠܗܐ. ܗܘ ܐܠܗܐ ܚܕ ܡܢܕܝ. ܪܡܫ ܩܛܥ ܪܒܝ. ܒܫܝܢܐ ܐܫܥܝܐ، ܒܫܝܢܐ. ܚܝܪ ܗܘܐ ܪܒܝ، ܚܕ ܡܢܕܝ ܩܘܡܐ. ܠܐ، ܡܗܝܡܢ ܐܫܥܝܐ، ܗܝܟ ܡܢܕܝ ܠܝܬ. ܐܬܘ ܐܠܗܐ ܘܚܪܒܝ ܢܝܬ ܚܕ ܡܢܕܝ ܡܘܪܝ. ܐܢܐ ܠܒܝ ܦܩܕ ܐܢ ܫܡܥܢ ܚܕ ܐܢܐ ܗܘܐ ܠܗ ܟܘܢܕܪܢ ܒܥܝ ܟܢܕܪ. ܐܫܥܝܐ، ܗܡܢ ܥܠܝ، ܠܐ ܝܘܢ ܫܡܝܥܐ ܚܕ ܡܢܕܝ. ܨܦܝܝ ܪܒܝ، ܕܡܘܪܝ ܗܘ ܡܢܕܝ ܕܝܕܥܬ. ܡܗܝܡܢ ܐܫܥܝܐ، ܚܕ ܗܕܟ ܐܢܬ ܝܕܥܬ، ܚܕ ܗܕܟ ܐܢܐ. ܫܡܐ ܕܐܠܗܐ ܨܠܝܒܐ ܕܡܪܢ. ܝܥܢܝ ܗܕܟ ܡܢ ܓܘ ܒܝܬܐ ܕܡܢܝ؟ ܙܐ ܪܒܝ ܩܘܪܒܢܐ. ܠܐ ܩܝܡܬ ܐܡܪܐ ܡܗܝܡܢ ܐܫܥܝܐ ܠܐ ܝܕܥܢ. ܡܗܝܡܢ ܐܫܥܝܐ ܠܐ ܝܕܥܢ. ܐܝܢܐ ܐܝܟ ܕܝܕܥܢ، ܗܐ، ܐܝܐ ܒܥܝܢ. ܐܘܐ ܒܝܬܐ ܕܝܘܚܢܢ ܝܠܗ ܘܐܓܘ. ܗܐ. ܐܝܢܐ ܐܝܟ ܕܝܘܢ ܒܚܙܝܐ. ܡܘܕܝ ܒܚܙܝܐ ܪܒܝ؟ ܝܥܢܝ ܐܝܟ ܕܝܘܢ ܒܚܙܝܐ. ܪܒܝ، ܡܘܕܝ ܒܚܙܝܐ ܕܡܘܪܝ؟ ܐܝܟ ܕܝܠܗ ܡܒܝܘܢܐ. ܪܒܝ ܕܡܘܪܝ ܐܚܪܢܐ ܠܒܝ ܚܠܘ، ܚܠܘ ܠܒܘܟ. ܠܒܝܢܘܟ ܐܫܥܝܐ، ܠܒܝܢܘܟ، ܗܝܕܝ، ܗܝܕܝ. ܪܒܝ، ܦܝܫܠܗ ܒܝܢܐ ܒܝܬܐ ܕܝܢܐ ܗܡܙܘܡܐ. ܟܠ ܡܘܟܬܐ، ܡܘܟܬܐ. ܗܐ؟ ܐܝܐ ܡܘܕܝ ܝܠܗ؟ ܡܘ؟ ܟܣ ܩܡܪܬ ܗܝܟ ܡܢܕܝ ܠܝܬ. ܒܣ ܡܘ؟ ܐܘܐ ܩܘܐ ܕܡܘܕܝ ܝܠܗ؟ ܗܐ، ܡܗܝܡܢ ܐܫܥܝܐ، ܩܘܐ ܠܐ ܝܘܢ ܛܠܝܒܐ. ܪܒܝ، ܐܘܦ ܐܢܐ ܩܘܐ ܠܐ ܝܘܢ ܛܠܝܒܐ. ܐܫܥܝܐ، ܡܘܪܝ ܐܝܢܐ ܩܘܐ ܒܝܕܥܝܐ ܝܘܬ؟ ܠܐ ܪܒܝ، ܗܡܢܬ ܐܚܟܝ ܡܒܝܘܢܐ ܝܘܢ ܒܝܕܥܝܐ، ܣܒܒ ܥܕܢܐ ܕܥܒܪܝ ܩܡ ܩܪܝܐ ܠܝ ܒܫܡܝ. ܐܝܐ ܚܡܬܐ ܐܡܪܬ ܚܙܝܘܢ. ܐܝܟܐ ܪܒܝ؟ ܡܗܝܡܢ ܐܫܥܝܐ، ܠܐ ܝܘܢ ܒܝܕܥܝܐ. ܫܬܝܡܘܢ، ܫܬܝܡܘܢ، ܩܘܘܟܘܢ ܠܐ ܐܩܫ. ܦܚܠܬܐ ܡܝܩܪܬܐ، ܐܢܫ̈ܐ ܕܒܝܬܐ ܒܝܬܐ ܝܢܐ؟ ܗܐ، ܟܠ ܒܝܬܢ ܐܚܟܝ ܝܘܚܢܢ ܝܠܗ ܒܝܬܐ. ܩܕܡܝܐ ܛܝܐ ܐܕܝܐ ܒܩܪܝܐ. ܒܠܐ ܟܘܢ ܬܐ ܐܚܟܝ ܚܕ ܐܢܐ ܥܒܪ. ܪܒܐ ܨܦܝܝ. ܐܝܢܐ ܚܘܫ ܡܢܕܝ ܝܠܗ ܪܒܝ، ܠܐ؟ ܗܪ ܒܝܠܗ ܚܕ ܐܢܐ ܒܐܬܝܐ ܦܪܚܐ. ܐܝ ܒܫܝܢܐ ܟܠܘܟܘܢ ܪܒܐ ܒܫܝܢܐ. ܒܫܝܢܐ ܓܢܐ ܚܬܝ ܐܓܘ، ܒܫܝܢܐ، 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 ܐܠܗܐ ܒܪܟ ܠܟܝ ܒܪܬܝ، ܒܫܝܢܐ. ܒܫܝܢܐ. ܡܗܝܡܢ ܐܓܘ ܬܡܠ ܓܘ ܥܘܡܪܐ ܗܘܐ ܘܐܚܘܢܟܝ ܐܡܝܪܗ ܩܬܝ ܩܘܕܡܐ ܒܒܝ ܕܐܢܝ ܡܛܝܐ ܝܢܐ. ܒܫܝܢܐ ܪܒܝ ܕܐܢܝ. ܒܫܝܢܐ ܓܢܐ ܚܬܝ. ܗܐ، ܫܟܝܪܐ ܫܡܐ ܕܐܠܗܐ ܐܓܘ. ܚܕܟܐ ܐܚܪܢܐ ܬܘܪ ܩܠܬܐ ܒܬ ܐܚܘܢܐ ܘܪܒܝ ܩܫܐ ܦܠܝܛܐ. ܩܡܘ؟ ܦܩܕ ܪܒܝ، ܦܩܕ. ܒܣܡܬܐ ܚܬܝ. ܐܚܪܢܐ ܗܪ ܡܢ ܕܘܠ ܚܙܝܐ ܠܢ ܐܝܐ ܡܝܘܩܪܬܐ، ܐܡܝܪܢ ܚܕ ܓܠܛܐ ܝܠܗ ܚܘܝܕܐ. ܐܝܐ ܚܒܪܬܝ ܝܠܗ ܚܠܘ. ܚܒܪܬܟܝ؟ ܗܐ. ܒܪܬ ܡܢܝ ܝܠܗ؟ ܐܘܐ ܗܘܠܝܐ ܕܚܠܘ ܕܗܢܕܣܬܢ ܝܢܐ. ܝܥܢܝ ܣܘܪܝܬ ܗܢܕܣܬܢ ܝܠܗ؟ ܠܐ ܚܠܘ، ܠܐ. ܒܪܬܝ ܕܣܘܪܬ ܗܡܙܘܡܢ، ܠܐ ܚܪܒܝ. ܗܐ ܚܬܝ ܐܓܘ. ܗܐ ܚܠܘ، ܠܐ ܚܪܒ ܒܪܝܬܐ، ܗܪ ܡܢ ܣܘܪܘܬܐ ܓܪܘܣܬܐ ܝܠܗ ܓܘ ܣܘܪܝܐ، ܟܠ ܕܝ ܬܦܝܩܐ ܒܝܗ ܚܫܝܒܐ ܝܠܗ ܣܘܪܝܬܐ ܝܠܗ. ܪܒܐ ܒܚܕܝܐ، ܪܒܐ. ܐܓܘ ܐܚܟܝ ܡܒܝܘܢܐ ܝܠܗ ܚܕ ܓܠܛܐ ܓܘ ܘܝܪ ܕܢܬܝܬܐ. ܝܠܗ ܕܐܟܝ؟ ܡܢ ܓܒܐ ܕܐܪܩ ܡܝܠܗ ܡܝܠܗ ܘܣܦܝ ܡܬܩܪ. ܠܐ، ܠܐ، ܠܐ ܚܠܘ، ܐܝܐ ܥܕܬܢ ܝܠܗ. ܗܡ ܬܝܡܝ ܚܕ ܡܢܕܝ ܕܐܚܢܢ ܒܥܝܚ. ܚܪܬܐ ܡܢܕܝ ܕܐܪܚܐ ܒܥܝ. ܘܩܐ ܡܢܝ ܝܕܥܬ ܫܒܘܩ ܡܢ ܐܓܘ ܕܐܢܝ؟ ܬܐ ܚܠܛܐ؟ ܩܐ ܡܢܝ ܝܕܥܬ ܫܒܘܩ ܡܢ ܐܓܘ ܕܐܢܝ؟ ܐܚܪܢܐ ܝܕܥܢ ܩܐ ܐܓܘ، ܩܐ ܝܘܚܢܢ، ܝܕܥܢ ܩܐ ܓܡܠܝܠ. ܗܘ ܓܡܠܝܠ ܝܪܝܟܐ. ܠܐ، ܠܐ، ܗܘ ܓܡܠܝܠ ܟܟܠܐ. ܐܘܐ ܡܢ ܓܡܠܝܠ ܪܒܝ. ܗܐ، ܡܒܝܘܢܐ ܗܘ ܡܕܢܐ ܕܠܐ ܬܘܡܪܐ، ܕܠܐ ܦܪܥ ܗܕܡܝܘܬܐ. ܒܠܟܐ، ܘܗܠ ܗܘܡܙܡ ܠܘܟ ܡܢܝܗܝ ܒܬ ܐܡܪ، ܡܗܝܡܢ ܪܒܝ، ܡܗܝܡܢ، ܬܡܢܝܐ ܝܘܡܢ̈ܐ ܦܠܚܢ ܓܘ ܫܒܬܐ. ܘܝܕܥܬ ܟܡ ܓܠܕܐ؟ ܗܐ. ܐܚܪܢܐ ܩܡܝܐ ܝܕܥܬ؟ ܝܕܥܢ ܩܐ ܢܬܢܝܠ. ܢܬܢܝܠ. ܗܐ، ܗܘ ܒܬ ܗܘܐ ܗܘ ܢܬܢܝܠ ܩܡ ܬܪܝ ܝܪ̈ܚܐ ܒܒܘ ܕܝܫ ܠܗ ܥܠ ܛܢܒܠ. ܠܐ، ܠܐ، ܗܘ ܢܬܢܝܠ ܗܪ ܓܢܗ ܡܝܬ ܠܗ. ܦܝܫ ܠܗ ܚܘܬ ܛܢܒܠ ܙܒܠܐ ܕܝܫ ܠܗ ܡܝܬ ܠܗ. ܚܠܛܐ ܡܘܕ ܡܚܘܒܐ ܫܬܐ؟ ܚܕ ܟܘܝ ܚܠܘܐ ܕܠܐ ܫܟܪ ܐܢ ܙܚܡܬ ܠܐ ܗܘܝܐ ܚܬܝ ܐܓܘ، ܡܚܘܒܐ ܕܐܘܐ ܗܪ ܫܩܠ ܠܗ ܡܢܟܝ. ܡܓܕ ܐܓܘ ܚܬܝ ܕܐܢܝ ܕܐܟܝ ܝܢܐ؟ ܟܝܦܐ، ܟܝܦܐ ܚܠܘ، ܚܙܝܬ ܠܗ ܐܢܬ ܡܘܕ ܡܚܘܒܐ ܫܬܐ. ܒܠܐ ܐܢܐ ܐܚܪܢܐ ܪܒܝ ܒܝܬ ܠܝ ܕܣܬܘ. ܫܩܠ ܪܗܬܘܬܐ ܐܚܘܢܝ ܫܐܫ. ܚܡܕܘ ܚܘܪܐ ܣܕܐ، ܗܐ؟ ܚܘܪܐ ܠܐ ܟܘܡܐ. ܦܚܠܬܐ ܡܝܩܪܬܐ، ܫܡܟܝ ܒܫܝܢܐ؟ ܝܘܚܝܢܐ. ܝܘܚܝܢܐ. ܦܬܝܠ، ܝܘܚܝܢܐ ܦܬܝܠ. ܐܡܪܝ، ܐܚܬܘܢ ܡܫܝܚܝ̈ܐ ܝܬܘܢ؟ ܡܫܝܚܝ̈ܐ؟ ܠܐ، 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 ܐܚܢܢ ܟܪ̈ܣܛܝܢܐ. ܐܢܬ ܦܪܩܘܬܐ ܪܒܝ؟ ܠܐ، ܐܚܘܢܝ ܡܘܕ ܦܪܩܘܬܐ؟ ܘܝܕܥܬ ܟܡ ܓܠܕܐ؟ ܘܩܐ ܡܢܝ ܐܚܪܢܐ ܝܕܥܬ؟ ܐܚܪܢܐ ܝܕܥܢ ܩܐ ܓܡܠܝܠ، ܩܐ ܢܬܢܝܠ، ܝܕܥܢ ܩܐ ܓܘܠܝܢܐ. ܐܝܡܢ ܓܘܠܝܢܐ؟ ܓܘܠܝܢܐ ܒܪܬ ܠܘܢܕܘ. ܠܐ، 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 ܠܐ. ܓܘܠܝܢܐ ܒܪܬ ܓܢܕܘ. ܗܘܝ ܢܢܝ، ܗܘܝ ܢܢܝ. ܡܪܝ ܐܢܬ ܢܫܐ ܐܝܬ ܠܟ، ܡܢ ܐܝܬ ܠܟ ܚܙܡܢ̈ܐ، ܚܬܘ̈ܬܐ، ܐܚܘܢܘ̈ܬܐ؟ ܠܐ، ܒܕܘܙܘܬܐ ܠܝܬ ܠܝ ܗܝܟ ܚܕ ܠܐܟܐ ܐܢܐ ܟܢܬܝ. ܕܘܣܬܢ ܝܢܘܟ ܐܢܐ ܐܬܝܬܢ ܗܘܐ ܡܩܕܡ 15 ܫܢ̈ܐ ܠܐܟܐ ܩܐ ܓܘܪܐ. ܠܐ. ܩܕܡ 15 ܫܢ̈ܐ، ܐܝܢܐ ܐܚܪܢܐ ܗܠܒܬ ܚܪܬܐ ܠܐ ܗܘܐ ܠܗ ܩܣܡܬܝ. ܫܟܝܪܐ ܫܡܐ ܕܐܠܗܐ. ܐܡܪܝ ܦܝܫܢ ܚܕ 15 ܫܢ̈ܐ ܐܚܪܢܐ ܒܠܟܐ ܦܬܚܐ ܩܣܡܬܝ ܓܘܪܐ. ܕܐܝܢܝ ܡܬܐ ܝܬܘܢ؟ ܕܗܪܝ ܟܪܝܫܢܐ. ܕܐܟܝ ܬܢܚ، ܗܪܝ ܓܘܠܐ، ܗܪܝ ܒܣܘ، ܗܪܝܪ̈ܐ ܒܬܣܐ، ܐܚܢܢ ܗܪܝ ܟܪܝܫܢܐ. ܪܒܝ، ܒܥܝܢ ܐܡܪܢ ܚܕ ܡܢܕܝ ܪܒܝ. ܒܚܫܒܢ ܝܕܥܢ ܡܘ ܒܥܝܬ ܐܡܪܬ، ܐܝܫܥܝܐ، ܚܕܟܐ ܚܡܘܠ ܗܠܐ. ܪܒܝ، ܠܒܝ ܒܚܫܐ ܝܠܗ ܠܐ ܒܢ ܘܪܡ ܚܘܬ ܟܟܝ. ܐܝܫܥܝܐ، ܠܒܝܢܘܟ ܥܙܝܙܝ. ܪܒܝ، ܬܢܝ ܠܒܝ ܫܘܪܐ ܠܗ ܒܡܚܝܐ. ܐܝܫܥܝܐ، ܕܘܩ ܠܗ ܓܢܘܟ ܐܚܘܢܝ. ܪܒܝ، ܩܡ ܦܝܫ ܠܗ ܓܢܐ ܒܝ. ܪܒܝ، ܚܛܝܬܐ ܝܠܗ ܒܕܐܘܐ ܐܡܪܢ ܐܦܢ ܚܘܒܐ. ܝܘܚܝ. ܪܒܝ، ܠܐ ܟܪܒܬ ܡܢܝ ܘܠܐ ܫܩܠܬ ܠܗ ܝܩܘܪܬܐ. ܡܒܝܠܗ ܐܕܝܘܡ ܕܐܢ ܚܘܒܐ ܕܝܘܡܢ̈ܐ ܕܩܡ. ܟܐ ܐܡܪܝ ܩܐ ܟܠ ܡܢܕܝ، ܐܝܬ ܫܪܝܬܐ ܘܐܝܬ ܦܪܩܬܐ. ܐܢܬ ܝܕܥܬ ܘܐܢܐ ܝܕܥܢ، ܓܘ ܚܘܒܐ ܠܝܬܢ ܬܝܡܬܐ. ܐܝܫܥܝܐ، ܡܢܘܟ؟ ܐܕܝܘܡ ܪܓܫ ܠܝ ܡܢܓܣܬܢ، ܢܦܝܠܐ ܡܚܘܒܐ ܕܗܢܕܣܬܢ. ܩܘ ܕܘܪ ܩܐ ܢܦܩ ܝܢܐ ܩܘ ܐܚܘܢܝ، ܩܘ ܚܙܝ. ܩܘ. ܦܟܣܬܢ. ܥܡܝ. ܝܐ ܒܬ ܕܣܬ ܗܡܙܡ ܠܫܢܐ ܗܢܕܘܝܐ. ܝܘܚܝ. ܒܝܢܐ. ܝܘܚܝ. ܒܝܢܐ. ܠܒ ܠܒ. محبت ملیا ہے. ܠܒ ܠܒ ܕܝܝ ܗܐ. ܟܪܟܘܬܝ ܠܐ. ܒܣܡܬܐ ܚܫܐ، ܒܣܡܬܐ. ܝܘܚܝܢܐ. نہیں، نہیں، شکریہ ہے، شکریہ۔ ܪܒܝ ܚܙܝ ܢܓܒܘܬܐ، ܚܙܝ ܡܪܕܘܬܐ. ܗܘܝܐ ܚܕ ܡܢ ܕܐܢܝ ܕܝܢ ܠܐ ܐܚܟܝ ܚܕ ܡܨܠܝܬܐ، ܘܐܕܝܐ ܠܐܙܡ ܫܬܐ. ܝܘܚܝܢܐ ܒܬ ܡܢܝ ܚܠܩܐ؟ ܗܐ. ܡܓܕ ܐܗܐ ܝܘܚܢܐ ܝܠܗ. ܡܢ ܚܠܘ، ܐܕܝܘܡ ܡܘܚܒܪܗ ܡܫܘܠܐ ܡܪܘܢ ܓܪܓ ܐܬܬ ܘܒܬ ܙܐ ܚܕ ܬܪܝ ܝܘܡܢ̈ܐ ܦܐܫ ܬܡܐ. ܕܗܕܟ ܨܦܝܝ. ܠܐ ܚܕ ܕܪܝܫܐ ܚܝܠܘ ܡܟܟܘܚܐ. ܠܐ، ܠܐ، ܐܫܥܝܐ، ܕܐܟܝ ܒܢܗܝܐ ܗܕܟܐ ܡܪܬ ܩܐ ܝܘܚܢܐ؟ ܪܒܝ، ܚܬܢܝ ܝܠܗ ܘܐܢܐ ܝܕܥܢܗ. ܗܡܢ ܠܝ ܪܒܝ ܐܢ ܕܐܬܐ ܟܣܠܐ. ܫܒܘܩ ܡܢ ܒܫܝܢܐ ܘܒܫܝܢܐ ܐܢܐ ܗܝܟ ܡܢܕܝ ܠܐ ܐܡܪ. ܐܢ ܐܚܪܢܐ ܟܠܗ ܐܢܝ ܚܪܙ ܠܝ. ܪܒܝ، ܐܝܕܝ ܒܕܡܢ ܚܕ ܡܦܓܪܐ. ܒܠܒܝ ܒܚܫܐ ܐܠܗ. ܚܙܝ ܐܚܘܢܝ ܐܫܥܝܐ، ܐܝܐ ܚܕ ܩܨܬ ܝܠܗ ܒܝܠܘܟ ܘܒܠܒܘܟ. ܒܘ ܐܠܗܐ ܐܫܥܝܐ ܝܠܗ. ܐܝ ܓܙܘ. ܕܐܟܝ ܒܫܝܢܐ ܓܙܘ. ܥܙܝܙܝ ܐܚܘܢܝ. ܕܐܟܝ؟ ܕܐܟܝ، ܕܐܟܝ؟ ܪܒܝ ܚܫܐ. ܒܫܝܢܐ ܪܒܝ ܠܥܝܢܝ. ܒܫܝܢܐ، ܒܫܝܢܐ ܚܬܝ ܕܐܟܝ، ܒܫܝܢܐ ܐܠܗܐ ܒܪܟ ܠܗ ܚܬܝ، ܒܫܝܢܐ، ܒܫܝܢܐ. ܒܣܡܬܐ ܚܬܝ. ܥܙܝܙܝ ܐܫܥܝܐ، ܕܐܟܝ ܐܚܘܢܝ ܕܐܟܝ؟ ܒܝܬ ܚܕ ܒܓܝܪܐ. ܝܘܬ ܣܟܘܬ ܝܘܬ. ܚܠܐ ܠܐ ܕܫܬܐ. ܡܘܕ. ܐܫܥܝܐ ܐܬܝ. ܐܓܒ ܚܬܝ. ܗܪ ܐܫܥܝܐ ܬܠܬ ܫܚܠܦܐ. ܐܨܠܝ ܐܚܘܢܝ، ܐܨܠܝ. ܒܫܝܢܐ ܪܒܝ. ܒܫܝܢܐ ܪܓܢ ܐܚܘܢܝ، ܒܫܝܢܐ. ܕܐܟܝ، ܕܐܟܝ؟ ܒܣܝܡܐ ܐܚܟܝ ܦܩܕ ܬܘ ܦܩܕ. ܒܣܝܡܐ ܐܚܘܢܝ، ܒܣܝܡܐ. ܡܘܪܝ ܕܐܟܝ ܝܢܐ ܐܢ ܬܝܪܘܟ ܡܓܘܝܗܝ؟ ܟܝܦܐ ܟܝܦܐ، ܟܠܗ ܝܘܚ ܫܠܡܐ ܪܒܝ. ܕܗܘܝ ܒܣܝܡܐ ܪܒܐ. ܘܚܛܪ ܓܡ ܝܘܢ ܚܙܝܐ ܝܘܬ ܩܐ ܐܚܘܢܝ ܓܝܘܪܓܝܣ. ܗܐ، ܗܡܢ ܪܒܝ ܚܙܝܐ ܝܘܢ ܚܕ ܗܝܡܢܬܐ ܣܘܪܬܐ ܫܘܕܪܐ ܠܗ ܩܐܠܘܟ. ܒܪܬܝ ܓܝ ܡܨܠܐ ܠܗ ܓܢܬܐ ܚܪܒܝ. ܐܚܘܢܝ ܚܘܫ ܦܝܫܐ، ܗܠܐ ܠܐ ܝܘܢ ܡܠܝܘܙܐ، ܬܙܐ ܐܬܝܢ. ܪܒܝ ܠܐ، ܡܠܘܟ ܝܠܗ ܘܗܠܐ ܠܘܟ، ܣܘܩ ܒܪܬܝ ܣܘܩ. ܬܐ ܒܪܬܝ، ܬܐ ܬܘ ܩܡܘ ܬܠܝ، ܬܐ. ܗܐ ܐܚܘܢܝ ܓܒܪܐܝܠ. ܡܘܪܝ ܕܐܟܝ ܝܢܐ ܐܢ ܚܢܡܝܘܟܘܢ؟ ܗܡܢ ܪܒܝ ܐܢ ܚܢܡܝܢ ܗܪ ܐܚܟܝ ܕܚܙܝܘ. ܕܐܢܐ ܗܠܐ ܒܬܪ ܕܐܢ ܬܫܩܠܐ ܝܠܗ. ܡܘܪܝ ܗܠܐ ܡܘܕܝ ܡܢܕܝ ܒܟܬܐ ܘܠܐ ܩܪܐ ܠܗ ܝܥܢܝ ܡܘܚܬܪ. ܠܐ، ܐܚܘܢܝ ܐܝ ܩܡܬܐ ܝܗܘܐ، ܗܕܝ ܡܘܢܬܝܬܐ ܝܠܗ ܩܪܝ ܠܗ ܪܝܣ ܝܘܢܝܐ. ܗܐ ܪܒܝ ܐܚܟܝ ܪܕܟ ܕܐܚܘܢܝ. ܫܟܝܪܐ ܐܠܗܐ ܪܒܐ ܨܦܝܝ ܐܚܘܢܝ، ܫܟܝܪܐ ܐܠܗܐ. ܡܓܕ ܪܒܝ ܚܙܝܐ ܠܘܟ ܐܝܘ ܐܪܚܝܬܢ، ܡܘܬܙܘܪ ܕܝܠܗ ܡܩܪܘܛܐ، ܗܐ؟ ܗܐ، ܗܐ، ܐܠܗܐ ܢܛܪܗ، ܗܐ. ܝܘܚܝܢܐ. ܒܝܢܐ. ܦܚܠܬܐ ܪܒܝ. ܐܠܗܐ ܦܚܠ ܠܟܝ ܒܪܬܝ، ܦܩܕ. ܗܝ ܐܫܥܝܐ، ܠܝܬ ܗܘܐ ܕܐܟܐ ܫܘܠܐ ܛܒܐ. ܐܚܘܢܝ ܡܘܕܝ ܫܘܠܐ ܛܒܐ، ܐܚܪܢܐ ܐܚܢܢ ܡܢܝ ܒܬ ܗܘܐ ܪܙܝ ܒܝܢ؟ ܩܡܘ ܡܢܝ ܒܬ ܗܘܐ ܪܙܝ ܒܝܘܟ ܐܚܘܢܝ؟ ܩܡܘ ܡܠܘܟ؟ ܡܘܕܝ ܐܡܪܐ ܪܒܝ؟ ܐܢܬ ܫܒܘܩ ܠܗ ܠܚܬܘܟ ܗܕܝ ܡܫܟܚܐ ܠܘܟ ܚܕ ܕܢܐ ܐܝܟ ܒܪܩܐ. ܕܝܢ ܙܗܡܬ ܠܐ ܗܘܝܐ ܡܫܟܚܬ ܚܕ ܐܚܪܬܐ ܩܐܠܝ. ܚܕ ܕܢܐ ܬܓܒܪ. ܘܝܢ ܐܬܝܠܗ ܪܒܝ، ܘܝܢ ܐܬܝܠܗ؟ ܐܚܘܢܝܬܐ، ܡܘܕܝ ܙܗܡܬ ܝܬܘܢ ܓܪܝܫܐ؟ ܠܐ، ܟܘ ܙܗܡܬ ܠܐ ܝܠܗ ܪܒܝ، ܟܘ ܙܗܡܬ ܠܐ ܝܠܗ. ܪܒܝ ܒܕܘܙܘܬܐ ܐܝܬ ܗܘܐ ܚܕ ܐܚܪܬܐ ܐܚܟܝ ܐܚܪܢܐ ܠܐ ܡܨܝܢܐ. ܠܐ، ܠܐ ܐܚܘܢܝ، ܐܗܐ ܡܘܕܝ ܗܡܙܡܬܐ ܝܗܘܐ؟ ܐܢܐ ܚܘ ܠܐ ܝܘܢ ܣܢܝܩܐ ܠܚܕ ܗܕܟܐ ܡܢܕܝ. ܐܢܐ ܪܒܝ ܚܕܟܡܐ ܚܬܘܟ ܝܗܘܐ ܘܚܕܟܡܐ ܐܚܘܢܘܟ ܝܗܘܐ ܓܝܘܪܓܝܣ. ܘܚܕ ܬܪܝ ܡܢܕܝܢ̈ܐ ܙܥܘܪ̈ܐ ܒܪܘܢܐ ܕܡܡܘܢܘܟ ܝܗܘܐ. ܒܣܡܬܐ ܚܬܝ، ܪܒܝ ܡܚܘܒܐ ܚܕ ܫܪܚ ܐܚܪܢܐ؟ ܠܐ، ܒܣܡܬܐ ܚܬܝ ܐܓܘ، ܒܣܡܬܐ. ܦܚܠܬܐ ܐܓܘ، ܐܠܗܐ. ܦܩܕܘ ܫܩܘܠ ܪܗܬ ܕܘܟܘܢ ܬܘܡ. ܐܘܪ ܙܪܝ ܗܘ ܐܢܐ ܡܫܝܢ ܐܚܪܢܐ ܓܘܬܐ ܠܐ ܡܝܢܘ ܗܠ. ܓܘ ܡܘܕܝ ܐܚܘܢܝ؟ ܩܡ ܐܬܚ ܒܬܪܝ ܝܘܡܢ̈ܐ ܐܢܐ ܩܡ ܠܘܟܕ ܠܗܘܢ ܩܬܢ. ܐܢܐ ܘܐܘܐ ܙܐ ܡܚܫܝܡܐ ܩܝܡܐ ܚܕ ܒܬܪ ܕܗܘ ܐܚܪܢܐ ܘܚܝܫܚ. ܐܘܐ ܗܪ ܗܘܝܐ ܝܠܗ ܡܪܐ ܒܬܪ ܕܗܝ ܫܒܬܐ ܐܝܬ ܚܕ ܡܢܕܝ ܘܐܢܐ ܠܐ ܝܘܢ ܗܡܘܢܐ. ܠܐ ܗܡܢܬ ܐܫܥܝܐ. ܣܒܒ ܩܕܡܝܐ ܡܘܬܒܢ ܓܘ ܓܘ ܦܘܡܝ ܪܫܐ ܕܓܢܬܐ ܡܘܒܝܢ ܠܗ. ܟܐ ܫܒܩܬ ܠܗ ܘܝ، ܠܐ ܫܒܩܬ ܠܗ ܕܪܕܐ ܘܒܠܝܐ. ܝܥܢܝ ܦܠܛܐ ܚܪܡܫܐ ܦܘܩܩܝ. ܫܡܬܐ. ܬܠܝܦܘܢ ܝܠܗ، ܬܠܝܦܘܢ ܝܠܗ، ܠܐ ܚܓܠܝ. ܗܠܘ. ܗܐ، ܐܘܟܝ. ܡܐ ܝܠܗ؟ ܒܚܫܒܢ ܚܙܡܢܐ ܐܚܪܢܐ. ܗܐ، ܒܬ ܗܘܝ ܐܢ ܪܓܐ ܕܐܢܝ. ܗܠܘ. ܗܐ، ܗܐ. ܒܒܓܝ. ܐܝ، ܐܝ، ܝܐ. ܐܟܐ، ܐܟܐ. ܐܟܐ. ܬܚ ܐܟܐ. ܒܘܬ ܚܕ ܡܢܕܝ ܡܩܡ ܒܠܒܛܐ. ܝܡܝ ܕܩܘܡ ܡܚܙܝ ܚܠܘ ܐܝܫܐ ܡܘܕ ܡܘܝܬܐ. ܝܐ. ܝܐ ܐܠܗܐ. ܐܕܝ ܟܢܕܝܠܘܟ، ܬܘ، ܬܘ. ܗܕܝ ܪܒܝ ܩܫܐ ܒܨܥ. ܒܒܓܝ. ܒܒܓܝ، راحت ہے. ܐܕܝܘܡ ܫܘܟܠܐ ܗܐ. ܐܕܝܘܡ ܫܘܟܠܐ ܗܐ، ܒܘܬ ܚܘܒܐ ܕܐܠܗܐ ܐܝܬ ܦܪܡܝ ܚܝܢܐ ܗܐ. ܘܐܠܗܐ ܠܫܢܐ ܕܐܢܐ ܠܝܬ ܠܗ ܚܝܐ ܨܘܪܐ ܒܠܫܢܐ ܥܬܝܩܐ ܕܝܢ، ܐܢܐ ܗܝܟ ܡܢܕܝ ܠܐ ܝܕܥܢ. خدا حافظ، خدا حافظ. ܒܪܟܘ! ܓܝܒܘ! ܒܪܟܘ! ܓܝܒܘ! ܒܪܟܘ ܠܐܚܘܢܝ! ܘܐܠܗܐ ܓܝܒܘ ܠܐܚܘܢܝ! ܕܐܟܝ ܓܝܒܘ؟ ܟܝܦܐ، ܟܝܦܐ. ܕܐܟܝ ܢܬܝ ܠܘܟ ܡܓܪ؟ ܟܝܦܐ، ܟܝܦܐ. ܟܠ ܝܘܡ ܐܚܪܢܐ ܫܠܡܐ. ܡܢ ܬܡܐ ܠܗ. ܠܐ ܐܚܪܢܐ. ܬܘܚܙܝ ܫܘܚܠܦܐ ܕܒܟܬܘܟ. ܠܐ ܗܐ. ܠܐ ܗܐ، ܡܝܠܐ ܠܗܠܝ. ܐܝܐ ܝܘܡ ܐܚܪܢܐ ܝܠܗ ܚܒܪܬܐ ܕܐܓܘ. ܝܘܡ ܐܚܪܢܐ. ܐܘܐ ܝܗܘܐ ܐܚܘܢܝ ܕܢܘܐ ܚܩܘܝܐ ܚܒܣܐ. ܒܪܟܘ. ܗܐ. ܪܒܐ ܒܚܕܝܐ، ܪܒܐ ܒܚܕܝܐ. ܙܘܕܐ ܡܠܙܡ. ܒܠܐ ܕܪܙ ܠܗ. ܫܝܢܐ ܠܥܝܢܐ. ܫܠܚ، ܫܠܚ. ܬܩܬܐ، ܬܩܬܐ، ܬܩܬܐ. ܬܘ ܒܪܟ، ܬܘ. ܡܘܬܘܢ ܡܚܘܒܐ ܫܬܝܬܘܢ؟ ܐܕܝܘܡ ܥܪܩ ܝܠܗ ܘܗܠ ܩܕܡܬܐ. ܒܪܟܘ. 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 ܬܘܚܢܐ ܕܝܬܘܟ ܘܡܫܡܝ ܠܝ ܨܦܝܝ ܩܡ ܨܠܝ ܢܘܚܝܢܐ. ܢܘܚܝܢܐ ܡܢܝ ܓܘܒܐ؟ ܐܚܪܢܐ ܓܙܘ ܝܠܗ ܘܐܚܘܢܘܗ ܐܝܫܥܝܐ ܝܠܗ ܘܩܫܐ ܝܠܗ ܬܝܩܐ ܕܦܩܐ ܘܝܠܗ ܣܝܩܐ ܘܠܐ ܕܦܨܠܐ. ܦܐ، ܦܐ، ܦܐ. ܚܙܝ. ܐܢܐ ܒܚܫܒܐ ܝܘܢ ܐܝܐ ܝܠܬܐ ܠܐ ܡܘܪܬ ܠܗ ܡܚܘܬ ܐܝܕܘܟ. ܝܡܗ ܘܒܒܗ ܕܗܢܕܣܬܢ ܝܢܐ. ܐܝܢܐ ܐܝ ܡܣܘܪܘܬܗ ܠܐܟܐ ܝܠܗ ܓܘܪܘܣܬܐ. ܘܒܘܫ ܨܦܝܝ ܡܢܝ ܗܡܙܡܐ ܣܘܪܬ. ܗܐ؟ ܝܥܢܝ ܗܪ ܚܫܘܠܐ ܣܘܪܝܬܐ. ܓܘܒܐ ܐܚܘܢܝ، ܐܝܐ ܒܝܝ ܠܐ ܪܕܝܐ. ܗܝ ܗܘ، ܐܢ ܒܘܫ ܠܗ ܒܘܪܩܐ ܩܐܠܘܟ، ܐܢܬ ܐܚܟܝ ܡܚܪܒ ܟܟܚ ܘܝ ܗܙܪ ܩܐ ܚܠܐ. ܓܡ ܠܐ ܡܚܒܢ ܚܠܝܬܐ ܕܗܢܕܘܝܐ. ܝܥܢܝ ܐܝܢ ܘܝ ܠܐ ܪܙܝ. ܠܐ ܝܗܘܐ ܪܙܝ ܒܝܘܟ، ܠܐ ܗܘܝܐ ܟܦܬܐ ܡܪܬܐ ܡܪܬܐ ܒܝܘܟ ܠܐܟܐ. ܗܐ، ܡܪܝ ܗܝ ܥܕܢܐ ܗܘܡܙܡ ܠܘܟ ܡܢܗ ܡܘ ܐܢܐ ܐܚܪܢܐ ܝܬܝܒܐ ܗܘܐ ܠܐܟܐ ܝܢ ܠܐ؟ ܠܐ، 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 ܗܪ ܠܚܘܕ ܐܢܝ ܚܘܐ. ܚܕ ܡܢܕܝ ܐܚܪܢܐ ܐܡܪܢ ܠܘܟ، ܟܪܣܛܝܢܬܐ ܝܠܗ. ܪܘ ܫܘܩ ܙܓܕܐ ܣܢܡܐ، ܫܘܩ ܪܕܝܠܐ، ܫܘܩ ܙܓܕܐ ܣܢܡܐ. ܝܥܢܝ ܐܢܐ ܡܘ ܥܒܕܢ ܗܕܝܐ ܓܒܘ؟ ܡܘ ܥܒܕܬ ܐܚܘܢܝ؟ ܡܘ ܥܒܕܬ ܐܘܬ؟ ܗܝܐ ܣܘܕܢܬܐ ܝܠܗ ܓܒܘ، ܡܘ ܥܒܕܬ؟ ܠܐ، ܠܐ، ܟܠ ܡܢܕܝ. ܚܘܪ ܒܠܘܟ، ܡܘ ܥܒܕܢ ܓܒܘ، ܡܘ ܥܒܕܢ؟ ܥܙܝܙܝ، ܡܘ، ܝܥܢܝ ܡܘ، ܓܘܪܢ ܩܐܠܘܟ؟ ܠܐ، ܥܓܒ ܗܘܐ ܓܘܪܢ. ܚܙܝ. ܗܡܙܡܬ، ܗܡܙܡ ܒܣ ܕܫܘܦܪܐ. ܡܘܪܐ ܚܕ ܬܪܝ ܡܢܕܝܢ̈ܐ ܡܟܚܟܢ̈ܐ. ܐܢܐ ܒܚܫܒܢ ܐܢܬ ܠܐ ܓܚܟܬ ܒܨܦܝ. ܡܘܕܝ، ܡܘܕܝ؟ ܐܢܐ ܐܡܪܢ ܠܐ ܗܡܙܡܬ ܐܢܬ ܒܨܦܝ. ܨܦܝܝ. ܚܙܝ، ܗܡܙܡ ܒܣ ܕܚܘܒܐ. ܐܝ، ܣܘܕܢܬܐ ܝܠܗ ܓܒܘ. ܚܘܝܕܐ. ܗܐ، ܗܐ، ܗܐ. ܐܢܐ ܚܕ ܓܗܐ ܐܡܪܚ ܠܗ، ܗܐ؟ ܡܢܕܪܫ ܡܘܚܪܒܐ ܠܘܟ. ܘܒܥܝܬ ܙܡܪܬ ܠܗ ܚܕ ܬܪܝ ܙܡܪ̈ܝܬܐ. ܙܡܪܢ ܠܗ. ܐܝܓܗ ܐܢܐ ܐܠܦܐ ܫܘܠܛܐ ܝܢܐ ܗܢܕܘܝ̈ܐ ܓܒܘ، ܐܢܐ ܡܘ ܙܡܪܢ؟ ܗܢܕܘ، ܓܘܓܪܬܝ، ܦܢܓܒܝ، ܐܘܪܕܘ. ܐܫܬܐ ܩܬܠܐ ܒܬ ܓܘܪܕܘ، ܙܡܘܪ ܐܚܘܢܝ، ܡܘ ܙܡܪܬ ܙܡܘܪ. ܡܝܪܗ ܡܡܟܐ ܟܡܢܐ، ܗܘܝ، ܡܝܪܗ ܡܡܟܐ. ܗܐ، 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 ܫܡܥܝ. ܐܝܢ ܓܘܪܬܐ ܐܢܐ ܬܠܩܢ ܠܗ ܓܢܝ، ܠܐ ܝܠܗ ܐܬܝܠܗ. ܒܫܝܢܐ ܝܐ ܐܚܝܢܐ، ܒܫܝܢܐ، ܒܫܝܢܐ، ܒܫܝܢܐ. ܐܢܐ ܗܕܝܐ ܕܝܪܢ، ܗܕܝܐ ܕܝܪܢ. ܢܝ، ܢܝ. ܢܝ؟ ܢܝ. ܐܝܕܟ ܠܐ ܡܪܝ. ܝܘܚܝܢܐ. ܒܝܢܐ. ܐܚܬܘܢ ܗܢܕܘܝ̈ܐ ܚܕܟܡܐ ܦܠܛܝܬܘܢ ܪܫܐ ܒܕܐܢܝ ܫܘܠܢ̈ܐ ܕܦܠܐ ܘܚܪܫܐ، ܠܐ ܝܠܗ؟ ܗܐ، ܗܐ، ܗܐ. ܗܐ. ܐܕ ܠܝܠܐ ܕܥܒܪ ܚܙܐ ܠܝ ܚܕ ܚܘܠܡܐ ܒܥܝܢ ܦܫܩܬ ܠܗ ܩܐܠܝ. ܦܩܬܢܝ. ܓܘ ܚܠܡܝ ܚܙܐ ܠܝ ܓܢܝ ܝܬܝܒܐ ܠܢܗܪܐ ܘܒܨܝܕܐ ܢܘܢ̈ܐ. ܐܚܪܢܐ ܒܥܝ ܨܝܕ ܠܝ. ܗܐ. ܗܐ. ܣܩܝܕܐ ܝܘܢ ܗܘܐ ܘܟܪܝܒܐ ܣܒܒ ܐܝܟ ܕܡܒܝܘܢܐ ܝܗܘܐ. ܪܒܐ ܝܘܢ ܗܘܐ ܒܣܦܪܐ ܕܨܝܕܢ ܗܘܐ ܠܝ ܚܕ ܢܘܢܐ ܐܝܢܐ ܕܠܐ ܦܝܕܐ. ܗܐ. ܐܝܟ ܕܒܬܟܪܢ، ܩܡ ܠܝ ܪܘܦܐ ܠܝ ܓܢܝ ܓܘ ܢܗܪܐ. ܗܐ. ܐܝܟ ܕܝܘܢ ܗܘܐ ܒܨܚܝܐ. ܐܝܢܐ ܐܢܐ ܘܚܕ ܢܘܢܬܐ ܗܡܙܘܡܐ ܡܘܕܠܐ. ܐܝܐ ܚܕܬܐ ܝܠܗ. ܗܐ. ܗܐ. ܚܪܬܐ؟ ܚܪܬܐ ܡܢܓܣܬܢ ܚܕܪܗ ܗܝ ܢܘܢܬܐ ܠܚܕܐ ܚܡܬܐ ܪܒܐ ܠܚܘܡܬܐ. ܫܘܪܐ ܠܗܘܢ ܒܡܒܐ. ܘܚܪܬܐ؟ ܚܪܬܐ ܦܫܛܐ ܠܗ ܐܝܕܗ ܩܐܠܝ. ܗܐ. ܗܝ ܥܕܢܐ ܕܩܘܪܒܢܝ ܘܕܒܝܩܐ ܠܝ ܐܝܕܗ ܗܕܟܐ، ܬܟܢܝ ܕܠܐ ܗܘܢ ܗܘܐ ܕܒܝܩܐ. ܗܡܘ؟ ܚܕܪܗ ܗܝ ܚܡܬܐ ܠܚܕ ܚܘܘܐ ܬܪܝ ܪ̈ܫܢܐ. ܚܘܠܡܐ ܝܠܗ ܝܢ ܦܝܠܡܐ ܕܗܢܕܘܝ̈ܐ؟ ܗܐ، ܚܪܬܐ؟ ܗܐ. ܚܪܬܐ، ܚܪܬܐ، ܗܐ، ܚܪܬܐ ܪܫܢ. ܗܐ. ܪܫܢ ܚܕ ܒܒܢ ܒܫܡܝܐ ܐܡܝܪܢ ܘܕܡܝܟܐ. ܗܐ. ܩܡܘ ܠܐ ܗܘ ܚܘܘܐ ܡܢܕܪܫ ܚܙܢ ܠܗ ܘܗܠ ܩܕܡܬܐ. ܗܡ، ܗܝܓܗ ܝܘܡ ܡܘܕܝ ܝܠܗ ܡܥܢܝܐ ܝܘܚܝܢܐ، ܗܐ؟ ܐܝܐ ܡܥܢܝܐ ܝܠܗ. ܐܝܐ ܡܥܢܝܐ ܝܠܗ ܐܢܬ ܡܘܬܒܬ ܥܝܢܐ ܠܚܕ ܡܢܕܝ. ܘܗܘ ܡܢܕܝ ܪܒܐ ܝܠܗ emergency. ܗܐ، ܗܝܓܗ ܝܐܡܪܝ ܢܢܘܝ ܦܫܩܐ ܚܘܠܡܢ̈ܐ. ܗܘܐ ܠܗ ܡܢ ܬܪܝ ܚܒܪ̈ܢܐ ܨܦܝܐ ܠܗ ܩܨܪ ܒܒܝ. ܐܡܪܚ ܡܘܬܒܢ ܥܝܢܝ ܠܚܕ ܡܢܕܝ. ܗܐ، ܥܝܢܘܟ ܡܘܬܒܬ ܠܚܕ ܡܢܕܝ، ܗܐ. ܘܗܪ ܒܗܝ ܥܕܢܐ ܐܝܬܢ ܚܕ ܐܚܪܢܐ ܐܝܟ ܕܝܘܟ ܡܘܬܒܐ ܝܠܗ ܥܝܢܐ ܠܕܗܘ ܡܢܕܝ. ܗܘ ܡܐܝܟܐ ܦܠܛ ܠܗ ܩܐܠܝ ܒܒܝ؟ ܗܐ، ܝܢ ܐܢܐ ܡܘ ܓܪܓ ܥܒܕܢ ܩܕ ܙܝܦܢ ܠܗ ܡܢ ܓܘ ܐܘܪܚܝ؟ ܗܐ، ܓܪܓ ܦܠܚܬ ܪܒܐ ܩܫܝܐ. ܪܒܐ ܩܫܝܐ. ܙܐ ܒܪܟ. ܐܢܬ ܒܫܪܬ ܒܚܕ ܚܘܒܐ ܚܕܬܐ. ܘܠܐ ܗܪ ܡܢ ܠܒܝ ܕܗܡܙܘܡܐ ܝܘܚܝܢܐ. ܝܘܚܝܢܐ؟ ܒܝܢܐ. ܡܪܝ ܐܢܬ ܡܘܕܝ ܚܫܒܬ ܒܚܘܒܐ؟ ܕܡܪ، ܡܪ، ܡܪ، ܒܢܚܦܐ، ܡܪ. ܐܢܐ ܚܫܒܢ ܚܘܒܐ ܝܠܗ ܩܘܨܪܬܐ. ܩܘܨܪܬܐ؟ ܗܐ، ܐܢ ܠܐ ܗܘܝ ܠܗ ܩܦܚܬܐ ܪܦܝ ܠܗ ܓܘ ܙܒܠܐ. ܬܟܠܝ ܕܩܒܠܐ ܗܘܐ ܗܘܢ ܘܩܦܚܬܐ. ܝܘܚܢܐ، ܒܥܝܢ ܐܡܪܢ ܚܕ ܡܢܕܝ ܐܝܢܐ ܠܐ ܟܪܒܬ، ܗܐ؟ ܠܐ، ܠܐ ܟܪܒܢ ܡܢܘܟ، ܠܐ ܟܪܒܢ. ܥܝܢܟ ܫܦܝܪ̈ܐ ܝܢܐ. ܝܥܢܝ ܗܪ ܡܘ دقيقة ܛܪܐ ܠܝ ܓܘ ܥܝܢܟ، ܓܘ ܠܒܝ ܐܡܝܪܝ ܬܫܒܘܚܬܐ ܠܫܡܗ ܡܘܗܕܝ ܝܠܗ ܒܪܝܐ. ܪܙܝ ܝܠܗ؟ ܗܐ؟ ܡܘܕܝ؟ ܗܠܐ ܕܘܣ ܕܘܒ ܓܒܘ ܡܢ ܙܡܪܬ. ܝܘܚܢܐ، ܡܚܘܒܐ ܚܕܟܐ ܙܡܪܬ. ܟܝܦܘܟ ܐܚܟܝ ܚܕܟܐ ܩܠܘܟ ܟܘܦܐ ܩܘܪܒܢܘܟ، ܚܕ ܫܒܒ ܠܐ ܫܡܥܝ. ܨܦܝܝ. ܡܠܟܐ، ܡܠܟܐ ܙܡܝܪܐ ܠܗ. اگر دل خراب ہے، زمانہ خراب کر دے، حالات۔ ܡܘ ܝܠܗ ܝܘܚܢܐ، ܚܝܪ ܗܘܝܐ؟ ܕܟܝܪܐ ܠܝ ܡܝܕܢܝ. ܝܕܥܬ ܡܘ؟ ܒܚܫܒܢ ܗܪ ܙܡܘܪ ܒܠܫܢܐ ܕܓܢܢ. ܝܥܢܝ ܡܥܢܝܐ ܒܠܫܢܐ ܕܓܢܘܟܘܢ، ܐܢܐ ܦܪܡܝܢ. ܗܐ، ܣܘܪܬ. ܗܐ، ܗܐ. ܡܢܝ ܡܨܐ ܡܦܪܡ ܠܝ، ܝܢ ܙܐ ܦܫܩ ܠܗ ܩܐܠܝ، ܡܘܕܝ ܝܠܗ ܐܝ ܦܪܩܘܬܐ، ܒܪܓܪܕܝܐ ܘܟܦܬܝ، ܒܪܓܪܕܝܐ ܘܟܦܬܝ. ܓܪܕܝܐ ܐܢ ܚܝܠܠܘܟ، ܚܪܬܐ ܨܢܓܘ ܒܕܘܟܐ. ܐܝܢܐ ܢܚܠܘܟ ܟܦܬܝ، ܡܟܠܗ ܡܪܝ ܒܣܡܠܘܟ، ܡܟܠܗ ܡܪܝ ܒܣܡܠܘܟ. ܝܘܚܢܐ، ܠܒܝ ܒܛܠܒܐ. ܠܐ، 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 ܠܐ. ܡܐ ܚܪܬܐ ܠܐܟܐ ܠܐ ܥܒܕܚ ܟܦܬܝ. ܠܐ ܟܦܬܝ. ܒܣ. ܒܥܝܢ ܦܬܚ ܩܐ ܬܠܦܬܝ. ܒܥܝܢ ܚܕܟܐ ܐܬܪܢ ܕܐܢܝ ܓܒܢ̈ܐ ܕܝܘܟܘܢ. ܠܐ، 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 ܠܐ ܡܨܢ، ܒܥܝ ܠܘܟ ܒܝܙܐ، ܒܝܙܐ. ܝܘܚܢܐ. ܝܘܚܢܐ، ܚܪܬܐ ܩܛܠܢ ܓܢܝ ܒܢܦܠܚ ܛܝܬܐ ܒܩܕܠܟ. ܠܐ ܩܘܪܒܢܘܟ، ܠܐ. ܐܠܐ ܐܝ ܚܛܝܬ̈ܐ ܕܓܢܝ ܡܠܝܢ̈ܐ ܝܢܐ. ܗܠܘܢ، ܗܠܘܢ ܚܛܝܬ̈ܐ ܚܠܝ، ܗܠܘܢ. ܗܠܘܢ، ܗܠܘܢ، ܬܢ ܣܬܡ ܦܪܝ ܓܡܘܝ. ܘܝܢ ܠܐ ܫܘܕܢܝ ܩܐ ܕܐܘܐ ܙܐ ܐܝܟ ܫܘܕܢܝ ܩܐ ܐܝܫܥܝܐ ܐܢܐ ܒܣܡܝ. ܒܥܝܬ ܡܝܢܘܟ ܚܕ ܦܝܟ ܐܚܪܢܐ؟ ܡܢ ܐܝܕܐ ܚܘܩ ܘܣܘܩܪ. ܒܥܝܬ ܠܗ ܣܕܐ؟ ܟܘ ܕܐܟܝ ܕܗܘܐ ܝܘܚܢܐ، ܟܘ ܕܐܟܝ ܕܗܘܐ. ܐܘܝ! ܐܠܗܐ ܡܪܐ ܠܐ ܫܕܢ. ܚܙܝ ܓܘܫܬܐ ܢܟܐ ܒܚܙܝ. ܘܠܐ ܐܚܬܢ ܝܐ ܒܟܬܬ̈ܐ ܕܝܢ. ܐܝܕܢ ܕܝܢܐ ܒܓܘܓܐ ܬܢܝ ܚܕ ܒܬܐ ܕܠܝܬ ܠܗ ܪܝܢܐ. ܒܫܝܢܐ ܐܓܘ ܒܫܝܢܐ. ܒܪܬܝ ܗܘܝܐ ܠܐܟܐ ܒܣܡܬܐ. ܠܐ، ܗܝܟ ܡܢܕܝ ܠܐ ܡܝܬ ܗܘܐ ܝܘܚܢܐ، ܡܝܬ ܒܪܬܝ. ܓܙܘ! ܒܡܫܝܚܐ ܓܙܘ ܝܠܗ! ܕܐܟܝ، ܕܐܟܝ، ܕܐܟܝ. ܫܝܢܐ، ܕܐܟܝ ܐܢܬ؟ ܒܣܝܡܐ ܫܟܝܪܐ ܥܠ ܨܦܝܝ. ܚܙܚ ܠܐܟܐ ܠܚܘܕܘܟ. ܗܕܝܐ ܒܬ ܐܬܢ ܚܬܝ، ܫܩܘܠܘܢ ܪܗܬ ܘܛܘܓܘܢ، ܗܕܝܐ ܒܬ ܐܬܢ. ܗܕܝܐ ܒܣ ܚܙܚ ܠܘܟ ܒܬܪ ܚܕܟܐ ܓܘ ܗܕܝܐ. ܒܬܪ ܚܕܟܐ. ܨܕܩܝ ܝܢܐ ܡܡܘܢܝ. ܒܪܬܝ ܠܐ ܡܪܢ ܩܠܟ ܠܐ ܕܚܘܫ ܠܗܕܝܩܐ، ܗܝ، ܗܝ. ܐܘܝ، ܝܢܐ ܕܝܘ ܩܨܬܝ ܕܪܙܠܐ. ܚܚܠܘܠܐ ܛܘܕܢ ܟܠܗ ܐܢ ܙܡܪܐ ܕܝ ܦܠܛܝ ܓܘ ܦܠܝܡܐ ܕܗܢܕܘܝܐ ܡܝ. ܚܒܪ ܚܘ ܗܠ ܓܠܛܝ ܠܘܟ. ܒܘ ܐܢܐ ܓܘܒܐ ܡܘ ܐܡܪܢ ܐܚܘܢܝ ܡܢ ܓܪܘܒܐ. ܓܪܘܒܐ؟ ܟܐ ܐܡܪܢ ܠܘܟ ܗܕܝܐ ܠܐ ܒܠ ܓܪܘܒܐ. ܨܦܝ ܝܠܗ ܩܨܬ ܕܐܟܝ ܝܠܗ ܩܫܐ ܠܐܟܐ. ܥܙܝܙܝ، ܐܢܐ ܗܢܕܘܝܐ ܝܢܐ، ܗܢܕܘܝܐ ܝܢܐ. ܐܝܓܗ. ܐܝ ܙܐ ܐܢܐ ܒܥܝ ܠܗܘܢ ܒܝܢܐ، ܗܐ؟ ܡܠܘ، ܩܡܘ ܠܐ ܕܚܙܝ ܒܢܬ̈ܐ ܡܘ ܥܒܕܝ ܓܘ ܦܠܝܡܐ؟ ܦܠܝܡܐ ܕܡܘ؟ ܦܠܝܡܐ ܕܗܢܕܘܝܐ. ܠܐ ܐܝܪܘܗܝܐ ܕܚܒܪ̈ܘܬܝ ܦܠܛܝ ܠܗ ܡܢ ܪܩܕܐ ܘܙܡܪܐ. ܘܕܡܐ ܙܐ ܝܗܘܐ ܗܠ ܐܟܐ. ܐܚܟܝ ܠܐ ܡܛܝ ܠܗܘܢ ܠܚܕܕܐ، ܐܝܓܗ ܫܪܝܐ ܗܝ ܙܡܪܬܐ ܐܚܪܬܐ. ܘܓܘܠܐ ܠܗ ܕܓܒܪܐ، ܐܬ ܚܫܒܬ ܦܪܩ ܠܗ؟ ܠܐ ܗܐ. ܐܝܢܐ ܗܘܐ ܠܗ ܚܒܪܐ ܕܣܡܒܠܐ ܠܗ ܟܠ ܥܝܢܗ ܗܘܝܬܐ ܚܕ ܗܕܟܐ، ܘܠܫܢܗ ܡܣܡܘܩܐ ܐܝܟ ܕܡܐ. ܒܝܕܗ ܚܕ ܣܝܦܐ ܒܚܒܛ ܘܒܚܪܒܫ ܠܗ. ܝܐ ܟܪܗܐ. ܐܝܓܗ ܒܩܝܡܝ، ܝܠܗ ܒܪܬܐ ܡܢ ܩܡܬܐ ܒܬܪ ܚܛܐ ܒܬܪ ܐܘܕܠܐ. ܚܕ ܓܗܐ ܐܗܘ ܡܛܫܝ ܠܗ ܓܢܗ ܒܬܪ ܚܕ ܐܝܠܢܐ، ܘܚܕ ܓܗܐ ܐܝ ܡܛܘܪܐ ܓܘ ܚܕ ܩܕܠܐ ܘܦܠܛܐ ܒܪܫ ܓܢܗ. ܪܓܝ، ܪܓܝ. ܐܢܐ ܟܠܗ ܓܢܐ ܚܕ ܙܡܪܬܐ ܙܡܝܪܐ ܓܝܒܘ. ܐܘ ܚܫܝܒܐ ܝܠܗ ܫܘܪܝܐ ܝܢܐ. ܐܕܝܘܡ ܡܫܡܥܝ ܩܘܕܡܐ ܦܠܛܝ ܒܘ ܡܚܝܢܐ ܒܓܘܪܝ. ܒܪ ܛܝܪ ܚܦܢ ܚܝܠܐ ܣܘܪܐ. ܝܥܢܝ ܕܐܘܐ ܚܫܒܘܢܘܟ ܓܪܓ ܣܦܪܚ ܓܘܡܠܐ ܕܠܐ ܩܒܠܐ. ܚܙܝ، ܝܠܗ ܒܐܬܝܐ. ܒܫܝܢܐ ܝܘܚܢܢ، ܒܫܝܢܐ، ܒܫܝܢܐ. ܒܒ، ܥܙܝܙܬܐ ܕܒܒ، ܐܢܬ ܐܚܟܝ ܡܘ ܠܒܝ. ܠܒܢܐ ܗܘ ܠܒܟ، ܡܢܝ ܠܒܟ؟ ܘܝܢ ܡܚܝܐ؟ ܐܝ ܬܝ، ܡܢ ܡܘܕܝ ܝܠܗ ܡܚܝܐ؟ ܡܙܕܘܥܬܗ. ܝܐ ܡܢ ܡܘܕܝ ܒܙܕܥܝܐ ܘܐܢܐ ܠܐܟܐ؟ ܡܢ ܐܚܪܗ. ܐܚܪܗ؟ ܐܚܪܗ ܒܬ ܗܘܝܐ ܚܕܘܬܐ ܘܪܩܕܐ ܘܙܡܪܐ. ܐܬܝ، ܐܬܐ، ܐܬܐ، ܐܬܐ. ܐܬܡ، ܐܬܝܟܐ، ܬܝܟܐ، ܬܡ، ܐܬܐ، ܐܬܝܟܐ، ܪܟܐ، ܬܝܟܐ، ܬܝܟܐ. ܐܬܝܟܐ. ܘܐܢܐ ܘܐܢܬ. ܗܐ ܕܘܩ ܠܗ ܐܝܕܐ ܗܕܝܐ ܒܝܕܥܬ ܡܢ ܡܪܐ ܕܘܩ. ܐܝ ܒܒܝ، ܫܩܕ ܠܝ. ܐܢܐ ܗܘܝܢ ܓܝܒ ܛܪܚܢ ܘسنترال heating. ܝܘܚܢܢ. ܡܘܕܝ ܡܪܐ ܐܚܪܢܐ، ܟܠ ܡܢܕܝ ܗܕܪ ܝܠܗ ܒܣܦܪܐ ܝܠܗ ܠܚܒܪܐ ܡܢܟ. ܗܒܠܝ ܚܕ ܒܟܝ. ܒܪܟܘ. ܒܪܟܘ. ܕܘܢܝܐ ܫܢܐ ܡܢ ܒܪܟܘ، ܐܬܝܬܐ ܕܚܘܫ ܝܢܐ؟ ܗܐ، ܝܠܗ ܐܬܝ ܠܝ ܚܬܝ، ܐܬܝ ܠܝ. ܕܚܘܫ. ܐܝ ܝܘܚܢܢ، ܕܐܟܝ؟ ܡܘܬܢ ܝܢܐ ܚܬܝ، ܡܪܝ ܚܨܢ ܓܘ ܩܪܝ ܠܝ. ܦܩܕ ܪܒܝ، ܦܩܕ ܬܘ. ܬܘ ܝܘܚܢܢ ܬܘ. ܘܐܢܐ ܡܚܝܘܢܐ ܚܕ ܦܪܡܢ ܣܡܝܪܐ ܐܚܪܬܐ ܐܕܝܘܡ ܠܐܟܐ ܒܬ ܗܘܝܐ. ܒܫܝܢܐ ܒܪܬܝ، ܒܣܡܬܐ. ܚܙܝ ܝܘܚܢܢ. ܐܚܟܝ ܝܠܗ ܪܒܝ ܩܫܐ ܠܐܟܐ. ܒܥܝܢ ܡܢܟ ܡܕܥܝܬ ܠܝ ܡܘ ܝܢܐ ܚܝܠܟ ܒܬܚܘܢܐ ܐܫܥܝܐ. ܝܥܢܝ ܪܙܝ ܬܘܬ ܒܟܬܐ ܩܬܘ؟ ܒܥܝܢ ܪܒܝ ܩܫܐ ܫܡܥ ܠܗ ܦܘܡܟ ܡܐ ܕܩܪܝ ܠܗ. ܚܙܝ ܠܘܟ ܪܒܝ، ܐܘܐ ܝܡܪܝ ܠܗ ܒܟܝ ܕܚܕܘܬܐ. ܚܝ ܪܒܝ، ܚܝ. ܐܘܐ ܒܟܝ ܩܡ ܕܚܪܝ، ܕܐܬܝ ܠܗ ܩܬܝ ܒܛܠܒܐ. ܠܐ ܗܡܢܬ ܪܒܝ، ܕܡܐ ܕܐܝܢ ܝܚ ܢܗܪ̈ܘܬܐ ܘܪܦܘܝܐ. ܐܘ ܫܡܥܝ ܐܢܐ ܒܠܝܬܐ ܐܘ ܬܪܦܡ. ܗܐ ܒܪܬܝ، ܐܢܬ ܡܘܕܝ ܡܪܐ؟ ܪܒܝ، ܡܘܕܝ ܡܚܘܒܐ ܡܢܘܟ ܚܕ ܡܢܕܝ؟ ܒܣܡܬܐ ܚܬܝ ܐܓܘ. ܪܙܕܘ، ܪܙܕܘ. ܗܡܙܘܡܚ ܒܙܕܝ ܩܨܬ. ܡܘܕܝ ܩܨܬ؟ ܩܨܬ ܕܚܠܘܢ ܚܫܝܐ. ܝܥܢܝ ܚܘܓܡܝܐ؟ ܡܝܟܘ ܫܚܪܬ ܡܝܬ، ܚܠܬܝ. ܚܠܬܝ، ܐܢܐ ܒܥܝܢ ܚܫܐ ܓܒܝ. ܚܬܝ ܓܘܠܝܙܐ. ܒܠܟܐ ܕܐܢܐ ܗܢܕܘܝ̈ܐ ܠܐ ܝܢܐ ܡܚܕܝܢ. ܒܠܟܐ ܕܗܕܟܐ ܩܨܬ ܢܩܒܝ ܨܦܝ ܠܗ ܒܝܠ ܘܒܝܠ ܓܢܗ. ܝܥܢܝ ܡܪܐ ܕܡܕܟܐ ܒܟܝܐ؟ ܡܗܝܡܢ ܡܘ ܬܢܢ ܠܟ، ܒܠܟܐ. ܒܝܬܘ ܚܠܐ ܘܡܪܝܬܝ ܡܬܣܢܝܣܐ، ܒܝܬܘ ܨܦܝ ܠܗ ܩܪܐ، ܒܝܬܘ. ܩܡܘ ܩܡ ܪܘܚ ܪܒܝ ܗܘ ܒܪܐ ܬܢܘܬܝ ܘܛܒܐ ܗܝ. ܒܝܬܘ ܐܝܬ ܠܝ ܚܕ ܡܚܒܪܬܐ ܩܐܠܘܟܘܢ ܬܘ. ܐܢܐ ܐܣܩܢ ܚܕܟܡܐ ܥܠܘ. ܚܙܝ ܪܒܝ. ܦܩܕ ܐܚܘܢܝ. ܩܬ ܠܐ ܪܒܐ ܐܙܠܢ ܒܪ ܗܡܙܡܬܐ. ܩܬ ܠܐ ܚܒܛܐ ܘܚܪܒܫܐ. ܘܩܬ ܚܪܬܐ ܠܐ ܗܢܐ ܥܒܕܐ ܡܢܕܝ ܐܚܪܬܐ. ܗܐ؟ ܝܥܢܝ ܩܕ ܠܐ ܡܢܫܐ ܒܨܘܪ. ܒܥܝܢ ܐܡܪܢܘܟ، ܗܐ؟ ܓܘܫܝ ܟܦܠܛܢܘܟ ܘܚܛܪܓܡ ܥܒܕܢܘܟ. ܒܥܝܢ ܐܡܪܢܘܟ ܩܕ ܐܢܐ ܘܒܪܟܘ، ܗܘ ܕܝܠܗ ܐܚܘܢܝ، ܘܢܘܓܐ ܕܡܡܘܢܝ، ܦܚܠܬܐ، ܒܪܘܢܐ ܕܐܚܘܢܐ ܕܡܡܘܢܝ، ܘܢܘܓܐ ܕܣܒܘܢܝ. ܐܝܬܠܢ ܚܕ ܩܨܬ ܕܐܡܪܚ ܠܘܟ، ܘܐܢܬ ܒܢܣܝܢܘܟ ܗܠ ܚܝܠܘܟ. ܓܒܐ ܕܚܙܚ ܫܘܠܝ ܠܘܟ ܫܝܢܐ ܒܩܪܝܐ ܐܚܘܢܝ. ܥܙܝܙܝ، ܫܠܡܐ. ܒܫܝܢܐ. ܕܐܟܝ؟ ܫܟܝܪܐ ܐܠܗܐ. ܪܒܐ ܨܦܝܝ. ܐܘܐ ܡܝܩܪܐ ܐܚܘܢܝ ܝܠܗ ܘܐܢܐ ܐܚܘܢܘܟ. ܐܝܬ ܒܝܘܟ ܚܕ ܡܢܕܝ؟ ܠܐ. ܚܛܪܓܡ؟ ܐܡܐ ܓܘ ܐܡܐ. ܡܢܚ ܠܗܘܢ ܒܒܘܟ ܘܝܡܘܟ، ܐܚܪܢܐ ܡܘܕܝ ܡܩܒܘܠܐ ܗܕܟܐ ܘܩܛܘܠܐ ܗܕܟܐ ܡܐ ܗܘܐ؟ ܝܥܢܝ ܐܢܬ ܡܘ ܥܒܕ ܠܘܟ؟ ܚܕ ܓܗܐ ܢܘܒܠܐ ܠܘܟ ܗܕܟܐ ܘܚܕ ܓܗܐ ܦܪܛܠܐ ܠܘܟ ܗܕܟܐ. ܚܙܝ ܠܗ. ܦܩܕ ܐܚܘܢܝ. ܒܥܝܢ ܡܢܘܟ ܐܡܪܬ ܠܝ ܚܕ ܡܢܕܝ. ܦܩܕ. ܐܘ ܡܝܩܪܐ ܕܝܠܗ ܝܬܝܒܐ ܠܕܦܢܝ، ܥܕܢܐ ܝܠܗ ܕܓܘܗ. ܐܢܬ ܡܘ ܒܐܡܪܐ؟ ܐܢܐ؟ ܚܡܫܐ ܡܢ ܓܢܝ ܚܐܨܪ. ܚܐܨܪ ܝܘܢ ܩܕ ܕܒܚܢ ܠܗ ܓܢܝ ܩܐ ܐܬܪܝ ܘܩܐ ܐܘܡܬܝ ܐܬܘܪܝܬܐ. ܘܩܘܘܠܢ ܩܕ ܗܕܡܝܘܬܝ ܟܠ ܪܫܐ ܕܝܪܚܐ ܦܪܝܢ. ܟܠ ܡܢܕܝ ܕܦܐܫ ܛܠܝܒܐ ܡܢܝ ܒܬ ܥܒܕܢ ܐܚܟܝ ܩܕ ܐܘܐ ܚܘܟܡܐ ܕܚܢܦܢܐ. ܗܘܐ ܡܘܕܝ ܚܘܟܡܐ ܝܠܗ؟ ܘܗܠܒܬ ܚܕܘܬܐ ܓܘܪܬܐ ܝܠܗ ܩܕ ܐܕܝܘܡ ܪܒܝ ܩܫܐ ܗܘܐ ܠܗ ܡܢܢ ܓܘ ܕܐܝܐ ܓܡܥܬܐ. ܐܝܢܐ ܩܐ ܟܠܗ ܕܐܝܐ، ܐܢܐ ܒܚܫܒܐ ܝܘܢ ܗܠܒܬ ܡܢ ܢܣܝܢܝ ܓܘ ܕܐܗܐ ܚܩܠܐ، ܓܪܓ ܗܘܚ ܗܫܝܪ ܓܘ ܦܪܫܬܐ ܕܫܡܐ، ܩܕ ܡܨܚ ܐܣܪܚ ܠܗܘܢ ܟܠ ܐܢܫ̈ܐ ܡܢܢ، ܩܕ ܘܙܚ ܗܘܐ ܫܡܢ ܓܒܐ ܕܟܠ ܫܘܬܐܣ̈ܐ ܐܬܘܪ̈ܝܐ ܘܣܘܪܢܢܝ̈ܐ ܘܟܢܕܢܝ̈ܐ ܘܟܠ ܫܘܛܢܝ̈ܐ ܘܣܡܘܩܢܝ̈ܐ ܘܦܦܝ̈ܐ ܘܡܡܝ̈ܐ ܘܐܣܛܘܪܢܝ̈ܐ ܘܐܡܫܝܠܘܢܝ̈ܐ ܘܡܦܪܠܠܝ̈ܐ ܘܕܝܡܘܩܪܛܝ̈ܐ. ܡܘܕܝ ܝܢܐ ܚܝܠܘܟ ܕܐܘܐ ܫܡܐ ܪܒܝ؟ ܐܘܐ ܫܡܐ ܕܡܘܕܝ ܝܗܘܐ؟ ܫܡܐ ܕܓܒܐ ܚܕ. ܟܘܒܐ. ܟܘܒܐ ܕܡܘ؟ ܡܪܝ ܡܘ، ܐܚܢܢ ܠܐ ܝܘܢ ܝܬܝܒܐ ܠܚܕ ܫܬܘܣܐ ܓܒܐ. ܓܒܐ ܠܐ ܕܒܩܬ ܠܗ ܥܠܗ، ܗܘ ܠܐ ܝܠܗ ܓܢܗܐ. ܠܐ ܚܠܝܦܐ ܝܘܚ ܐܚܢܢ، ܗܪ ܡܛܝ ܠܗ ܚܕ ܐܢܫܐ ܚܕܬܐ ܠܕܐܘܐ ܐܬܪܐ، ܝܥܢܝ ܚܕ ܛܘܦܣܐ ܐܝܟ ܕܝܗ، ܒܫܡܐ ܕܒܬܪܝ ܝܘܡܢ̈ܐ ܗܘܐ ܠܗ ܛܘܪܣܐ ܩܐ ܓܢܗ ܚܕ ܓܒܐ. ܐܝܘܐ، ܐܝܘܐ. ܬܘ، ܟܘܒܘ، ܬܘ. ܐܢܐ ܙܐ ܚܕܝܢ ܡܪܝ ܡܪܚ ܠܗ ܝܘ ܐܚܪܢܐ ܡܢܢ ܕܠܐ جاسوس ܩܕܡ. ܝܘ ܐܚܪܢܐ؟ ܝܘ ܐܚܪܢܐ ܚܫ ܠܗ. ܗܐ، ܚܫ ܠܗ. ܕܡܟܝ ܐܝܕܘܟ ܓܘ ܐܝܕܝ ܘܐܡܘܪ ܐܢܬ ܘܝܘ ܐܚܪܢܐ ܗܘܝܬܘܢ ܒܪܝܟܐ ܘܡܒܘܪܟܐ. ܡܣܟܢܐ ܕܒܒܐ، ܐܠܗܐ ܟܡܐ ܠܐ ܝܘܬ ܡܥܩܘܠܐ ܠܒܝ. ܦܚܠܬܐ ܪܒܝ، ܦܚܠܬܐ ܗܡܙܘܡܐ ܝܘܢ ܚܕܟܡܐ ܡܢܗ. ܗܐ، ܦܚܠܬܐ. ܗܡܙܘܡ ܚܕܟܡܐ ܡܢ ܕܐܗܐ ܕܝܗ ܒܓܢܣܐ ܚܕܬܐ ܩܐ ܣܬܘܐ. ܡܪܝ ܐܢܬ ܠܐ ܬܢܝܬ ܠܝ ܡܘ ܬܚܘܬ ܠܫܢܘܟ؟ ܐܢܬ ܚܙܚ ܗܘܐ ܫܘܪܝ ܠܘܟ ܡܦܠܘܚܐ ܣܬܪܢܓܝܠܝ، ܗܐ؟ ܚܘܢܝ ܓܢܐ ܡܢ ܕܘܟ ܠܐ ܦܪܡܘܝܐ ܠܫܢܐ ܚܕܬܐ. ܐܢܐ؟ ܗܐ؟ ܗܕܟܐ، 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 ܗܕܟܐ. ܩܨܬ ܪܒܐ ܗܣܢܝ ܝܠܗ. ܡܨܝܬܐ ܒܣ ܡܘܕܝ ܩܨܬ ܝܬܘܢ ܗܡܙܘܡܐ؟ ܗܐ، ܡܨܝܐ ܕܐܚܟܝ ܒܣܡܐ ܠܟ ܠܓܠܐ ܥܠ ܡܢ ܪܫܟ ܩܪܘܝܐ، ܦܩܕ ܕܘ. ܬܘ ܠܟ ܠܐ ܝܠܗ؟ ܗܐ. ܗܐ. ܪܒܐ ܨܦܝܝ. ܪܒܝ، ܬܦܩ ܠܗ ܐܢܐ ܘܝܘ ܐܚܪܢܐ ܝܬܝܒܐ ܝܘܚ ܗܘܐ ܠܐܟܐ ܗܡܙܘܡܐ ܡܘܕܠܐ ܠܚܠܚܘܕܐ. ܚܙܝܐ ܠܝ ܒܪܬܐ ܕܐܢܫ̈ܐ معقول ܘܢܓܒ. ܐܡܝܪܝ ܩܡܘ ܠܐ؟ ܡܘܕܝ ܠܝ ܡܢܝ ܝܘܚ ܐܚܢܢ؟ ܘܐܡܝܪܝ ܩܐܠܗ ܒܚܕܢ ܪܒܐ ܐܢ ܗܘܝܐ ܕܟܬܐ ܕܐܚܘܢܝ. ܗܐ، ܘܐܝ ܡܘ ܐܡܪܗ؟ ܝܥܢܝ ܡܘ ܐܡܪܗ؟ ܡܘ ܐܡܪܗ؟ ܐܢܐ ܚܙܝܐ ܗܘܐ ܒܣܡܐ ܠܘܟܘܢ. ܒܣܡܐ ܠܘܟܘܢ. ܚܕ دقيقة ܒܬ ܚܛܪܝ ܡܫܡܥܡܘܢ. ܗܕܟܐ ܩܨܬ ܕܝܗܒܝ. ܕܠܐ ܝܠܗ ܠܙܡ ܟܪܒܐ ܘܦܝܫܬܐ ܕܠܒܐ. ܟܠ ܡܢܕܝ ܒܐܬܐ ܠܡܕܪܘܙܐ ܢܝܚܐ ܒܢܝܚܐ. ܠܐ ܝܠܗ ܠܙܡ ܟܪܒܚ ܘܡܚܚ ܓܘ ܪܫܐ ܕܐܘܕܠܐ. ܗܕܝܐ ܦܪܩ ܠܗ ܗܡܙܡܬܐ ܐܚܘܢܝ. ܪܒܝ ܠܐ ܗܡܙܡ. ܝܥܢܝ ܟܡܐ ܐܚܪܢܐ ܗܡܙܡ؟ ܗܡܙܡ ܐܚܘܢܝ، ܗܡܙܡ ܐܢܬ، ܗܡܙܡ. ܗܡܙܡ ܚܙܚ ܡܐ ܒܗܡܙܡܬ. ܗܡܙܡܢ ܡܢܕܝ ܕܐܢܬ ܗܡܙܘܡܐ. ܚܕ ܗܡܙܡܬܐ ܝܠܗ ܟܠ ܚܕ ܡܨܐ ܗܡܙܡ. ܡܪܝ ܡܨܢ ܐܢܐ ܗܡܙܡܢ؟ ܠܐ. ܐܢܬ ܐܝܬ ܠܘܟ ܚܩܘܬ ܗܡܙܡܬ. ܗܡܙܡܢܘܟ ܦܪܝܩܐ. ܡܪܝ ܐܢܐ ܡܢ ܬܘܬܐ ܠܟ ܐܢܐ ܩܝܡܬܐ؟ ܕܘܣ ܝܘܬ ܚܬܝ. ܐܘܦ ܐܢܬ ܐܝܬ ܠܟܝ ܚܩܘܬܐ ܗܡܙܡܬ. ܗܡܙܡ ܟܡܐ ܕܗܡܙܡܬ ܠܟܝ، ܠܐ ܗܠ ܠܐ ܦܪܩܬ ܠܗ ܗܡܙܡܬ. ܐܚܘܢܘ̈ܬܝ، ܐܚܘܢܘ̈ܬܝ. ܗܐ، ܡܘ ܒܥܝܬ؟ ܪܒܝ، ܐܢܐ ܦܪܩ ܠܘܟ، ܒܥܝܢ ܗܡܙܡܢ. ܪܒܐ ܨܦܝܝ ܐܚܘܢܝ. ܦܩܕ. ܐܢܐ ܠܐ ܝܘܢ ܪܙܝܐ ܗܡܙܡܢ ܒܬܪ ܡܢܘܟ. ܪܒܐ ܨܦܝܝ ܐܚܘܢܝ، ܐܢܬ ܗܡܙܡܬ. ܘܩܡܘ ܐܢܐ؟ ܗܝ ܗܘ. ܩܡܘ ܪܒܝ ܐܢܐ ܠܐ ܝܘܢ ܐܝܕܘ ܡܪ ܡܪܝ ܘܩܡܝܐ؟ ܚܙܝܡܘܢ. ܒܬ ܥܒܕܝܬܘܢ ܡܐܟ ܕܝܢ ܒܐܡܪܐ ܒܬ ܥܒܕܝܬܘܢ، ܐܢ ܠܐ ܦܘܫܘܢ ܒܫܠܡܐ. ܐܢܐ ܡܢܘܟ ܝܘܢ ܪܒܝ. ܪܒܐ ܨܦܝܝ. ܡܪܫ، ܬܪܝ ܒܬܪܝ، ܝܥܢܝ ܡܘ؟ ܪܒܐ ܨܦܝܝ. ܡܨܠܝ ܡܢ ܐܝܕܬܘܟܘܢ. ܗܕܝܐ ܡܢܝ ܝܠܗ ܪܙܝ؟ ܪܒܐ ܨܦܝܝ. ܡܢܝ ܠܐ ܝܠܗ ܪܙܝ؟ ܗܝ ܗܘ. ܪܒܝ، ܚܕ دقيقة، ܐܢܐ ܐܝ ܡܪܘܡܐ ܘܡܟܝܘܦܐ ܠܐ ܝܠܗ ܒܐܬܝܐ ܣܘܕܝ. ܗܡܐ. ܟܐ ܡܨܠܝ ܕܚܠܬ ܒܥܝ دقيقة، ܐܚܘܢܝ. ܪܒܝ، ܐܢܐ ܐܝܬ ܠܝ ܚܕ ܚܝܐ. ܦܩܕ. ܥܒܕܚ ܐܢܫܐ ܝܢ ܟܬܘܬܐ. ܐܘ ܕܝܕܥ ܒܗܡܙܡ. ܪܒܐ ܨܦܝܝ، ܐܚܬܘܢ ܬܪܝ ܦܩܕܘܢ ܠܩܕܡܐ. ܐܢܫܐ ܝܢ ܟܬܘܬܐ؟ ܟܬܘܬܐ. ܪܒܐ، ܐܢܫܐ ܪܒܐ. ܚܕ دقيقة ܐܚܘܢܝ، ܚܕ دقيقة. ܐܚܬܘܢ ܬܪܘܢܬܘܟܘܢ ܡܘܪܘ ܠܝ ܚܕ ܡܢܕܝ. ܐܢܫܐ ܝܢ ܟܬܘܬܐ؟ ܟܬܘܬܐ. ܐܢܫܐ ܠܐ ܡܪܝ، ܐܢܫܐ ܠܐ؟ ܚܕ دقيقة ܐܚܘܢܝ، ܚܕ دقيقة، ܒܣ ܡܪܘ، ܒܣ ܡܪܘ. ܐܚܘܢܝ ܐܢܬ، ܡܘܕܝ ܡܚܘܒܐ، ܐܢܫܐ ܝܢ ܟܬܘܬܐ؟ ܟܬܘܬܐ. ܪܒܐ ܨܦܝܝ. ܐܢܫܐ ܝܠܗ ܡܘܩܪܡ ܠܘܟ، ܦܪܩ ܠܗ. ܐܢܫܐ ܝܠܗ، ܦܪܩ ܠܗ، ܦܪܩ ܠܗ، ܚܕ دقيقة. ܐܢܐ ܛܠܒ ܠܝ ܡܢܘܟ ܟܬܘܬܐ، ܠܐ ܝܠܗ ܗܕܟܐ؟ ܪܒܐ ܕܘܣ ܝܘܬ. ܐܢܬ ܡܘܦܠܛܐ ܠܘܟ. ܐܢܫܐ. ܦܪܩ ܠܗ ܒܣ ܡܘܕܝ ܓܢܗܐ ܐܝܬ. ܗܝ ܗܘ. ܪܒܝ، ܚܕ دقيقة. ܝܥܢܝ ܚܫܘܒܐ ܛܠܒ ܠܝ ܡܢܘܟ ܩܠܡܐ. ܗܐ. ܘܐܢܬ ܩܡ ܝܗܒܬ ܠܝ ܫܝܦܢܬܐ. ܓܢܗܐ ܝܠܗ ܝܢ ܓܢܗܐ؟ ܓܢܗܐ ܝܠܗ. ܗܝ ܠܐ ܒܠܐ ܚܕ ܟܪܒܐ، ܐܢܐ ܛܠܒ ܠܝ ܟܬܘܬܐ، ܐܢܬ ܡܘܦܠܛܐ ܠܘܟ ܐܢܫܐ. ܪܒܐ ܨܦܝܝ ܐܚܘܢܝ، ܦܩܕ ܐܢܬ ܥܒܕ ܠܗ ܒܓܢܘܟ. ܟܬܘܬܐ ܝܐ ܐܢܫܐ، ܟܬܘܬܐ. ܗܐ. ܗܐ. ܡܘ؟ ܡܘ؟ ܡܘ، ܗܐ، ܡܘ؟ ܡܘ، ܗܐ، ܡܘ؟ ܦܪܘܓܐ. ܦܪܘܓܐ ܒܡܘ؟ ܒܝܢܓܐ. ܚܠܘ ܚܠܢ ܫܘܠܚܝܐ. ܟܬܘܬܐ ܝܐ ܐܢܫܐ، ܟܬܘܬܐ. ܐܢܫܐ ܝܠܗ ܪܒܝ ܡܘܩܪܡ ܠܗ. ܪܒܐ ܨܦܝܝ ܐܚܘܢܝ. ܐܚܘܢܝ، ܙܚܡܬ ܠܐ ܗܘܝܐ، ܙܚܡܬ ܠܐ ܗܘܝܐ، ܠܐ ܟܪܒܐ. ܦܩܕ ܐܢܬ ܥܒܕ ܠܗ ܒܓܢܘܟ. ܐܢ ܩܘܪܒܢ ܠܘܟ ܗܩܠܘܟ ܫܡܛܢ ܠܗ. ܟܬܘܬܐ ܝܐ ܐܢܫܐ، ܒܟܬܐ. ܒܟܬܐ ܕܡܘ؟ ܒܟܬܐ ܪܒܝ ܠܐ، ܒܟܬܐ ܒܪܢܫܐ ܝܠܗ، ܐܝ ܕܢܝܐ. ܪܒܐ ܨܦܝܝ ܐܚܘܢܝ، ܝܥܢܝ ܒܥܝܬ ܐܢܫܐ. ܗܐ، ܗܐ، ܐܢܫܐ. ܡܘܪ ܐܢܫܐ، ܝܠܐ، ܦܩܕ. ܐܢܫܐ، ܦܠܐ ܐܢܫܐ ܝܠܗ ܙܝܚܐ. ܪܒܐ ܨܦܝܝ ܐܚܘܢܝ، ܗܕܝܐ ܐܚܬܘܟܘܢ ܒܥܝܬܘܢ ܐܢܫܐ. ܗܐ، ܪܒܐ. ܐܢܐ ܒܥܝܢ ܟܬܘܬܐ. ܓܘܒ ܐܢܬ ܡܘܩܪܡ ܠܘܟ ܥܙܝܙܝ، ܐܢܐ ܝܘܢ ܐܘܠܦܢܫ، ܗܐ، ܐܢܐ. ܒܝܢܬ ܦܪܫܢܐ ܦܪܝܫܐ ܡܢ ܩܡܬܐ ܐܚܘܢܝ، ܠܐ ܣܦܝܪܐ ܐܢܐ ܦܪܫܢ ܗܘܐ ܠܘܟ ܒܟܬܐ. ܐܢܫܐ ܪܒܝ، ܐܢܫܐ. ܪܒܐ ܨܦܝܝ ܐܚܘܢܝ، ܐܢܫܐ. ܟܬܘܬܐ ܝܠܗ ܐܚܘܢܝ. ܪܒܐ ܒܫܡܢ. ܗܕܝܐ ܐܚܬܘܢ ܬܪܝ ܦܩܕܘܢ ܠܩܕܡܐ، ܙܚܡܬ ܠܐ ܗܘܝܐ. ܙܝ، ܙܝ، ܪܒܝ، ܠܐ، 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 ܠܐ. ܡܘܕܝ ܐܚܘܢܝ؟ ܐܢܐ ܠܐ ܝܘܢ ܡܢ ܡܚܕܘܟܘܢ ܓܢܬ. ܐܢܐ ܚܕ ܐܢܫܐ ܓܒܢܐ. ܘܐܚܢܢ ܓܘ ܓܒܐ ܡܘܠܦܢ ܝܢܐ ܕܝܡܘܩܪܛܝܘܬܐ. ܘܠܝܬ ܦܪܩܘܬܐ ܒܝܠ ܐܘܪܙܐ ܘܢܩܒܐ. ܐܝܓܗ ܩܐ ܒܘܬ ܕܐܗܐ ܐܢܐ ܒܝܗܒܢ ܕܣܬܘܪ ܩܐ ܝܩܘܪܬܐ ܕܚܬܝ ܩܕ ܐܝܐ ܦܝܫܐ. ܪܒܐ ܨܦܝܝ ܐܚܘܢܝ. ܦܚܠܬܐ ܚܬܝ، ܡܘܕܝ ܡܚܘܒܐ، ܐܢܫܐ ܝܢ ܟܬܘܬܐ؟ ܟܬܘܬܐ. ܟܬܘܬܐ ܪܒܝ. ܛܠܒ ܠܗ ܚܕ ܕܣܬܘܪ. ܪܒܐ ܨܦܝܝ ܐܚܘܢܝ. ܡܘܕܝ ܐܚܘܢܝ ܡܢܕܪܫ؟ ܡܘ؟ ܠܐ، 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 ܠܐ. ܪܒܐ ܨܦܝܝ ܐܚܘܢܝ، ܝܥܢܝ ܒܥܝܬ ܠܗ ܠܐܪܒܥܐ. ܗܐ. ܐܚܘܢܝ ܚܕܟܐ ܪܫܘܟ ܚܕܟܐ. ܝܐܠܗ. ܝܐܠܗ. ܝܐ ܡܬܡܪ. ܝܐ. ܐܢܫܐ، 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 ܐܢܫܐ. ܟܬܘܬܐ ܝܠܗ، ܟܬܘܬܐ ܝܠܗ. ܙܚܡܬ ܠܐ ܗܘܝܐ، ܟܠ ܚܕ ܫܩܠ ܫܘܦܗ. ܠܐ، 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 ܝܐ ܒܠܘܟܘܢ. ܠܝܒܘ. ܪܒܐ ܨܦܝܝ، ܦܩܕܘܢ ܐܚܬܘܢ ܗܡܙܡܘܢ، ܦܩܕ ܡܝܩܪܐ ܐܫܥܝܐ. ܪܒܝ، ܡܢ ܕܩܡ ܗܘ ܪܒܐ ܝܘܩܪܐ، ܐܢܐ ܐܬܝܘܢ ܗܘܐ ܠܐܟܐ ܗܘܐ شهادة. ܪܒܐ ܕܘܣ ܝܠܗ. ܝܥܢܝ ܡܢ ܐܢܐ ܚܙܝܐ ܝܘܚ ܐܚܪܢܐ ܩܡ ܠܗ. ܪܒܝ، ܐܘܐ ܚܕ ܟܝܦܘ ܝܠܗ، ܗܐ؟ ܐܢܐ ܡܢ ܬܡܠ ܒܠܝܠܐ ܗܡܙܡܢ ܡܢܗ ܩܨܬ ܦܪܩܬܐ ܝܠܗ. ܬܡܠ ܒܠܝܠܐ؟ ܗܐ، ܗܐ، ܬܡܠ ܒܠܝܠܐ ܓܘ ܚܠܡܝ. ܪܒܝ، ܪܒܝ، ܐܢܐ ܩܨܬ ܚܠܡܐ ܝܠܗ ܬܡܐ. ܡܪܝ، ܐܢܬ ܩܐ ܣܥܬ ܟܡܐ ܚܙܝܐ ܠܘܟ ܓܘ ܚܠܡܘܟ؟ ܥܒܪܐ ܟܪܟ ܩܐ 20. ܥܒܪܐ ܟܪܟ ܩܐ 20. ܗܐ، ܗܐ. ܐܓܪ ܦܪܩܬܐ ܝܠܗ ܡܢ ܟܣܠܘܟ ܐܬܝܬܐ ܝܠܗ ܟܣܠܝ. ܐܬܝܬܐ ܝܠܗ ܟܣܠܘܟ؟ ܗܐ. ܩܐ ܣܥܬ ܟܡܐ ܐܬܝܬܐ ܝܠܗ ܟܣܠܘܟ؟ ܩܐ ܣܥܬ ܦܠܓܐ ܥܒܪܐ ܡܢ ܟܪܟ ܐܝܟ ܩܛܪܐ. ܝܥܢܝ ܡܥܢܝܐ ܚܠܛ ܠܗ ܡܢ ܓܘ ܟܪܟ ܕܐܘܐ ܓܒܪܐ ܓܘ ܟܪܟ. ܓܒܘܢ ܠܟ ܗܡܘܢܐ ܒܠܫܢܐ ܣܘܪܬ ܒܩܪܝܐ. ܐܡܝܪܗ ܩܐܠܝ ܐܝܟܐ ܝܬ ܗܘܐ؟ ܗܡܘܢܐ ܩܠܟ. ܐܡܝܪܗ ܩܐܠܝ ܚܕ ܕܢܐ ܕܒܝܩܐ ܥܒܪ ܠܝ 2 ܣܥܬ̈ܐ ܗܡܙܘܡܐ ܡܢܝ ܩܕ ܓܒܪ ܗܘܐ ܠܝ. ܪܒܝ، ܒܕܐܝܐ ܕܘܟܬܐ ܐܢܐ ܚܓܝܢ ܓܘ ܫܢܬܐ. ܚܝܫܢ ܚܕ ܓܠܣ ܡܝ̈ܐ ܫܬܝܢ ܘܕܝܪܢ ܕܡܝܟܢ ܚܕ ܓܗܐ ܐܚܪܬܐ ܝܢܐ ܗܠܐ ܒܣܦܪܐ. ܐܡܝܪܗ ܡܢܝ ܗܘܢ؟ ܐܡܝܪܗ ܩܐܠܝ ܒܪܟܘ. ܪܒܝ، ܗܝܓܗ ܚܓܝܢ ܚܕ ܚܓܠܬܐ. ܚܕ ܓܠܣ ܐܚܪܢܐ ܡܝ̈ܐ ܫܬܝܢ ܩܕ ܠܐ ܥܪܩܢ ܘܕܝܪܢ ܬܟܣܝ. ܘܐܢܐ ܗܠܐ ܒܣܦܪܐ. ܬܟܣܝ؟ ܬܟܣܝ ܝܥܢܝ ܡܘ؟ ܡܢܝ ܚܒ، ܡܢܝ ܚܒ. ܡܢܝ ܚܒ، ܩܡܢܝ ܡܓܘܪܐ. ܐܢܝ ܚܠܘܐ. ܐܡܝܪܗ ܠܐ، ܐܢܐ ܩܐ ܕܐܘܐ ܠܐ ܓܘܪܢ، ܐܢܐ ܓܘܪܢ ܩܐ. ܗܐ، ܗܐ، ܚܪܬܐ، ܚܪܬܐ ܡܘ ܝܠܗ؟ ܪܒܝ، ܗܕܟܐ ܡܢܕܝ ܠܐ ܝܠܗ ܗܘܝܐ. ܘܐܢܬ ܡܐܝܟܐ ܝܕܥܬ ܠܐ ܝܠܗ ܗܘܝܐ؟ ܝܕܥܢ ܣܒܒ ܟܘ ܬܟܣܝ ܠܝܬ ܗܘܐ ܓܘ ܩܨܬ. ܣܒܒ ܐܢ ܗܘܝܐ ܗܘܐ ܬܟܣܝ ܓܘ ܩܨܬ ܠܐ ܗܘܝܐ ܗܘܐ ܝܘܚ ܐܚܪܢܐ ܦܝܫܬܐ ܡܢܝ ܗܠ ܚܕ ܨܦܝܝ. ܐܢ ܒܣܡܐ ܠܘܟ ܐܚܘܢܝ، ܐܢ ܒܣܡܐ ܠܘܟ، ܐܢ ܒܣܡܐ ܠܘܟ. ܪܒܝ، ܐܘܐ ܥܕܢܐ ܕܗܘܐ ܪܫܐ ܠܐ ܕܒܩ ܬܟܣܝ ܓܘ ܚܠܡܘ. ܒܘܬ ܚܘܒܐ ܕܐܠܗܐ ܡܫܡܥܡܘܢ ܐܠܝ، ܒܘܬ ܚܘܒܐ ܕܐܠܗܐ. ܐܢܐ ܒܚܫܒܢ ܗܘ ܫܘܠܐ ܒܘܫ ܨܦܝܝ ܥܒܕܚ ܠܗ، ܩܪܚ ܠܗ ܝܘܚ ܐܚܪܢܐ ܠܐܟܐ. ܦܚܠܬܐ ܪܒܝ ܚܕܐ. ܓܙܘ، ܗܡܙܡܬ ܚܕܟܡܐ ܡܢܘܟ ܐܬܝ. ܐܙ ܠܐ، ܠܐ ܟܪܒܬ، ܡܘܟܬܒ ܐܚܘܢܝ، ܡܘܟܬܒ. ܚܕ ܓܗܐ ܠܐ ܐܡܪܬ ܠܝ ܒܬ ܡܒܓܘܪܬ. ܐܢܐ ܬܪܝ ܓܗ̈ܐ ܕܝܪܚ 20 ܦܘܝܢܐ ܫܩܝܠܘܬ ܡܢܝ ܠܐ ܡܬܪܘ ܩܐܠܝ ܡܬܪܬ. ܐܝܡܢ ܡܬܪܢ؟ ܗܐ. ܪܒܝ، ܐܢܬ ܣܗܕܬ ܠܢ؟ ܗܐ ܐܚܘܢܝ، ܗܐ. ܐܢܐ 20 ܦܘܝܢܐ. ܠܐ ܪܒܝ، ܡܘܕ ܡܠܝܘܙܐ، ܚܕ دقيقة ܕܩܠܝ ܗܙܝܬ. ܠܐ ܝܠܗ ܩܐܠܝ. 20 ܦܘܝܢܐ ܠܐ ܝܢܐ ܙܝܢܐ ܙܘܝܢܐ، ܗܐ؟ ܝܐ ܪܒܐ ܨܦܝܝ ܐܚܘܢܝ، ܪܒܐ. ܐܡܝܪܐ. ܐܚܘܢܝ ܐܫܥܝܐ، ܐܢܬ ܙܐ ܠܐ ܡܢܫܝܬ ܗܠܐ ܗܕܡܝܘܬܘܟ ܩܐ ܥܘܡܪܐ ܠܝܬ ܦܪܝܥܐ، ܐܢ ܙܚܡܬ ܠܐ ܗܘܝܐ. ܦܚܠܬܐ ܪܒܝ؟ ܦܚܠܬܐ، ܗܕܡܝܘܬܘܟ ܩܐ ܥܘܡܪܐ ܠܐ ܝܘܬ ܦܪܝܥܐ. ܠܐ، ܘܓܒܘܬܐ ܪܒܝ. ܓܘܪ ܟܪܘܟ. ܠܐ، ܘܓܒܘܬܐ. ܐܡܝܪܐ ܟܡ ܒܕܐܝܐ ܟܡ ܫܩܘܠ ܥܕܢܘܟ، ܠܐ ܡܠܝܙ، ܠܐ ܡܠܝܙ، ܠܐ ܬܠܩܐ ܠܘܟ. ܕܘܢܐ، ܕܘܢܐ، ܡܠܘܟ، ܡܠܘܟ ܬܠܩ ܠܗ ܐܠܘܟ. ܒܣܝܡܐ ܐܚܘܢܝ. ܗܠܒܬ ܐܚܘܢܝ ܐܫܥܝܐ. ܪܒܝ ܚܟܝܬܝ، ܗܐ؟ ܗܐ، ܗܐ، ܪܒܝ، ܩܘܪܒܢܘܟ 20 ܦܘܢܕ ܒܕܝܢܐ ܝܗܒܬ ܗܘܐ ܠܝ، ܗܐ؟ ܩܘܪܒܢܘܟ ܪܒܝ. ܡܗܝܡܢ ܠܝܬ ܠܝ ܐܚܘܢܝ، ܠܝܬ ܠܝ. ܠܝܬ ܠܘܟ ܠܐ ܘܝܢܐ ܪܒܝ، ܘܝܢܐ. ܐܚܪܢܐ ܠܐ ܗܘܝ ܐܚܘܢܝ، ܠܐ ܗܘܝ ܐܢܐ. ܠܝܬ ܠܝ ܚܠ، ܡܐ ܩܘܪܒܢܘܟ ܡܕܪܢ ܪܫ ܕܝܪܚܐ ܒܒܝ، ܐܝܬ. ܚܡܫܐ ܐܚܪܢܐ ܠܐ ܚܣ ܪܒܝ. ܪܒܐ ܨܦܝܝ ܐܚܘܢܝ، ܪܒܐ ܨܦܝܝ. ܐܚܘܢܝ، ܡܫܡܥܡܘܢ ܐܠܝ ܐܢ ܙܚܡܬ ܠܐ ܗܘܝܐ. ܥܕܢܐ ܕܐܝܐ ܚܡܬܐ ܗܘܝܐ ܝܬܝܒܬܐ ܠܐܟܐ، ܚܕܟܐ ܒܘܬ ܚܘܒܐ ܕܐܠܗܐ ܬܪܘܝܬܘܟܘܢ، ܚܕܟܐ ܚܡܝܬܘܢ ܪܝܙܐ، ܐܢ ܙܚܡܬ ܠܐ ܗܘܝܐ. ܫܡܥ ܠܘܟ، ܫܡܥ ܠܘܟ. ܪܒܝ، ܐܠܐ ܟܐ ܡܛܝ ܠܘܟܘܢ. ܐܚܪܢܐ ܒܣܦܪܚ ܩܘܝܬܘܢ ܩܐ ܝܘ ܐܚܪܢܐ. ܐܠܐ ܒܨܠܝܐ ܪܒܝ، ܘܐܠܐ ܒܨܠܝܐ. ܒܪܬܝ. ܓܘ. ܡܝܠܝ ܚܡܫ ܪܦܬܐ. ܡܛܝ ܠܗ ܚܕܝܐ ܒܟܘܣܗ. ܬܢܝ ܕܐܚܪܢܐ ܟܘܣܐ ܕܫܡܫܘܢ ܓܢܒܪܐ ܝܠܗ. ܪܒܝ، ܗܕܝܐ ܩܨܬ ܕܐܟܝ ܨܦܬ ܠܗ، ܡܢܕܪܫ ܒܢܫܐ ܘܟܬܘܬܐ؟ ܠܐ، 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 ܐܚܘܢܝ، ܠܐ، ܠܐ، ܠܐ. ܬܐ ܝܘ ܐܚܪܢܐ ܒܓܢܗ ܒܩܪܚ ܠܗ ܟܠ ܡܢܕܝ ܒܐܫܟܪܐ. ܒܪܟܘ ܗܡ ܠܐ ܣܪܩܬ ܠܗ ܟܘܣܘܟ؟ ܠܐ، ܓܘ ܥܙܝܙܝ، ܐܢܐ ܣܪܩܢ ܠܐ ܣܪܩܢ ܗܪ ܒܘܩܬܢ. ܡܝܣܬ ܡܢ ܡܪܐ ܗܕܟܐ ܒܘܩܬܐ ܡܣܛܢܬܐ. ܐܝܐ ܕܦܝܫܠܗ ܒܪܬܝ ܠܐ ܒܨܠܝܐ ܝܗܘܐ. ܝܡܝ ܚܛܪܬܐ، ܠܐ ܐܡܪܬ ܠܝ ܗܘ ܐܚܪܢܐ ܒܪܝܫܘܟܘܢ ܐܢܬ ܒܒܝ ܡܢܓܣܬܢ. ܕܐܟܝ ܒܪܬܝ ܠܐ ܒܥܝܐ ܓܘܪܐ. ܪܒܝ، ܐܢܬ ܐܠܗܐ ܚܝܐ ܐܘܪܚܐ ܝܠܗ. ܡܪܐ ܓܢܒܝ ܝܠܗ ܒܪܬܝ ܐܬܝܠܗ ܦܝܫܠܗ ܟܣܠܝ ܚܕ ܬܪܝ ܝܘܡܢ̈ܐ. ܚܙܝ ܚܬܝ ܐܓܘ، ܐܢܐ ܐܬܝܢ ܠܐܟܐ ܒܥܝܢ ܫܪܢ ܚܕ ܟܬܪܐ. ܐܝܓܗ ܠܐ ܒܥܝܬܘܢ. ܒܥܝܐ، ܒܥܝܐ. ܒܘ ܐܠܗܐ ܗܘܢ ܚܝܫܐ ܒܪܘ ܗܠ ܟܠ ܟܬܪ ܬܐܙܢ. ܪܒܝ، ܐܢ ܐܕܝܘܡ ܝܘܚܢܢ ܡܛܝ ܠܗ ܩܐܠܝ ܠܐܟܐ ܡܫܠܡ. ܫܡܐ ܕܐܠܗܐ ܨܠܝܒܐ ܕܡܪܢ. ܚܪܬܐ ܡܪܬ ܡܫܠܡ ܠܗ ܒܫܪܚ ܒܩܪܝܐ آية الله عبد الله. بسم الله الرحمن الرحيم. الله أكبر. ܟܘܢ ܒܪܟܘ، ܚܡܝ ܪܝܙܐ ܒܣܡܐ ܠܘܟ. ܐܢܐ ܚܘܡܝܢ ܪܝܙܐ ܪܒܝ ܥܙܝܙܝ، ܗܡܙܡ ܡܢ ملا عبد الله. ܝܠܐ ܐܬܝܠܗ ܪܒܝ، ܝܠܐ ܐܬܝܠܗ، ܝܠܐ ܐܬܝܠܗ. ܝܘܚܢܢ؟ ܒܝܢܐ ܪܒܝ. ܐܢ ܒܣܡܐ ܠܘܟ ܦܩܘܕ ܟܘܢ ܐܟܐ. ܐܝܢܐ ܨܦܝܝ ܩܛܥܬ ܦܪܝܫܝ ܓܝܒܘܗ. ܗܝܫ ܡܢܕܝ ܠܐ. ܐܡܐ ܢܚܬܐ ܝܐ ܩܛܥܬܐ ܕܝܝ. ܝܘܚܢܢ. ܒܝܢܐ. ܝܘܚܢܢ. ܒܝܢܐ. ܡܚܒܬ ܡܠܝܗܝ. ܝܥܢܝ ܡܘ ܡܚܒܬ ܡܠܝܗܝ؟ ܝܘܚܢܢ. ܒܝܢܐ. ܒܝܢܐ ܠܐܠܗܐ. ܚܣܪܬܗ ܩܐ ܦܚܬܗ. ܐܢ ܒܣܡܐ ܠܘܟ، ܐܢ ܒܣܡܐ ܠܘܟ. ܒܫܪܐ. ܝܘܚܢܢ. ܒܝܢܐ ܪܒܝ. ܐܝܟ ܕܝܬ ܒܚܙܝܐ ܐܕܝܘܡ، ܐܠܗܐ ܗܘܐ ܠܗ ܦܬܝܚܐ ܓܘ ܦܬܟ، ܘܐܢܬ ܐܝܬܠܟ ܬܪܝ ܡܝܩܪ̈ܐ. ܗܐ. ܟܠ ܚܕ ܡܢܝܗܝ ܡܚܘܒܐ ܝܠܗ ܕܗܘܝܐ ܕܒܟܬܐ ܩܬܗ، ܗܝܓܗ ܡܘܬܪܝܢܐ. ܐܢܬ ܡܘ ܕܐܡܪܐ؟ ܪܒܝ، ܝܥܢܝ ܩܐ ܬܪܘܢܬܝ ܠܐ ܗܘܝܐ ܗܘܝܢ؟ ܠܐ، ܠܐ، ܠܐ ܚܬܝ. ܓܘ ܫܪܥܬܢ ܢܩܒܐ ܡܨܝܐ ܓܘܪܐ ܚܕ ܥܕܢܐ ܐܚܟܝ. ܠܐ، ܐܚܢܢ ܟܣܠܢ ܠܐ، ܓܘܪܚ ܟܫܝܠܘܝܐ. ܡܕܚ ما شاء الله ܬܚܪ ܣܒܠܐ. ܒܣܡܐ ܠܘܟܘܢ، ܒܣܡܐ ܠܘܟܘܢ. ܪܒܐ ܨܦܝܝ ܗܕܝܐ. ܗܕܝܐ ܐܝܬܠܟ ܡܝܩܪܐ ܒܪܟܘ، ܘܐܝܬܠܟ ܡܝܩܪܐ ܐܝܫܥܝܐ. ܐܝܬܠܝ ܡܝܩܪܐ ܒܪܫܘ ܘܡܝܩܪܐ ܝܚܝܐ. ܠܐ ܚܬܝ، ܠܐ، ܠܐ. ܐܝܬܠܟ ܡܝܩܪܐ ܒܪܟܘ ܘܡܝܩܪܐ ܐܝܫܥܝܐ. ܡܝܩܪܐ ܒܪܟܘ ܘܡܝܩܪܐ ܐܝܫܥܝܐ. ܟܡܐ ܕܛܥܝܬ ܓܘ ܕܐܗܐ ܕܘܢܝܐ، ܠܐ ܡܫܟܚܬ ܫܒܘܩ ܡܢ ܚܕ ܒܪܟܘ. ܟܘܡܐ ܕܒܥܝܬ ܡܝܬܝ ܠܟ ܘܗܝܟ ܚܕ ܠܐ ܟܠܐ ܒܐܘܪܚܘ. ܐܡܢ، ܐܡܢ، ܐܡܢ. ܘܐܢܐ ܝܘܢ ܐܝܫܥܝܐ. ܩܐ ܟܠ ܡܢܕܝ ܐܝܫܥܝܐ. ܟܠ ܕܪܣܬܐ ܕܚܘܒܐ ܠܝ ܦܪܘܩܠܝܛܢ ܩܡܝܐ. ܐܝܐ ܓܢܘܟ ܚܘܒܝ، ܐܢܐ ܐܝܐ ܓܢܘܟ. ܩܣܡܬܝ ܗܘܐ ܠܟ، ܘܓܘ ܓܢܬܐ ܕܚܘܒܝ ܟܠܝ ܠܟ. ܫܒܩܢ ܠܗܘܢ ܟܠܗ ܘܪ̈ܕܐ، ܟܝܦܝ ܫܠܡܐ ܫܩܠܝ ܠܟ. ܪܒܝ ܐܬܘ، ܐܬܘ ܐܠܗ ܪܒܝ، ܐܬܝ ܫܢܬ ܚܝܘܟ ܚܕ ܚܫܪܐ ܡܢ ܚܡܐ. ܛܘܪܝ ܠܟ ܓܘ ܟܬܒܝ. ܩܪܝ ܠܟ ܡܘܕܝ ܟܬܝܒܐ. ܗܝܟ ܚܕ ܚܒܪܐ ܠܐ ܡܬܚܐ. ܫܒܘܩ ܡܢ ܫܡܟ ܝܘܚܢܢ. ܪܒܐ ܨܦܝܝ. ܕܐ ܝܘܚܢܢ، ܗܕܝܐ ܐܢܬ ܡܘܕܝ ܐܡܪܐ؟ ܐܝܫܥܝܐ. ܪܒܝ، ܐܢܐ ܒܥܝܢ. ܐܝܫܥܝܐ. ܐܢܐ ܒܥܝܢ. ܐܝܫܥܝܐ. ܐܢܐ ܒܥܝܢ ܬܢܝܢ ܫܥܪ̈ܐ. ܐܚܢܢ ܐܝܟܐ ܘܐܝܐ ܐܝܟܐ. ܐܘܦ ܐܢܐ ܒܥܝܢ ܬܢܝܢ ܫܥܪ̈ܐ. ܪܒܐ ܨܦܝܝ ܚܬܝ، ܐܘܦ ܐܢܬ ܦܩܕ ܡܪܢ ܫܥܪܐ. ܪܒܝ، ܐܢܐ ܒܥܝܢ ܟܠܝܢ ܬܡܘܗܐ. ܕܦܩܕ ܚܬܝ، ܦܩܕ. ܝܘܚܢܢ. ܡܚܒܬ ܡܠܝܗܝ ܝܘܚܢܢ. ܒܒܐ، ܐܕܝܘܡ ܚܕ ܓܘܪܬܐ ܟܡ ܕܝܫܐ ܐܚܪܬܐ ܒܬܚܠܢܐ. ܓܪܓ ܚܕ ܟܪܐ ܥܒܕܢ ܩܕ ܐܝ ܡܘܬܝ ܦܠܛܢܐ. ܪܒܝ، ܦܪܩ ܠܗܘܢ ܫܥܪ̈ܝ. ܐܗܐ. ܐܗܝ. ܐܗܝ. ܒܣܡܐ ܠܘܟܘܢ. ܗܕܟܐ ܚܡܝ ܡܢ ܪܝܙܐ، ܒܣܡܐ ܠܘܟܘܢ. ܕܐ ܝܘܚܢܢ، ܗܕܝܐ ܡܪܢ ܕܐܟܝ ܒܬ ܥܒܕܚ. ܪܒܝ، ܐܚܢܢ ܓܘ ܗܢܕܣܬܢ ܠܐ ܥܒܕܚ. ܠܐ ܥܒܕܝܬܘܢ؟ ܠܐ. ܠܐ ܥܒܕܝܬܘܢ، ܒܣ ܡܘ ܥܒܕܝܬܘܢ؟ ܝܗܒܚ ܦܪܘܓܐ ܐܚܟܝ. ܦܪܘܓܐ؟ ܦܪܘܓܐ ܕܡܘ؟ ܒܐܘܪܙܐ. ܩܡܘ ܐܘܪܙܐ ܐܚܘܢ ܡܘ ܥܒܕܝ ܒܪܬܝ؟ ܐܝܢܐ ܝܗܒܝ ܒܠܝܓܐ ܦܠܫܐ ܡܘܠܕܠܐ. ܚܕ دقيقة، ܚܕ دقيقة، ܚܕ دقيقة. ܗܕܝܐ ܡܪܢ ܡܥܢܝܐ ܡܘܕܝ ܝܠܗ؟ ܡܥܢܝܐ ܝܠܗ ܥܕܢܐ ܕܬܦܩܐ ܬܪܝ ܐܘܪ̈ܙܐ ܒܥܝ ܓܘܪܝ ܩܐ ܚܕ ܢܩܒܐ، ܗܐ؟ ܓܪܓ ܦܠܫܝ ܡܘܠܕܠܐ. ܐܝܬ ܢܩܒܐ ܝܐܙܠܐ ܩܐ ܕܗܘ ܩܪܡܢܐ. ܘܝ ܠܐ، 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 ܒܪܟܘ ܐܕܝܘܡ ܡܐ ܒܚܙܝܢ. ܗܕܝܐ ܚܪܬܐ، ܒܬܪ ܕܦܠܫ ܠܗܘܢ ܘܦܪܩ ܠܗܘܢ ܡܘ ܒܬ ܗܘܐ؟ ܒܬܪ ܕܦܠܫ ܠܗܘܢ ܘܦܪܩ ܠܗܘܢ ܡܘ ܒܬ ܗܘܐ؟ ܗܐ. ܓܪܓ ܗܘ ܩܪܡܢܐ، ܥܕܢܐ ܕܥܒܪ ܠܐܟܐ، ܗܝܟ ܡܢܕܝ ܠܐ، ܠܐ ܒܨܘܪܐ، ܠܐ ܒܨܘܠܐ، ܚܕ ܬܪܝ ܬܠܬܐ ܟܝܟ̈ܐ ܕܘܟܝܢܐ ܗܘܝ ܓܘ ܓܝܒܗ. ܬܪܝ ܬܠܬܐ ܟܝܟ̈ܐ؟ ܚܕ دقيقة ܐܚܘܢܝ، ܚܕ دقيقة، ܚܕ دقيقة. ܟܠܝ. ܗܕܝܐ ܐܚܬܘܢ ܬܪܝ ܪܙܝ ܝܬܘܢ ܒܕܐܝܐ ܐܘܪܚܐ؟ ܬܪܝ ܬܠܬܐ ܟܝܟ̈ܐ ܐܚܟܝ. ܗܐ، ܐܚܟܝ ܬܪܝ ܬܠܬܐ ܒܣ، ܬܪܝ ܬܠܬܐ. ܒܥܝ ܚܙܝ ܙܐ ܬܪܝ ܬܠܬܐ ܟܝܟ̈ܐ، ܬܪܘܝ ܬܪܢܓܐ ܒܟܪܢ ܘܡܝܢ ܡܚܪܐ. ܘܝ ܓܪܐ ܐܠܘܟ ܠܐ ܒܝܕܥܝܐ ܐܢܐ ܡܘܕܝ ܡܢܕܝܢ̈ܐ ܒܫܪܢ ܡܢܗ. ܐܝܓܗ ܠܐ ܐܚܟܝ ܫܪܢ ܠܗܘܢ، ܗܐ؟ ܡܡܚܢ ܠܗܘܢ ܓܘ ܓܪܝܕܐ ܘܟܬܒܢ ܚܘܬܗ ܐܢܐ ܡܢܕܝܢ̈ܐ ܕܝܫܪܝܐ ܝܢܐ. ܪܒܐ ܨܦܝܝ، ܕܣ ܪܒܐ ܨܦܝܝ. ܗܕܝܐ ܐܚܬܘܢ ܬܪܝ ܪܙܝ ܝܬܘܢ ܒܕܐܝܐ ܐܘܪܚܐ؟ ܗܐ، ܗܐ، ܗܐ. ܕܦܩܕܘ ܫܩܘܠܘܢ ܪܗܬܘܬܘܟܘܢ. ܗܕܝܐ ܛܝܪ. ܪܒܝ، ܐܚܢܢ ܒܥܝܐ ܐܙܠܚ ܦܪܓܚ. ܕܐܟܝ؟ ܒܥܝܐ ܐܙܠܚ ܦܪܓܚ ܐܚܢܢ. ܗܐ، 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 ܓܪܓ ܗܘܝܬܘܢ ܬܡܐ ܐܝܟ ܣܗܕ̈ܐ، ܐܝܟ witnesses. ܪܒܝ، ܒܥܝܢ ܒܩܪܢܘܟ ܚܕ ܒܘܩܪܐ. ܦܩܕ. ܡܘܪܝ ܐܢܬ ܐܡܢ ܡܚܫܘܚܐ ܩܬܝ، ܒܪܚܘܝܢ ܐܝܫܥܝܐ. ܒܥܝܬ ܠܗ ܕܘܙ؟ ܗܐ ܪܒܝ. ܘܐܝܢܐ ܠܐ ܟܪܒܬ؟ ܠܐ ܪܒܝ، ܠܐ ܟܪܒܢ. ܘܩܒܠܬ ܠܗ ܡܚܫܚܬܝ؟ ܩܒܠܢ ܠܗ ܪܒܝ. ܪܒܐ ܨܦܝܝ. ܚܙܝ ܚܬܝ ܝܘܚܢܐ. ܝܘܚܢܐ. ܐܝܟ ܕܡܫܘܪܝܐ ܐܡܝܪܝ. ܗܐ. ܡܗܝܡܢ، ܡܗܝܡܢ. ܗܐ. ܐܢܝ ܬܪܘܝ. ܗܐ. ܒܪܚܘ ܘܐܝܫܥܝܐ. ܐܝܫܥܝܐ، ܗܐ. ܒܬܪܝ ܪ̈ܦܝܐ ܕܝܘܟܘܢ ܠܐ ܙܒܢܢ ܠܗܘܢ. ܐܢܬ ܠܐ ܬܢܝܬ ܠܝ ܡܘܕܝ ܛܥܡܐ ܒܫܩܠܬ ܡܢ ܕܐܢܝ ܬܪܝ؟ ܐܢܝ ܡܘܕܝ ܓܘܪܐ ܒܓܘܪܝ، ܡܘܕܝ ܒܝܬܐ ܒܒܢܝ. ܪܒܝ، ܐܢܐ ܡܥܢܝܘܟ ܝܠܗ. ܡܥܢܝܝ ܝܠܗ. ܗܐ. ܐܢܬ ܓܪܓ ܓܘܪܬ ܩܐ ܫܡܫܐ ܡܬܝ. ܫܡܫܐ ܡܬܝ. ܗܐ. ܐܢܐ ܝܕܥܢ ܗܘ ܝܠܗ، ܗܐ، ܗܐ. ܫܡܫܐ ܡܬܝ ܗܘܐ ܝܠܗ ܒܪܘܢܐ ܕܚܠܬܝ. ܗܐ ܪܒܝ، ܗܐ، ܗܐ. ܐܢܐ ܗܪ ܣܘܕܝܬܐ ܡܢ ܕܗܘ ܝܠܗ. ܦܪܩ ܠܗ ܘܚܫ ܠܗ. ܗܐ ܪܒܝ، ܦܪܩ ܠܗ ܘܚܫ ܠܗ. ܐܝܢܐ ܝܘ ܓܪ ܩܡ ܬܪܥܐ ܕܐܟܝ ܦܪܩܐ؟ ܐܝ ܫܘܩܠܐ ܥܠܝ. ܐܢܐ ܗܕܝܐ ܦܠܛܢ ܩܡ ܬܪܥܐ، ܬܢܢ ܩܬܗ ܟܠܝܡܘܢ ܡܒܣܡܐ ܠܘܟܘܢ، ܘܐܢܝ ܒܬ ܟܠܝ. ܠܐ ܦܪܝܩܐ ܡܢܗ، ܠܐ ܦܪܝܩܐ ܡܢܗ، ܠܐ ܦܪܝܩܐ. ܐܢܬ ܬܢܝܬ ܟܠܝ، ܐܝܬ ܐܢܝ ܒܟܠܝ. ܒܚܫܒܢ ܟܠܝ. ܘܚܪܬܐ ܡܥܒܪܢ ܠܗܘܢ ܠܐܟܐ. ܡܥܒܪܬ ܠܗܘܢ ܠܐܟܐ. ܗܐ. ܬܡܪܢ ܝܘܚܢܐ ܒܥܝܐ ܗܡܙܡܐ ܡܢܘܟܘܢ، ܘܐܢܐ ܥܕܢܐ ܕܡܥܒܪܢ ܠܗܘܢ ܠܐܟܐ، ܐܢܬ ܐܡܪܬ، ܐܢܐ ܩܛܥ ܠܗܘܢ ܒܚܝܠܝ ܩܕ ܒܥܝܢ ܩܐ ܒܪܟܘ. ܫܒܘܩ ܐܝܫܥܝܐ ܦܠܛ ܡܢ ܕܐܝܐ ܩܨܬ. ܪܒܝ، ܐܚܟܝ ܒܩܘܪܢ، ܗܐ، ܝܢ ܐܢܬ ܩܡܘ ܦܝܫ ܠܘܟ ܩܐ ܒܪܟܘ ܠܐ ܩܐ ܐܝܫܥܝܐ؟ ܗܐ، ܚܬܝ ܐܢܐ ܒܪܢܐ. ܣܒܒ ܫܡܫܐ ܡܬܝ ܡܨܐ ܒܒܪܟܘ، ܐܝܢܐ ܒܐܝܫܥܝܐ ܠܐ ܡܨܐ. ܓܗܐ ܐܢܬ ܗܪ ܦܘܫ ܬܘܬܐ ܠܐܟܐ، ܐܢܐ ܗܕܝܐ ܦܠܛܢ ܩܡ ܬܪܥܐ ܒܓܪܒܢ ܡܝܬܢ ܠܗܘܢ ܩܐ ܕܝܟ. ܝܐ ܐܠܗܐ، ܝܐ ܐܠܗܐ ܒܪܚܡܘܟ. ܐܝܐ ܩܨܬ ܝܕܥܝܬܘܢ ܡܢ ܡܚܡܘܝܐ؟ ܗܪ ܝܐ ܪܫܢܘܬܐ ܕܚܕܟܡܐ ܡܢ ܕܐܢܝ ܓܒ̈ܢ ܘܫܘܬܐܣ̈ܢ ܕܝܢܐ ܦܨܐ ܓܘ ܪܫܐ ܕܐܘܚܕܢܐ ܩܐ ܒܘܬ ܚܛܪܗ. ܘܗܝܟ ܚܕ ܠܐ ܝܠܗ ܒܝܕܥܝܐ ܥܕܢܐ ܕܡܛܐ ܐܠܗ ܡܘܕܝ ܡܪܥܐ ܕܪܫܐ ܒܬ ܗܘܝ ܠܗ. ܝܘܚܢܐ. ܕܝܢܐ. ܗܕܪ ܪܓܢܐ ܚܪܬ ܦܝܫܐ ܚܕ ܡܢܕܝ. ܝܥܢܝ ܗܘ ܚܒܪܐ ܐܚܪܝܐ، ܗܘ ܡܢܕܝ ܐܚܪܝܐ ܡܘ ܝܠܗ؟ ܗܘ ܡܢܕܝ ܐܚܪܝܐ ܕܚܙܐ ܠܝ ܝܠܗ ܥܕܢܐ ܕܐܚܘܢܝ ܐܝܫܥܝܐ ܫܘܪܐ ܠܗ ܫܠܘܚܐ ܩܐ ܒܪܟܘ. ܥܕܢܐ ܕܡܛܐ ܠܗ ܕܗܘ ܩܛܐ ܐܚܪܝܐ. ܐܢܐ ܢܩܠܝ ܥܒܪܝ ܓܘܝ. ܚܕܟܡܐ ܒܘܬ ܩܛܐ ܝܗܘܐ، ܡܝܬܬܐ ܡܢ ܓܚܟܐ. ܐܢܐ ܚܕܟܡܐ ܩܘܓܠܐ ܚܙܘܪܐ. ܚܙܚ ܠܗ ܚܛܘܫܝܬܐ ܓܢܐ، ܚܘܫ، ܚܘܫ ܡܛܠ ܥܒܪ ܕܐܚܘܢܐ، ܚܘܫ، ܚܘܫ. ܝܘܚܢܐ ܠܝܬ ܦܝܫܐ ܚܕ ܡܢܕܝ، ܐܗܐ؟ ܗܕܟܐ ܗܕܪ ܪܓܢܐ ܚܕܝܐ. ܠܝܬ ܦܝܫܐ ܚܕ ܡܢܕܝ. ܗܕܪ ܒܝ. ܥܠ ܒܝܬܘܟܘܢ ܠܐ ܡܢ ܡܪܥܐ. ܗܐ ܪܒܝ. ܕܐܟܝ ܗܘܐ ܣܦܪܘܟ؟ ܡܗܝܡܢ ܝܘܚܢܐ ܠܐ ܗܘܐ ܪܒܐ ܡܢܬܝܢܬܐ. ܨܠܡܢ ܓܘ ܕܐܗܐ ܦܠܛܝ ܘܥܒܪܬܝ ܚܡܫܐ ܡܘܫܬ̈ܐ ܚܝܠܝ. ܘܐܢ ܗܠܐ ܒܥܝܬ ܝܕܥܬ ܒܘܫ ܙܘܕܐ، ܐܘܦ ܩܪܛܐ ܩܪܝܛܐ ܝܢܐ. ܚܝܘܢ̈ܐ ܝܢܐ ܒܪܬܝ، ܚܝܘܢ̈ܐ ܝܢܐ، ܠܐ ܝܢܐ ܒܪܢܫܐ. ܪܒܝ، ܪܒܝ، ܒܥܝܢ ܬܢܝܢܘܟ ܚܕ ܚܒܪܐ ܐܝܢܐ ܒܙܕܥܐ ܝܘܢ. ܠܡܘܕܝ ܒܙܕܥܐ ܒܪܬܝ؟ ܐܠܘܟ. ܐܠܝ ܩܡܘ ܙܕܥܬ؟ ܒܙܕܥܐ ܝܘܢ ܗܕܟܐ ܠܐ ܡܨܬ ܓܢܘܟ ܕܒܩܬ ܠܗ ܬܐ ܠܒܘܟ ܥܒܪ ܗܕܟܐ ܫܡܫܝ. ܚܙܝܬ ܐܢܝ ܝܢܐ ܚܝܘܚܝܢܐ. ܐܬ ܩܡ ܡܘܫܬܐ ܕܐܫܥܝܐ ܠܒܗ ܠܐ ܥܒܪ ܠܐ ܙܕܥܬ، ܡܘܪ ܚܙܚ ܡܘܪ. ܪܒܝ. ܦܩܕ. ܐܢܐ ܚܠܦܘܟ. ܩܨܐ ܐܬܝ ܝܪܝܟܬܐ. ܠܐ، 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 ܐܢ ܕܝܠܗ ܝܪܝܟܬܐ ܓܪܒ ܡܟܪܝ ܠܗ. ܪܒܐ ܨܦܝܝ. ܪܒܝ، ܐܢ ܐܡܪܝ ܕܘܙ، ܚܘ ܠܐ ܠܝܛܬ ܠܝ؟ ܠܐ. ܚܘ ܠܐ ܟܪܒܬ ܥܠܝ؟ ܥܙܝܙܬܝ، ܠܐ ܝܘܢ ܒܐܡܪܐ ܠܐ. ܪܒܐ ܨܦܝܝ. ܐܝ ܩܕܡܝܬܐ، ܐܢܐ ܠܐ ܝܘܢ ܥܙܝܙܬܘܟ. ܐܢܐ ܝܘܢ ܥܙܝܙܘܟ. ܗܐ؟ ܡܘ ܡܒܝܘܢܐ ܠܐ ܩܬ ܠܗ ܟܣܠܘܟ. ܗܐ؟ ܪܒܝ ܐܚܪܢܐ ܐܝܐ ܫܩܘܠ ܡܕܝܐ ܡܬܝ ܠܕܝܐ ܦܠܝ، ܐܝܐ ܫܩܘܠ ܡܚܐ ܡܚܝ ܬܡܐ ܐܚܪܢܐ ܪܒܝ ܐܬ ܚܫܒܢܐ، ܚܫܒܢܐ، ܐܬ. ܘܚܪܬܐ؟ ܘܝ ܗܪܡ ܗܘܝܢ ܐܘܐ ܝܕܥ ܚܫܒܘܢܐ. ܚܕ دقيقة. ܗܐ، ܗܐ، ܪܒܝ ܡܘܫܟܚ ܠܘܟ ܚܪܝܐ ܝܠܗ. ܡܪܝ ܐܬ ܚܠܝܬ ܒܚܝܐ ܩܬܟ ܓܘ ܕܐܘܐ ܐܬܪܐ. ܪܒܝ ܐܬ ܩܬܟ، ܩܬܟ ܝܘܢ ܕܘܣܝ. ܒܣ ܕܐܟܝ ܒܥܝܬ ܓܘܪܬ ܝܐ ܚܬܝ؟ ܪܒܝ ܩܘܪܒܢܘܟ ܠܐ ܡܘܪ ܚܬܝ. ܪܒܐ ܨܦܝܝ ܥܙܝܙܬܝ. ܗܪ ܐܘܦ ܥܙܝܙܬܝ ܡܢ ܫܝ ܒܣܘ. ܐܬ ܝܕܥܬ ܒܕܐܝܐ ܐܘܪܚܐ ܕܗܡܙܡܬܟ ܠܡܐ ܝܬ ܡܕܡܘܝܐ؟ ܗܪ ܚܕ ܩܛܐ ܡܝܘܚܢܐ ܓܘܪܐ ܕܐܬܓܘ. ܪܒܝ ܕܘܩ ܠܗ ܓܢܘܟ. ܠܐ ܚܓܠܬ ܗܐ. ܗܪ ܝܘܚܢܢ ܓܘܪܐ ܕܐܓܘ. ܘܐܢ ܒܥܝܬ ܡܙܒܛܬܐ. ܡܘܕܝ، ܡܘܕܝ، ܡܘ ܐܡܪܘܟ؟ ܗܐ ܒܠܐ ܪܒܝ. ܘܐܢ ܒܥܝܬ ܡܙܒܛܬܐ، ܗܘܐ ܠܗ ܗܐ، ܐܗܐ. ܫܡܐ ܕܐܠܗܐ ܨܠܝܒܐ ܕܡܪܢ. ܚܙܝ. ܒܘ ܡܪܝ ܝܘܚܢܢ ܩܬܠܘܟ ܒܝܝ. ܐܢܫܐ، ܠܐ ܙܕܥܝ، ܠܐ ܙܕܥܝ، ܩܡܘ ܚܘܠܢ ܕܪܟܘܠܐ، ܪܒܝ. ܚܫܘܪܝ ܠܚܘܕܐ، ܚܫܘܪܢܝ ܟܪܟ، ܗܐ؟ ܪܒܝ، ܩܘܪܒܢܘܟ. ܩܘܪܒܢܘܟ، ܠܝܬ ܕܪܝܬܘܢ ܗܩܢ ܟܠ ܩܨܬ ܕܝܘܟ. ܗܢܐ ܓܘܬܢ ܘܐܕܡ ܢܓܘ ܠܐ ܕܝ ܚܕܪܐ ܒܘܝܐ ܗܕܟܐ. ܪܒܝ، ܒܘܬ ܚܛܪ ܕܝܡܐ ܕܡܪܝܡ ܒܬܘܠܬܐ ܦܪܩ ܠܝ ܡܢ ܕܐܝܐ ܒܠܐ. ܩܘܪܒܢܘܟ. ܐܝܢܐ. ܪܒܐ ܨܦܝܝ. ܐܝܢܐ ܚܪܬܐ ܒܗܩܬ ܠܗ ܩܬܝ ܡܢ ܫܪܝܬܐ ܘܗܠ ܦܪܩܬܐ. ܩܘܘܠ ܩܡ ܐܠܗܐ ܪܒܝ ܒܗܩܢ ܩܐ ܕܝܘܟ ܡܢ ܫܪܝܬܐ ܘܗܠ ܦܪܩܬܐ. ܐܚܟܝ ܐܬ ܠܐ ܟܠ ܕܪܩܘܒܠܝ، ܗܐ؟ ܩܘܪܒܢܘܟ ܪܒܝ. ܪܒܐ ܨܦܝܝ ܚܘܢܝ، ܪܒܐ ܨܦܝܝ. ܡܫܝ ܚܕ ܓܪܝܫ ܕܝܐ. ܪܒܝ ܕܘܣ ܒܘܬܠܝ. ܬܡܚܐ. ܐܘܐ ܚܫܝܪܐ ܝܠܗ ܦܪܫܐ ܝܠܗ ܡܢ ܣܦܪܐ. ܠܐ ܩܗܢ ܐܣܪܐ ܡܚܙܝ ܘܐܕܟܐ ܡܪܩܕܢ ܡܛܘܪ ܡܛܘܪ. ܒܚܛܐ ܪܒܝ ܥܙܝܙܝ، ܒܚܛܐ ܐܕܢ ܡܘܫܬܐ، ܗܐ. ܥܙܝܙܐ ܪܒܐ ܩܘܪܒܐ ܟܠܝܐ، ܗܐ. ܦܠܛ، ܦܠܛ، ܗܠ ܩܪܒܝ، ܦܠܛ. ܦܠܛ ܪܒܝ، ܗܐ؟ ܐܢܐ ܛܠܩܐ ܟܐ ܗܡܢܬܐ ܟܣܠܘܟ. ܐܬ ܘܐܠܗܐ ܐܘܟܪܒܝ ܦܠܛ ܒܝܘܠܢ ܟܐ ܟܣܘܬ. ܐܝܟܐ ܗܢܝܬܐ ܕܡܝܟܢ ܦܘܠܛܐ. ܐܝܟܐ ܝܠܗ ܕܘܟܬܐ ܗܕܟܐ ܕܘܣ، ܚܪܬܐ ܝܨܝܐ ܨܠܝܬܐ. ܡܢ ܩܕܡ ܫܬܝ ܓܠܝ ܪܒܝ ܗܝ ܒܠܐ. ܗܐ ܚܙܝ، ܗܐ. ܫܩܘܠ، ܫܩܘܠ، ܫܩܘܠ ܟܣܠܘܟ. ܟܠܝ ܐܫܥܝܐ. ܐܠܐ ܚܝܫܐ ܘܕܐ ܓܪܓܪ ܒܡܝܐ ܘܡܘܬܐ. ܐܢܐ ܠܐ ܝܘܢ ܐܪܚܘ ܓܡܘ. ܪܒܝ، ܐܢܐ ܠܐ ܩܒܠܢ ܡܣܒ. ܒܣ ܡܢܘܟܘܢ، ܒܣ ܡܢܘܟܘܢ. ܟܠ ܚܕ ܫܩܠ ܫܘܦܗ ܘܡܫܡܥ ܠܝ. ܠܐ ܘܠܐ ܩܒܘܠ ܗܝ. ܘܐܢ ܒܥܝܬ ܗܘܝܢܐ ܗܝ. ܒܣܡܐ ܠܘܟܘܢ. ܒܣܡܐ ܠܘܟܘܢ. ܗܘܝܢܐ ܚܕ ܫܘܚܠܦܐ ܗܘܝܐ ܓܘ ܩܨܬ ܘܓܪܓ ܟܠܘܟܘܢ ܝܕܥܝܬܘܢ ܡܘܕܝ ܝܠܗ. ܪܒܝ، ܡܨܚ ܚܕ ܫܘܚܠܦܐ ܡܘܕܝ؟ ܡܚܡܘ ܪܒܝ. ܫܘܚܠܦܐ ܝܠܗ ܕܐܟܝ ܥܙܝܙܝ؟ ܗܕܐ ܫܒܘܩܘܢ ܗܡܙܡ. ܚܙܝܡܘܢ. ܡܐ ܫܘܪܐ ܠܗ ܗܢܐ؟ ܩܨܬ ܐܗܐ ܝܠܗ. ܠܐ، ܟܠ ܚܕ ܓܢܗ. ܙܚܡܬ ܠܐ ܗܘܝܐ ܚܬܝ، ܙܚܡܬ ܠܐ ܗܘܝܐ. ܠܐ، ܫܘ ܙܚܡܬ ܠܝܬ. ܗܘ ܕܐܝܬ ܠܗ ܚܩܘܬܐ ܩܐ ܗܡܙܡܬܐ ܝܘܬ ܐܢܬ. ܓܪܓ ܫܒܘܩ ܗܡܙܡܬ. ܪܒܐ ܨܦܝܝ ܚܬܝ، ܪܒܐ ܨܦܝܝ، ܒܣܡܬܐ. ܠܐ، ܟܠ ܚܕ ܓܢܗ. ܒܚܬܐ ܠܐ ܟܠܝܬ. ܠܩܡ ܕܟܟܝ ܕܝܣܠ ܓܬܠܘ. ܐܝܟܐ؟ ܠܐ ܡܪܘܚ ܥܙܝܙܝ. ܘܐܢܬ ܡܦܬܚ ܠܗ ܠܫܢܐ ܚܒܚܐ. ܡܝܩܪܐ ܓܒܪܐܝܠ، ܡܫܡܥ ܠܝ، ܙܚܡܬ ܠܐ ܗܘܝܐ. ܘܐܢܬ ܠܐ ܐܡܪܬ ܠܝ ܩܡ ܟܫܘܪܐ ܒܘܬ ܚܬܝ؟ ܒܘܬ ܚܘܒܐ ܕܐܠܗܐ ܕܟܠܝܡܘܢ. ܐܝܟ ܫܘ ܕܝܬܘܢ ܬܝܠܐ؟ ܚܙܝܟܘܢ ܐܫܥܝܐ، ܗܠ ܠܐܟܐ ܘܒܣ ܐܚܪܢܐ. ܒܪ ܐܚܢܝܢܐ. ܐܬ ܗܠܐ ܐܝܬ ܠܘܟ ܦܬܐ ܩܐ ܗܡܙܘܡܐ؟ ܘܢܝ ܚܙܚ ܓܗܐ ܫܘܪܝ ܠܘܟ. ܣܛܢܐ ܡܪܘܟ ܚܕ ܠܐ ܟܐ ܐܚܪܢܐ ܦܠܛ. ܚܙܝ ܗܠ ܠܐܟܐ ܘܒܣ ܐܚܪܢܐ. ܐܢܐ ܒܚܫܒܢ ܩܝܡܢ ܡܚܕܪܢ ܗܝ ܦܬܝ ܐܚܪܬܐ. ܦܚܠܬܐ ܪܒܝ، ܒܛܠܒܐ ܡܢ ܓܒ ܟܠܗ. ܐܢ ܟܠܘܟܘܢ ܗܡܙܡ ܠܘܟܘܢ ܚܕ ܡܢܕܝ ܠܐ ܦܪܡܝܐ. ܐܪܒܥܐ ܕܐܢܝ ܝܬܘܢ. ܐܢ ܟܠ ܚܕ ܡܢܘܟܘܢ ܗܡܙܡ ܠܗ ܚܕ ܡܢܕܝ، ܐܢܝ ܐܪܒܥܐ ܡܢܕܝܢ̈ܐ. ܡܚܝ ܠܗܘܢ 5 دقيقة، ܐܢܝ ܗܘܐ ܠܗܘܢ 1 ساعة ܘ25 ܡܢܕܝܢ̈ܐ. ܫܩܘܠ ܡܢܗ ܝܘܡܢ̈ܐ ܕܚܕܒܫܒܐ ܘܝܘܡܢ̈ܐ ܕܐܪܝܐ. ܡܘ ܦܝܫ ܠܗ ܬܡܐ ܐܚܪܢܐ؟ ܦܝܫ ܠܗ ܐܝܕܐ ܙܥܘܪܐ ܘܐܝܕܐ ܓܘܪܐ. ܗܐ، ܝܥܢܝ ܩܬܝ ܠܐ ܦܝܫ ܠܗ ܚܕ ܡܢܕܝ. ܕܐܟܝ ܪܒܝ، ܕܐܟܝ؟ ܦܝܫ ܠܗ ܚܕ ܝܘܡܐ. ܐܚܢܢ ܓܘ ܗܢܕܣܬܢ ܟܐ ܩܪܚ ܠܗ ܟܟܘ ܣܘܩܩܐ. ܟܟܘ؟ ܣܘܩܩܐ. ܒܚܫܒܐ ܣܘܕܝ ܩܪܝܬܘܢ ܟܠܘ ܣܘܠܩܐ. ܗܠܒܬ ܦܪܝܫܬܐ ܝܠܗ، ܚܕ ܓܗܐ ܟܠܘ ܣܘܠܩܐ ܝܠܗ، ܚܕ ܓܗܐ ܚܕ ܟܠܘ ܝܠܗ ܘܬܪܝ ܣܘܠܩ̈ܐ. ܪܒܐ ܨܦܝܝ، ܪܒܐ ܨܦܝܝ. ܪܝܟ ܝܘܚ ܡܛܝܐ. ܐܢܐ ܓܪܓ ܟܠܗ، ܠܐ، ܫܕܢܘܟܘܢ! ܪܒܐ ܨܦܝܝ ܚܬܝ، ܪܒܐ ܨܦܝܝ. ܠܐ ܟܠܝܬܘܢ ܐܚܪܢܐ. ܚܬܝ، ܙܚܡܬ ܠܐ ܗܘܝܐ. ܗܠܘ ܒܣ ܩܐ ܪܒܝ ܗܡܙܡ. ܐܢܐ ܡܢܝ ܩܡܝܬܘܢ ܠܐ ܐܡܪܚ ܚܕ ܡܢܕܝ. ܗܠܐ ܐܡܪܝ ܒܟܬܬ̈ܐ ܗܡܙܡܝ ܪܒܐ. ܪܒܝ، ܒܘܬ ܚܘܒܐ ܕܐܠܗܐ ܚܕ ܨܠܘܬܐ ܨܠܝ ܒܪܝܫܗ ܒܠܟܐ ܒܟܝܐ. ܓܘܒܐ ܥܙܝܙܝ، ܐܝܐ ܓܘ ܚܕ ܕܣܬ ܙܡܪܐ ܠܐ ܡܟܠܝ ܠܗ. ܐܚܘܢܘ̈ܬܝ، ܐܚܘܢܘ̈ܬܝ، ܐܚܘܢܝ ܘܚܬܝ. ܪܒܝ، ܒܚܫܒܢ ܐܝܐ ܚܬܘܟ ܡܢܫܝܐ ܠܘܟ. ܪܒܐ ܨܦܝܝ، ܐܚܘܢܘ̈ܬܝ ܘܚܬܘ̈ܬܝ. ܐܝܟ ܕܡܫܘܪܐ ܐܡܪܝ ܩܐ ܕܝܘܟܘܢ، ܗܘܐ ܠܗ ܚܕ ܓܠܛܐ ܗܘܝܐ ܓܘ ܩܨܬ ܘܓܪܓ ܟܠܘܟܘܢ ܝܕܥܝܬܘܢ ܡܘܕܝ ܝܠܗ. ܥܕܢܐ ܕܐܚܬܘܢ ܕܝܬܘܢ ܗܘܐ ܡܚܝܐ ܓܘ ܪܫ ܕܐܘܕܠܐ ܓܘ حديقة. ܐܗܐ ܡܝܩܪܐ، ܦܚܠܬܐ، ܐܗܐ ܡܝܩܪܬܐ، ܐܡܝܪܗ ܩܬܝ ܚܕܟܡܐ ܡܢܕܝܢ̈ܐ ܪܒܐ ܐܢܢܩܝ̈ܐ. ܐܢܝ ܕܐܢܐ ܒܚܙܝܐ ܝܘܢ ܒܬ ܗܘܝ ܕܪܩܘܒܠ ܕܬܡܡܬܐ ܕܗܕܟܐ ܓܘܪܐ. ܩܕܡܝܬܐ. ܗܡ ܒܣܡܐ ܠܘܟ ܪܒܝ، ܗܡ ܒܣܡܐ. ܡܐ ܫܒܩܬ ܐܢܐ ܐܡܪܢ ܠܗ ܒܓܢܝ؟ ܪܒܐ ܨܦܝܝ ܐܚܘܢܝ، ܪܒܐ ܨܦܝܝ. ܡܨܝܬ ܐܡܪܬ ܠܗܘܢ ܒܓܢܟ ܐܢ ܙܚܡܬ ܠܐ ܗܘܝܐ؟ ܐܝܢܐ ܚܕܟܡܐ ܒܟܪܝܘܬܐ. ܒܓܪܒܢ ܪܒܝ، ܒܓܪܒܢ. ܗܠܒܬ ܐܢܐ ܡܫܘܪܝܐ ܓܪܓ ܬܢܝܢ ܗܘܐ ܠܘܟܘܢ ܩܕ ܐܢܐ ܠܐ ܝܘܢ 100 ܓܘ 100. ܝܥܢܝ ܠܐ ܝܘܢ 100 ܓܘ 100 ܟܪܣܛܝܢܬܐ. ܝܠܗ ܒܘܚܪܢܐ. ܣܒܒ ܐܝܟ ܕܝܕܥܢ ܣܒܘܢܝ ܣܓܕ ܗܘܐ ܣܢܡܐ. ܐܝܢܐ ܢܢܘܢܬܝ ܠܐ، ܐܢܫܐ ܠܐ ܐܝܬ ܠܗ. ܐܝܢ ܗܪ ܝܗܘܐ ܗܘܐ ܡܢ ܩܕܡܬܐ ܗܠ ܒܠܝܠܐ ܬܘܬܐ ܟܣ ܚܕ ܐܝܠܢܐ ܘܗܡܙܘܡܐ ܡܢ ܣܛܢܐ. ܘܩܕ ܡܐ ܒܪܝܫܝ ܘܐܚܪܢܐ، ܐܢܬ ܝܘܬ ܒܚܙܝܐ ܐܢ ܣܛܢܐ؟ ܗܐ، ܗܪ ܐܚܬܝ ܒܚܙܝܐ ܩܬܝ. ܝܘܚ ܕܘܣ ܝܠܗ ܟܐܡܪܝ ܣܛܢܐ ܣܒܢܐ ܝܠܗ. ܠܐ، ܡܐ ܐܡܪ ܡܢ ܓܪܡܢܝܐ ܒܘܫ ܫܦܝܪܐ. ܕܘܢ ܕܐܟܝ ܗܘܝܐ. ܚܪܬܐ ܦܘܪܡܝ ܠܝ ܩܕ ܐܘܦ ܝܡܝ ܥܒܕܐ ܚܪܫܐ. ܐܝܬܐ ܠܐ ܡܕܢ ܚܪܫܐ ܟܘܕܚ ܡܘܕܚ، ܠܐ. ܐܚܟܝ ܠܐ ܟܪܒ ܠܢ ܚܕ ܕܢܐ. ܒܬܪ ܚܕܟܐ ܒܚܙܬ ܠܗ، ܒܬܪ ܚܕܟܐ ܡܘܚܕܪܬܐ ܘܬܘܡܝܡܘܢ. ܝܘܚܝ، ܡܪܝ، ܗܝܟ ܗܘܝܬܐ ܝܠܗ ܟܪܒܬܐ ܝܠܗ ܡܢ ܒܒܟ. ܗܐ، ܐܡܐ ܓܗܐ ܚܙܝܬ ܬܘܢܕܠܗ ܒܪܫ ܐܝܠܢܐ ܘܒܐܝܕܗ ܚܕ ܒܢܢܐ. ܐܢ ܠܐ ܝܬ ܗܡܘܢܐ، ܐܕܝܐ ܡܚܒܪܢ ܒܬܠܝܦܘܢ ܚܘܫ ܗܩܝܐ ܠܗ ܚܪܓܢܐ. ܠܐ، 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 ܒܘܬ ܚܘܒܐ ܕܐܠܗܐ ܠܐ ܦܪܩܢ ܫܘܠܐ ܥܙܝܙܬܝ. ܩܝܡܐ ܝܡܟ ܡܠܦܐ ܠܗ ܚܪܫܐ ܐܓܝܐ. ܠܐ ܒܢܢܐ ܘܒܩܠܦܐ ܕܫܦܬܝ ܒܡܐܟܠܐ ܠܝ. ܝܘܚܢܢ. ܒܝܢ. ܡܘܝܬ ܐܢܬ ܓܢܟ. ܗܐ. ܝܕܥܬ ܥܒܕܐ ܚܪܫܐ؟ ܗܐ، ܦܪܝ. ܝܥܢܝ ܐܢܬ ܡܨܬ ܥܒܕܬ ܠܗ ܩܝܣܐ ܡܝܡܘܢ، ܗܐ؟ ܗܐ، ܗܘ ܬܪܝ ܡܝܡܘܢ ܙܡܨܝܐ. ܐܚܟܝ ܐܘܐ ܠܐ ܝܠܗ ܠܚܡ ܩܐ ܡܝܡܘܢ، ܐܢܬ ܒܘܫ ܒܠܚܡ. ܐܘܐ ܒܠܚܡ ܩܐ ܝܡܐ ܕܓܘܪܝܠܐ. ܒܓܕ ܝܘܚܢܢ، ܐܢܐ ܩܡ ܒܠܚܡܢ. ܒܝܢܐ؟ ܐܢܐ ܩܡ ܒܠܚܡܢ. ܐܢܬ ܗܪ ܩܐ ܗܝܟ ܡܢܕܝ ܠܐ ܬܚܫܒ. ܐܝܢܐ ܩܐ ܒܟܬܘܟ ܡܨܝܢ ܥܒܕܢ ܥܩܪܒܐ. ܚܪܝ. ܚܙܝܡܘܢ. ܐܕܝܐ ܒܬ ܥܒܕܢ ܓܢܝ ܣܛܢܬܐ. ܝܫ. ܪܒܝ، ܪܒܝ ܩܘܪܒܢܘܟ ܠܐ ܫܒܩܬ ܥܒܕܬ ܚܕ ܡܢܕܝ. ܠܐ، ܠܐ، ܐܝ ܫܒܩܚ ܠܗ ܠܐ ܝܠܗ ܣܘܕܢܬܐ. ܠܐ، ܫܒܩ ܠܗ ܝܘܚܢܢ، ܠܐ ܝܠܗ ܡܚܡܠܢܬܐ ܐܝܐ ܒܒܝ. ܐܝ، ܚܪܝ. ܥܒܕܢ ܓܢܝ ܝܘܚܢܢ ܓܘܪܐ ܕܐܓܘ. ܗܐ، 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 ܒܘܫ ܣܘܕܢܬܐ ܝܠܗ، ܗܐ، ܗܐ. ܪܒܐ ܨܦܝܝ، ܐܚܬܘܢ ܦܘܫ ܡܬܝܒܐ ܗܪ ܐܚܬܝ ܡܢ ܠܐܟܐ، ܐܢܐ ܕܝ ܛܘܪܢ ܘܬܘܕܢ ܓܢܝ ܝܘܚܢܢ. ܓܗܐ ܡܘܕܝ ܚܒܪܬܐ ܝܠܗ ܡܘܫܟܚܬܐ ܥܠ ܓܘ؟ ܐܬܝ ܒܘ ܐܠܗܐ ܦܪܕܝܫܐ. ܒܪܟ ܠܗ ܛܘܠ ܚܡܛܝܠܗ ܝܘܚܢܢ ܩܐܠܝ، ܘܝ ܡܘܕܝ ܥܡܠܐ ܝܬܘܢ ܒܪܝܫܘ. ܠܐ ܒܚܫܒܐ ܡܨܬ ܥܒܕܬ ܚܕ ܡܢܕܝ ܡܝܩܪܐ. ܣܒܒ ܗܪ ܡܢ ܝܘܡܐ ܩܕܡܝܐ ܒܚܙܝܬ ܠܗ ܓܢܘܟ ܓܘ ܐܝܠܢܐ ܘܒܐܝܕܘܟ ܚܕ ܛܪܘܙܐ. ܩܡܘ ܐܢܬ ܗܠܐ ܒܚܫܒܐ ܝܘܬ ܝܘܚܢܢ ܡܪܒܝܐ ܠܘܟ؟ ܘܩܡܘܕܝ ܠܐ؟ ܓܘܢܩܢ ܘܫܛܪܢܢ ܗܪ ܒܘܩܬܐ. ܘܐܝ ܫܪܛ ܡܢ ܘܠܐ ܗܕܟܐ. ܙܐ ܕܘܪܐ ܦܘܡܘܟ ܩܡ ܫܗܪܢ ܕܢܟܐ ܓܘ ܦܝܫܢܐ. ܚܕ ܚܕ ܒܣ ܡܠܘܟܘܢ. ܪܒܝ ܠܐ ܬܢܬܝ ܡܘ ܝܠܗ ܩܨܬ؟ ܚܬܝ ܓܘ ܩܨܬ ܘܠܐ ܟܪܟܝܬܐ. ܐܘܐ ܡܘܕܝ ܡܝܠܢ ܨܘܕܪܘܟ؟ ܐܘܐ ܣܟܬܐ. ܩܡ ܡܚܝܠܗ. ܠܐ ܚܙܐ ܠܟ ܡܘ ܝܗܘܐ ܥܒܕܐ ܓܘ ܗܕܝܩܐ؟ ܠܐ. ܟܐ ܡܚܝܐ ܗܘܐ ܐܘܕܠܐ. ܣܒܒ ܐܝܘ ܚܒܪܬܐ ܚܪܫܬܝ، ܐܡܝܪܗ ܟܠ ܡܢܕܝ ܕܡܨܬ ܠܟܝ ܟܕ ܐܚܪܢܐ ܡܝܬܝ ܠܗ ܩܐ ܕܗܘ ܓܘܪܐ. ܒܣܗܕܘܬܐ ܕܪܒܝ ܩܫܐ ܘܝܢܐ ܟܐ ܟܠܚܐ ܓܘ ܓܝܒܝ. ܫܝܦܐ ܐܝ ܒܠܘܟܘܢ ܒܬ ܚܢܩ ܟܠܗ ܥܒܕ ܡܕܪܝ ܠܘܟܘܢ. ܒܘ ܐܠܗܐ ܠܐ ܗܘܝ ܘܪܒܝ ܬܡܐ ܒܬ ܗܘܢ ܡܪܝܟܘ ܚܘܬ ܐܩܠܝ، ܗܐ. ܐܕܝܐ ܕܐܟܝ ܡܢ ܗܘܐ ܦܠܣܠܣܢ ܠܐܟܐ، ܐܝ. ܒܬ ܡܘ ܦܠܣܠܣܬ ܠܝ ܠܗܘ ܠܐܟܐ، ܠܐ. ܐܝܢܐ ܕܦܠܣܠܣܐ ܠܗ ܠܣܠܣܐ ܓܘ حديقة ܐܚܪܢܐ. ܡܬܘ ܟܠ دقيقة ܒܫܛܚܐ ܠܐܪܥܐ. ܒܫܛܚܐ ܠܐܪܥܐ، ܣܒܒ ܐܢܬ ܒܩܡܨܐ ܝܬܘܢ ܚܘܬܐ. ܘܐܬܢ ܚܕܟܐ ܩܪܛ ܠܟ ܩܐ ܕܐܘܐ ܝܕܘܡܐ. ܒܣ ܡܠܘܟܘܢ، ܚܬܝ ܐܕܝܐ ܒܚܫܒܢ ܐܢܐ ܩܝܡܢ ܐܙܠܢ. ܗܠܐ ܒܘܪܟܐ ܠܝܬ ܥܒܝܕܐ. ܚܙܝ ܐܚܘܢܝ ܓܒܪܐܝܠ، ܐܢܐ ܒܚܫܒܢ ܐܚܬܘܟܘܢ ܨܦܝܬܘܢ ܠܗ ܐܝܐ ܩܨܬ ܒܝܠܘܟܘܢ، ܘܐܢܐ ܗܙܪ ܝܘܢ، ܐܝܡܢ ܕܒܥܝܬܘܢ ܠܝ ܒܬ ܐܬܢ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܗܐ ܓܢܬܐ. ܡܚܝܘܢܐ، ܟܠܗ ܗܘ ܓܘܢܓܪܝ ܚܫ ܠܗ ܡܢ ܕܪܒܝ ܩܫܐ. ܠܐ ܬܚܡܢܬ ܐܚܘܢܝ، ܠܐ ܬܚܡܢܬ. ܡܕܡ ܛܠܩܐ ܟܐ ܛܘܗ ܗܠܐ ܓܘ ܓܝܒܘܟ ܝܢܐ. ܝܘܚܢܢ ܩܐܠܘܟ ܝܠܗ ܒܥܝܐ ܠܐ ܒܥܝܐ. ܚܙܝܡܘܢ ܬܢܝܢܘܟܘܢ. ܠܐ ܝܘܚܢܢ ܐܝܬܢ ܓܘ ܕܐܝܐ ܩܨܬ ܠܐ ܫܪܓܡܐ. ܐܝܐ ܝܘܚܢܢ ܕܝܗܘܐ ܠܐܟܐ ܩܕܡ ܚܕܟܐ، ܗܪ ܝܘܚܢܢ ܓܢܗ ܗܘܐ. ܐܚܟܝ ܒܥܝܐ ܗܘܐ ܚܕܟܐ ܗܢܓܘܬܐ. ܐܡܪܝ ܐܢܬ ܝܕܥܬ ܒܕܐܗܐ ܡܢ ܫܘܪܝܐ. ܐܝܐ ܛܡܐ. ܘܝ ܓܢܟ ܠܐ ܒܣܡܐ. ܙܐ ܐܓܘ ܐܬ ܟܘܡܐ ܕܐܡܪܐ ܓܘܪܐ ܐܢܐ ܓܘ ܓܘܪܢ ܝܘܚܢܢ. ܡܐ ܒܓܪܬ ܐܚܘܢܝ، ܡܐ ܒܓܪܬ، ܐܠܐ ܡܪܐ ܡܨܛܦܐ ܝܠܗ، ܡܨܛܦܐ. ܗܝܓܗ ܡܘܕܝ ܗܢܓܘܬܐ ܕܟܠܒܐ ܝܠܗ؟ ܝܥܢܝ ܐܢܬ ܒܥܝܬ ܐܡܪܬ ܚܠܝ. ܗܝ ܒܘܚܬܐ ܕܝܗܘܐ ܟܠܝܬܐ ܠܐܟܐ ܩܡ ܚܕܟܐ ܝܘܚܢܢ ܝܠܗ. ܐܢܐ ܠܒܝ ܗܪ ܐܡܪܐ ܝܗܘܐ ܚܕ ܐܢ ܐܝܬ ܓܘ ܕܐܝܐ ܩܨܬ. ܐܢܐ ܙܐ ܐܡܪܢ ܗܘܐ ܐܝܐ ܒܪܬܐ ܡܘ ܝܠܗ ܗܘܐ ܩܐܠܘܟ ܗܕܟܐ ܚܠܝܡܐ. ܗܘ ܓܢܗ ܝܠܗ. ܘܪܐ ܓܘܝ ܗܘ ܕܚܪܫܐ. ܥܒܕ ܠܗ ܓܢܗ ܓܢܗ. ܚܙܝܡܘܢ، ܫܒܘܩܘܢ ܐܝܐ ܩܨܬ ܩܐܠܝ، ܐܢܐ ܒܨܦܢܗ. ܐܓܘ ܒܪܬܝ ܐܢܬ ܚܘܫ ܦܘܬ ܩܢܛܪܐ ܡܒܠܓ ܠܗ ܓܢܟܝ. ܐܚܬܘܢ ܥܒܕܢ ܓܢܘܟܘܢ ܐܝܟ ܕܝܢ ܠܝܬ ܚܕ ܡܢܕܝ. ܐܬ ܠܐ ܐܚܬ؟ ܓܠܝܙܪ، ܚܘܫ ܩܪܐ ܠܗ ܡܩܕܡ ܫܚܠܦ ܠܗ ܓܘܠܐ ܓܠܕܐ. ܘܝ ܡܐ ܒܚܙܝܢܘܟ ܝܘܚܢܐ. ܙܐ، ܚܕ ܡܢܘܟܘܢ ܚܘܫ ܐܡܪ ܐܢܐ ܠܐ ܓܘܪܢ. ܒܪܟܘ، ܐܢܬ ܐܡܪܬ ܐܢܐ ܫܘܚܠܦܐ ܠܝ ܚܝܠܝ، ܚܘܫ ܢܦܠ ܐܝܫܥܝܐ ܠܩܕܡܐ. ܚܙܚ ܡܘ ܒܬ ܥܒܕ. ܘܝܠܐ، ܐܗܐ ܡܘܝܐ ܠܢ، ܡܘܝܐ ܠܢ، ܡܘܝܐ ܠܢ ܝܚܝܢܐ، ܝܐ ܡܛܥܒܐ ܕܪܕܬ ܡܫܠܢ ܙܒܝܢܐ ܠܢ ܝܚܝܢܐ. ܗܐ؟ ܫܡܥ ܠܝ ܠܐ ܒܥܝܬܘܢ ܥܒܕܢ ܓܢܝ ܝܘܚܢܐ. ܝܕ ܡܘ ܝܘܚܢܐ؟ ܒܝܢܐ. ܬܘ ܓܘܠܝܙܪ، ܬܘ. ܚܙܝ ܝܘܚܢܐ. ܒܝܢܐ. ܐܚܢܝ ܣܘܪ̈ܝܐ، ܗܐ. ܚܕܟܐ ܣܘܕܢ ܠܐ ܐܬܐ ܡܢ ܫܘܠܢܐ ܕܚܪܫܐ. ܗܐ. ܘܝܚ ܨܦܝܐ ܠܢ ܩܨܬ ܗܪ ܒܝܠ ܠܓܢܐ. ܗܐ، ܡܘܪܝ ܪܒܝ ܩܫܐ ܟܐ ܩܫܐ ܐܚܪܢܐ ܐܡܝܪܢ ܐܙܠ ܫܩܠ ܪܗܛܘܬܐ. ܚܙܝ ܝܘܚܢܐ. ܒܪܟܘ، ܩܐ ܗܕܝܐ ܩܛܝܠܐ ܒܚܝܠܐ ܩܕ ܡܢܫܐ ܒܣ ܕܓܘܪܐ. ܗܐ؟ ܗܐ. ܐܝܢܐ ܐܝܫܥܝܐ ܗܠ ܠܚܒܪܘ ܠܗ. ܗܠ ܠܚܒܪܝܢ، ܐܟ. ܐܝܫܥܝܐ. ܡܘܕܝ ܝܘܚ ܐܚܘܢܝ، ܕܩܘܠ ܫܒܘܩ ܠܗ ܛܠܒܬܘܟ. ܠܐ، ܠܐ، ܠܐ. ܐܚܢܢ ܗܕܟܐ ܫܘܠܢ̈ܐ ܓܘ ܥܕܬܢ ܠܝܬ ܠܗ. ܒܣ ܕܝܬܘܢ ܚܕ ܟܠܕܦܢܐ ܩܕ ܣܘܕܐ ܐܬܐ. ܠܐ ܩܘܪܒܢܘܟ، ܚܘܫ ܡܝܬܝ ܠܝ ܣܘܕܐ ܡܢ ܪܚܩܐ، ܗܐ؟ ܡܫܡܥ ܝܘܚܢܐ، ܗܫܐ ܟܡܐ ܕܩܪܒܢ ܣܘܕܐ ܒܘܫ ܐܬܐ. ܚܙܝ ܝܘܚܢܐ، ܐܢ ܣܘܕܟ ܠܐ ܝܠܗ ܒܐܬܝܐ ܡܢ ܐܝܫܥܝܐ، ܡܘܪܢ ܒܐܫܟܪܐ. ܕܘܙ ܬܢܝܢܘܟ، ܠܐ، ܠܐ ܝܠܗ ܒܐܬܝܐ ܣܘܕܝ. ܠܐ ܐܡܝܪܝ ܩܬܘܟܘܢ ܩܬܝ ܝܠܗ ܒܝܗܒܐ ܩܬܝ. ܠܐ ܐܡܝܪܝ ܩܬܘܟܘܢ ܐܢ ܠܒܐ ܕܐܘܪܙܐ ܡܚܝܠܗ ܡܢ ܕܗܝ ܓܫܩܬܐ ܩܕܡܝܬܐ، ܥܠ ܡܛܠܒܗ ܒܬ ܡܛܐ ܐܢ ܕܘܢܝܐ ܠܕܘܢܝܐ ܬܝܬܐ. ܠܐ ܐܡܝܪܝ ܩܬܘܟܘܢ ܡܢ ܫܘܪܝܐ، ܝܐ ܐܢܫ̈ܐ، ܗܘܐ ܠܗ ܠܒܝ ܠܐ ܐܚܟܝ ܡܚܝܐ، ܗܘܐ ܠܗ ܒܬܘܬܐ. ܗܘܐ ܠܗ ܥܒܪܬܐ ܥܒܪܬܐ. ܗܘܐ ܠܗ ܙܦܐ ܙܦܐ. ܗܘܐ ܠܗ ܬܚܐ ܬܚܐ، ܐܝܢܐ ܠܐ ܗܘܡܢܘܟܘܢ ܐܠܝ. ܝܘܚܢܐ. ܒܝܢܐ. ܒܥܝܢ ܚܕ ܡܢ ܕܐܢܝ ܓܫܩܝܬ̈ܐ ܚܣܡܢ̈ܐ. ܓܒܐ. ܒܚܫܒܢ ܐܝܬ ܠܝ ܗܩܘܬܐ ܫܒܩܝܬܘܢ ܠܝ ܚܕ ܒܢܘܫܝ، ܠܐ ܝܠܗ؟ ܒܚܫܒܢ، ܗܐ، ܩܘܡ ܦܠܛܚ ܫܩܠܝ ܚܕܟܡܐ ܪܗܛܘܬܐ، ܩܘܡ، ܩܘܡ ܦܠܛܚ. ܠܐ، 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 ܩܘܪܒܢܐ ܚܠܬܝ ܠܐ ܫܒܩܬ ܠܝ ܒܢܘܫܝ، ܝܘܢ ܒܙܕܥܝܐ. ܠܐ ܙܕܥ، ܠܐ ܙܕܥ، ܗܕܟܐ ܦܪܣܬ ܠܐ ܝܢܐ ܒܠܐ ܒܝܕ ܗܡܫܐ. ܐܚܪ ܒܙܕܥܝܐ ܡܢ ܐܚܪܗ. ܐܚܪܗ ܒܬ ܗܘܝܐ ܣܘܕܢܬܐ، ܠܐ ܙܕܥ. ܩܘܡ ܦܠܛܚ، ܩܘܡ. ܝܘܚܢܐ، ܕܡܐ ܡܢ ܝܗܐ. ܗܐ ܝܘܚܢܐ. ܛܝܪܐ ܕܚܘܒܐ ܡܘ ܝܥܒܕܝ ܗܝ ܥܕܢܐ ܕܦܝܫܝ ܚܕ ܒܢܘܫܗ، ܗܐ؟ ܝܥܒܕܝ ܟܝܘ، ܟܝܘ، ܟܝܘ. ܝܥܒܕܝ ܟܝܘ، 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 ܗܐ؟ ܚܪܬܐ ܡܘ ܝܥܒܕܝ؟ ܚܪܬܐ ܠܐ ܝܥܒܕܝ ܟܝܘ، ܟܝܘ، ܟܝܘ. ܟܕ ܚܝܐ ܐܙܠ ܒܝܬܗ. ܚܝܐ ܐܙܠ ܒܝܬܗ. ܚܙܢ ܝܠܗ ܚܙܢ. ܫܩܠܐ ܟܣܝ ܡܘ ܒܬ ܥܒܕܬ ܒܝܗ؟ ܫܩܠܐ، ܫܩܠܐ، ܗܐ، ܪܒܐ ܨܦܝܝ ܫܩܠܐ، ܗܐ. ܐܗܐ. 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 ܐܟܝ. ܐܟܐ. ܐܟܐ. ܐܗܐ. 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 ܘܝܢܢܝ، ܘܝܢܢܝ. ܚܕܝܐ ܗܘܐ ܒܝܘܟ. ܝܡܪܐ ܗܘܐ ܐܘܪܙܐ ܕܒܓܬ ܝܠܗ. ܐܡܐ ܦܠܛ ܠܘܟ ܡܢ ܕܐܢܝ ܐܚܪ̈ܢܐ، ܗܐ؟ ܬܝܡܘܢ، ܬܝܡܘܢ. ܐܗܐ. ܐܝܐ ܓܠܬܝܢ ܦܠܛ ܠܗ ܐܘܪܙܐ ܡܒܘܬ. ܓܪܙܘ! ܡܝܬܝ ܚܕ ܚܘܪܐ ܚܟܡܐ. ܓܪܙܘ! ܐܝ ܡܝܬ ܚܕܟܐ ܟܫܬܐ، ܚܕܟܐ ܪܫܐ ܓܘܪܐ. ܓܘܠܝܙܐ! ܐܡܪܬ ܠܗ ܐܟܘ ܥܒܕܐ ܠܗ ܗܘ ܡܢܩܠ ܗܙܪ، ܗܐ؟ ܓܝܒܘ. ܐܢܐ ܒܚܫܒܢ، ܒܪܚܘ. ܐܢܐ ܒܚܫܒܢ ܐܘܪܚܐ ܒܘܫ ܒܣܡܬܐ ܝܠܗ. ܕܪܚ ܠܗ ܚܘܪܐ ܒܩܕܠܐ ܘܟܡܠܚ ܠܗ ܙܘܝܪܐ. ܒܪܚܘ ܐܢܬ ܡܛܡܪܐ. ܠܐ. ܐܢܐ ܒܚܫܒܢ ܥܒܕܚ ܚܠܩ ܝܘܕܝ ܓܘ ܗܢܕܣܬܢ. ܒܣ ܡܩܕܚ ܠܗ. ܐܢܬ ܡܛܡܪܐ ܒܪܚܘ. ܓܝܒܘ. ܘܠܐ ܝܘܢ ܒܚܙܝܐ ܐܚܬܘܢ ܬܪܝ ܝܬܘܢ ܪܒܐ ܩܛܪܐ ܒܕܒܩܐ. ܐܢܐ ܡܪܢ ܡܝܬܚ ܚܕ ܩܡܟܝ ܘܫܠܚܚ ܠܗ ܟܠܗ. ܟܠܗ؟ ܟܠܗ. ܐܢܐ ܡܚܢ ܚܕ ܩܡܟܝ ܘܐܢܬ ܕܪܬ ܡܠܚܐ. ܐܢܐ ܡܚܢ ܚܕ ܩܡܟܝ ܘܐܢܬ ܕܪܬ ܒܝܒܪ ܣܡܘܩܬܐ. ܪܒܝ، ܐܢܐ ܒܚܙܝܐ ܝܘܢ ܐܝܐ ܐܘܪܚܐ ܠܐ ܝܠܗ ܩܢܘܢܝܬܐ ܐܙܠܝ. ܝܕܥܬ ܟܡܐ ܒܝܒܪ ܟܡܐ ܡܠܚܐ ܒܥܝܢ، ܒܒܐ ܕܒܒܝ. ܐܚܘܢܝ، ܐܘܪܚܘܟ ܠܐ ܝܠܗ ܕܘܙ. ܩܡܘ ܠܐ ܝܠܗ ܕܘܙ؟ ܗܡ ܡܘܬܝ ܠܘܟ ܚܘܪܐ ܒܩܕܠܐ ܓܘ ܚܪܐ ܦܦܐ ܦܪܩ، ܠܐ ܝܠܗ؟ ܠܐ ܒܥܝܚ ܗܕܟܐ، ܐܚܢܝ ܒܥܝܚ ܓܢܓܪ، ܓܢܓܪ. ܐܝܓܗ ܐܢ ܒܥܝܬܘܢ ܓܢܓܪ ܥܒܘܕܘܢ ܐܝܟ ܕܡܪܘܟܘܢ ܐܚܪܢܐ، ܐܚܢܢ ܩܕ ܩܛܥܚ ܠܗ ܘܕܪܚ ܠܗ ܓܘ ܡܢܩܠ ܦܪܩ ܠܗ ܪܫ ܠܗ ܩܕ ܠܗ. ܒܪܚܘ ܐܚܢܢ ܫܕܘܪܐ ܦܘܠܚܢܐ ܠܝܬ ܠܢ، ܡܐ ܝܘܚ ܕܝܗ ܩܕ ܥܒܕܚ ܒܣ. ܕܪܚ ܠܗ ܚܘܪܐ ܒܩܕܠܐ ܘܦܪܩܚ ܠܗ. ܝܥܢܝ ܩܡܘ ܓܪܓ ܗܘܝܐ ܐܝܟ ܕܐܢܬ ܒܥܝܬ، ܗܐ؟ ܗܐ؟ ܣܒܒ ܐܢܐ ܒܟܝܦܝ. ܠܐ، ܠܐ ܒܟܝܦܘܟ. ܠܐ ܒܟܝܦܝ ܘܠܝܬ ܚܕ ܗܡܙܡ. ܗܕܟ، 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 ܐܚܘܢܝ، ܗܕܟ. ܠܐ، ܗܕܟ. ܗܕܟ. ܗܕܟ، ܗܕܟ. ܠܐ ܚܠܝܬ ܚܕ ܒܟܝܦܗ. ܘܐܢܬ ܡܢܝ ܡܢ ܠܫܢܐ ܚܣܝܠܘܟ ܡܪܝܘܟܐ، ܗܐ؟ ܗܐ ܡܢ ܫܬ ܡܝܘܩܪܐ ܐܬ ܠܐ ܟܐ ܓܘ ܓܝܒܐ ܝܢܐ. ܐܬ ܗܡܙܡܢ ܒܐܣܟܝܬܐ، ܣܒܐ. ܫܩܠ، ܫܩܠ، ܫܩܠ ܒܘܬ ܚܛܪ ܐܢܫ̈ܐ ܕܘܠ، ܐܢܫ̈ܐ ܕܘܠ. ܐܝܢܐ ܫܡܥ ܠܘܟ ܡܐ ܐܡܪܗ، ܠܐ؟ ܗܐ، ܒܘܬ ܚܛܪ. ܡܛܝ ܠܗ ܚܫܝܪܐ ܒܓܢܗ. ܫܩܠ، ܫܩܠ. ܗܐ، ܡܢ ܕܒܪܚܘ 10 ܓܗ̈ܐ ܛܪܝܦܘ ܠܗ ܠܐܪܥܐ. 11. ܘܐܢܬ ܗܡܢ ܩܕ ܐܘܐ ܛܪܦ ܠܝ ܠܐܪܥܐ؟ ܗܐ، ܗܐ، ܠܐ، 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 ܠܐ ܝܢܐ ܠܐܙܡ، ܠܐ ܝܢܐ ܠܐܙܡ. ܠܐ ܒܠ، ܠܐ ܒܠ، ܠܐ ܒܠ، ܠܐ ܝܢܐ ܠܐܙܡ. ܚܙܝ ܐܡܪܢ ܠܘܟ ܐܬ ܪܠܘ. ܡܡܝܢ ܠܗ ܐܢܐ ܚܝܕܐ ܙܐ، ܗܐ؟ ܐܢܐ ܐܚܟܝ ܒܥܝܢ ܗܡܙܡܢ ܡܢܘܟ ܚܕ ܚܒܪܐ ܐܚܪܢܐ ܠܐ ܐܡܪܢ ܗܝܟ ܡܢܕܝ ܓܘ ܚܠܨ. ܐܘܐ ܡܐ ܝܠܗ ܡܕܪܫܐ ܕܢܐ ܒܒܝ؟ ܠܐ ܝܠܗ ܐܘܐ، ܠܐ ܝܠܗ ܐܘܐ، ܐܘܐ ܐܚܪܢܐ ܝܠܗ. ܚܠܬܝ ܩܘܪܒܢ، ܩܬ ܠܐ ܚܒܛ ܓܢܟܝ ܒܘܫ ܨܦܝܝ، ܐܢܝ ܠܐ ܒܠ ܒܘܬ ܚܒܬ ܐܠܗܐ ܕܐܢܝ ܠܐ ܒܠ ܡܚܐ. ܡܝܩܪܐ، ܙܚܡܬ ܠܐ ܗܘܝܐ، ܙܚܡܬ ܠܐ ܗܘܝܐ. ܡܝܩܪܐ ܒܪܚܘ. ܚܡܝܢܝ ܙܚܡܬ ܠܐ ܗܘܝܐ، ܦܩܕ ܬܪܡܘ ܠܐܟܐ. ܚܠܘ ܐܝܫܥܝܐ. ܚܠܘ ܐܝܫܥܝܐ، ܡܚܘܒܐ ܕܡܝܢܘ ܚܬܐ ܓܪܚ ܨܕܐ. ܠܐ، ܒܣܪܝ. ܢܐܩܨ. ܒܪܚܘ ܠܐ ܝܠܗ ܫܘܓܠܐ ܡܫܝܬܐ. ܐܬ ܘܠܐ ܘܚܕ ܚܒܪ ܐܢܫܐ ܚܙܝܐ؟ ܠܐ. ܡܝܩܪܐ ܒܪܚܘ، ܡܝܩܪܐ ܝܥܢܝ ܠܐ ܡܫܝ ܡܘ ܒܬ ܥܒܕܬ، ܗܐ؟ ܡܘ ܒܬ ܥܒܕܬ؟ ܡܘ ܒܬ ܥܒܕܬ؟ ܐܘܐ ܒܝܘܢ ܠܗ ܚܕ ܟܟܐ ܐܚܪܢܐ ܙܘܕܐ. ܠܐ. ܐܘܐ ܡܒܝܘܢ ܠܗ ܨܝܡ ܕܢ ܡܘܫܬܐ. ܒܥܝ، ܒܥܝ ܬܕܪ، ܒܥܝ. ܫܩܠ، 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 ܐܚܘܢܝ، ܠܐ ܬܚܡܢܬ، ܠܐ ܬܚܡܢܬ. ܐܕܡ ܦܝܫܠܢ ܐܚܢܝ ܬܪܝ ܬܘܕܚ ܐܝܟ ܕܐܚܢܢ ܒܥܝܚ. ܦܪܩ ܠܗ ܚܫܠܗ، ܐܬ ܡܘ ܡܚܫܘܚܐ؟ ܐܢܐ ܡܚܫܘܚܐ ܡܝܚ ܠܗ ܝܘܚܢܐ ܠܐܟܐ، ܥܒܕܚ ܠܗ ܬܪܝ ܩܛܥ̈ܐ. ܚܕ ܩܠܘ، ܚܕ ܩܠܝ. ܐܝܓܗ ܐܢܐ ܡܐ ܝܡܢ ܩܛܥܬ ܠܗ ܕܘܙ، ܗܐ؟ ܐܚܘܢܝ، ܐܚܢܢ ܡܬܚ ܠܢ ܝܣܪܬܢ ܦܝܦܠ ܓܘ ܬܙܚ ܒܪܘ. ܬܙܚ ܒܪܘ. ܐܝܢܐ ܕܐܟܝ ܬܙܚ ܒܪܘ؟ ܗܕܟܐ ܝܢ ܗܕܟܐ؟ ܐܝܢܐ ܗܕܟܐ. ܠܐ، ܐܢܐ ܒܥܝܢ ܗܕܟܐ. ܪܒܐ ܨܦܝܝ، ܪܒܐ ܨܦܝܝ. ܚܕ ܓܗܐ ܗܕܟܐ ܘܚܕ ܓܗܐ ܗܕܟܐ. ܠܐ ܒܥܝܢ ܠܐ ܗܕܟܐ ܘܠܐ ܗܕܟܐ. ܐܢܐ ܐܝܐ ܬܡܣܠܐ ܠܐ ܝܠܗ ܥܒܪܐ ܓܘ ܡܘܚܝ ܥܙܝܙܝ، ܠܐ. ܗܐ، ܒܛܠܒ ܙܡܢܐ ܕܝܘܡܐ ܡܘܚܐ. ܙܝܕ ܚܬܝ ܩܠܘܟ ܠܐ ܗܡܙܡܬ. ܐܢܐ